ܪܒܐ ܨܦܝܝ، ܒܫܝܢܐ ܝܬܘܢ ܐܬܝܐ ܡܢܕܪܫ ܠܕܐܗܐ ܡܡܪܐ ܕܬܡܢܝܐ ܓܘ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ. ܫܪܚ ܠܗ ܡܢܕܪܫ ܐܗܐ ܡܡܪܢ ܒܚܕܐ ܨܠܘܬܐ ܡܪܢܝܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܡܝܢ. ܒܒܢ ܕܒܫܡܝܐ، ܦܐܫ ܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ ܐܝܟ ܕܝܠܗ ܓܘ ܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗ̈ܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܥܒܕܢ̈ܐ ܕܓܢܗܐ ܥܠܢ. ܠܐ ܡܥܒܪܬ ܠܢ ܓܘ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܝܐ ܒܒܢ ܫܡܝܢܐ، ܦܪܦܘܠܐ ܝܘܚ ܒܝܘܟ ܩܕ ܚܕܪܬ ܠܢ ܒܒܛܝܠܘܬܘܟ، ܡܣܡܬܐ ܕܒܠܘܟ ܓܘ ܕܐܢܝ ܕܩܝܩ̈ܐ ܕܓܘܗ ܓܡܝܥܐ ܝܘܚ ܩܕ ܩܪܚ ܘܫܡܥܚ ܗܡܙܡܢܘܟ ܩܕܝܫܐ. ܐܢܬ ܝܐ ܡܪܝܐ ܐܠܗܐ ܒܪܢ ܗܘܢܢ ܘܚܝܠܢ، ܫܒܘܩ ܠܢ ܩܕ ܡܨܝܬܚ، ܡܣܡܚ ܒܠܐ، ܗܘܚ ܪ̈ܝܫܐ ܠܫܡܥܐ ܘܠܩܪܝܐ ܗܡܙܡܢܘܟ ܩܕܝܫܐ، ܘܗܝܪܢ ܒܥܘܕܪܢܘܟ ܩܕ ܡܨܚ ܚܝܚ ܠܦܘܬ ܕܝܗ، ܩܐ ܫܘܒܚܐ ܕܫܡܘܟ ܘܩܐ ܦܘܪܩܢܐ ܕܓܢܬܢ. ܐܡܝܢ. ܪܒܐ ܨܦܝܝ، ܒܫܪܚ ܒܕܐܗܐ ܡܡܪܐ ܕܬܡܢܝܐ ܓܘ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ، ܕܐܕܝܘܡ ܒܚܒܫܐ ܝܠܗ ܬܠܬܐ ܩܦܠܐܘܢ̈ܐ، ܝܢ ܨܚܚ̈ܐ، ܩܦܠܐܘܢ ܕ21 ܘ22 ܘ23. ܓܘ ܡܡܪܐ ܕܥܒܪ ܚܙܐ ܠܢ ܩܦܠܐܘܢ ܕ20، ܘܒܐܢܝ ܗܡܙܡܢ̈ܐ ܦܪܩܐ ܝܗܘܐ ܩܦܠܐܘܢ ܕ20، ܕܐܡܪܐ ܝܗܘܐ ܐܝܢܐ ܦܘܠܘܣ ܫܠܝܚܐ ܝܗܘܐ ܓܘ ܦܬܪܐ، ܝܢ ܓܘ ܡܕܝܢܬܐ ܕܦܬܪܐ، ܦܘܪܚ ܗܘܐ ܡܢ ܦܬܘܠܡܐܘܣ ܩܘܪܒܐ ܕܡܝܠܝܛܘܣ، ܡܩܠܝܬܐ ܩܘܪܒܐ ܕܐܦܣܘܣ، ܕܓܘܗ ܒܬܟܪܐ ܝܬܘܢ ܫܘܕܪܗ ܒܬܪ ܚܘܪܕܩܢܐ ܕܓܘ ܐܦܣܘܣ ܐܬܐ ܠܗ ܘܗܘܡܙܡ ܠܗ ܥܡܝܗܝ ܘܐܡܝܪܗ ܩܬܝܗܝ ܗܡܙܡܢ ܐܚܪܝܐ ܝܗܘܐ ܩܕ ܐܚܪܢܐ ܠܐ ܚܙܐ ܠܗ، ܠܐ ܚܙܐ ܠܗ ܦܬܗ، ܩܡ ܫܒܩ ܠܗܘܢ ܒܫܝܢܐ. ܦܐ ܐܢܝ ܪܒܐ ܦܫܡ ܠܗܘܢ، ܐܡܪܐ ܝܠܗ ܓܘ ܓܪܓܐ 38 ܕܝܠܗ ܓܪܓܐ ܐܚܪܝܐ ܕܩܦܠܐܘܢ ܕ20، ܐܝܢܐ ܒܘܫ ܙܘܕܐ ܦܫܡ ܠܗܘܢ ܒܝܕ ܗܡܙܡܢ ܕܐܡܝܪܗ ܕܐܚܪܢܐ ܠܐ ܚܙܝ ܗܘܘ ܠܗ ܦܬܗ، ܗܝܓܗ ܡܘܦܫܛ ܠܗܘܢ ܐܠܗ ܗܠ ܓܡܝ. ܡܢ ܠܐܟܐ ܓܘ ܕܐܝܐ، ܠܐܟܐ ܡܝܠܝܛܘܣ، ܝܢ ܡܝܠܝܛܘܣ، ܫܩܠ ܠܗ ܓܡܝ ܦܘܠܘܣ، ܘܐܕܝܐ ܒܚܙܚ ܐܝܟܐ ܚܫ ܠܗ. ܣܦܪ ܦܘܠܘܣ ܒܥܒܪܐ ܠܨܘܪ ܘܦܛܠܡܐܘܣ ܘܩܣܪܝܐ ܒܐܘܪܚܗ ܩܐ ܐܘܪܫܠܡ. ܒܣ ܐܝܟ ܕܝܘܚ ܒܬܟܪܐ ܒܪܚܫܐ ܝܗܘܐ ܩܐ ܐܘܪܫܠܡ ܒܕܪܐ ܝܗܘܐ. ܐܡܪܐ ܡܢ ܒܬܪ ܕܦܪܝܫ ܠܢ ܡܢܝܗܝ، ܚܙܐ ܠܐܟܐ ܙܐ ܡܢܕܪܫ ܠܘܩܐ ܥܡܝܗܝ ܝܠܗ، ܡܢ ܗܕܟ ܐܡܪܐ ܦܪܝܫ ܠܢ، ܐܘܦ ܓܢܗ ܒܚܫܒܐ ܒܚܒܫܐ ܝܠܗ ܓܘܝܗܝ. ܡܢ ܒܬܪ ܕܦܪܝܫ ܠܢ ܡܢܝܗܝ، ܛܪܐ ܠܢ ܒܝܡܐ ܕܘܙ ܘܐܬܐ ܠܢ ܩܘܣ. ܩܘܣ، ܐܝܐ ܚܕ ܗܢܐ ܠܐܟܐ ܝܠܗ، ܠܐ ܝܠܗ ܦܠܛܐ ܚܕܟܡܐ ܥܒܝܕܐ ܠܝ ܣܘܪܬܐ ܩܕ ܡܨܢ ܡܬܢܗ ܓܘ ܕܐܗܐ ܦܬܐ. ܐܢܝ ܓܙܪ̈ܝܬܐ ܣܘܪ̈ܐ، ܓܙܪܬܐ ܕܩܘܣ، ܝܢ ܟܘܣ. ܘܒܝܘܡܐ ܐܚܪܢܐ ܠܪܘܕܘܣ، ܪܘܕܘܣ ܕܘܠܗ ܐܝܐ ܪܘܕܘܣ ܝܠܗ. ܘܡܢ ܒܬܪ ܗܕܟ ܘܡܢ ܬܡܐ ܐܬܐ ܠܢ ܠܦܬܪܐ، ܕܘܠܗ ܐܝܐ ܦܬܪܐ ܕܝܬܘܢ ܕܟܬܝܒܐ ܠܐܟܐ، ܕܘܠܗ ܐܝܐ ܠܐܟܐ ܝܠܗ ܦܬܪܐ. ܡܘܫܟܚ ܠܢ ܓܡܝ ܒܥܒܪܐ ܠܦܘܢܝܩܐ، ܬܝܒ ܠܢ ܓܘܗ ܘܛܪܐ ܠܢ. ܐܬܐ ܠܗܘܢ ܠܦܬܪܐ، ܓܘ ܦܬܪܐ ܠܐ ܨܠܝ ܠܗܘܢ ܐܚܟܝ ܡܢ ܓܡܝ، ܓܘ ܗܪ ܦܝܫ ܠܗܘܢ ܓܘ بندر، ܝܢ ܓܘ ܠܡܝܢܐ، ميناء، ܘܬܡܐ ܫܩܠ ܠܗܘܢ ܚܕ ܓܡܝ ܐܚܪܬܐ ܕܒܐܙܠܐ ܝܗܘܐ ܦܘܢܝܩܐ، ܝܢ ܠܒܢܢ. ܦܝܢܝܩܝܐ ܝܗܘܐ، ܝܠܗ ܠܒܢܢ ܕܐܕܝܘܡ، ܦܘܢܝܩܐ ܝܩܪܚ ܒܠܫܢܐ ܕܝܗ. ܡܢ ܒܬܪ ܕܡܘܒܝܢܐ، ܡܘܫܟܚ ܠܢ ܓܡܝ ܒܥܒܪܐ ܠܦܘܢܝܩܐ، ܬܝܒ ܠܢ ܓܘܗ ܘܛܪܐ ܠܢ. ܡܢ ܒܬܪ ܕܡܘܒܝܢܐ ܓܙܪܬܐ ܕܩܦܪܘܣ، ܫܒܝܩܐ ܠܢ ܓܒܐ ܕܣܡܠܐ ܘܛܪܐ ܠܢ ܣܘܪܝܐ. ܚܙܝ، ܐܬܐ ܠܗܘܢ ܡܐܟܐ ܡܢ ܐܘܠܛܘܚ ܠܐܟܐ، ܦܐ ܓܘ ܕܐܝܐ ܐܬܝܬܐ ܦܝܫ ܠܗ ܓܙܪܬܐ ܕܩܦܪܘܣ ܐܝܐ ܠܣܡܠܐ، ܠܟܦܠܐ ܕܝܗ. ܘܐܬܐ ܠܢ، ܛܪܐ ܠܢ ܩܐ ܣܘܪܝܐ. ܣܘܪܝܐ ܘܦܘܢܝܩܐ، ܝܥܢܝ ܡܢ ܐܘܕܠܐ ܝܗܘܐ. ܦܘܢܝܩܐ ܝܠܗ ܚܕ ܣܗܡܐ ܡܢ ܣܘܪܝܐ ܓܘܪܬܐ، ܝܥܢܝ ܠܒܢܢ ܕܐܕܝܘܡ. ܗܪ ܐܕܝܘܡ ܙܐ ܪܒܐ ܓܗ̈ܐ ܗܕܟܐ ܟܐ ܐܡܪܝ. ܣܒܒ ܐܘ ܐܬܐ ܠܢ ܠܨܘܪ، ܡܕܝܢܬܐ ܕܨܘܪ، ܬܝܪ، ܠܐܟܐ ܬܝܪ ܩܡ ܐܡܪܝ ܠܗ ܒܠܫܢܐ ܕEnglish ܘܗܢܐ. ܨܘܪ ܐܝܐ. ܡܣܒܒ ܒܐܡܪܐ ܓܡܝ ܬܡܐ ܐܚܪܢܐ ܦܪܩܐ ܗܘܐ، ܣܦܩܐ ܗܘܐ ܥܠ ܛܥܢܗ. ܘܐܬܐ ܠܢ ܠܨܘܪ ܣܒܒ ܬܡܐ ܒܬ ܣܦܩܐ ܗܘܐ ܓܡܝ ܛܥܢܗ. ܬܡܐ ܡܘܫܟܚ ܠܢ ܬܠܡܝ̈ܕܐ ܘܦܝܫ ܠܢ ܟܣܠܝܗܝ ܫܒܥܐ ܝܘܡܢ̈ܐ. ܓܘ ܡܕܝܢܬܐ ܕܨܘܪ ܕܐ ܐܝܬ ܗܘܐ ܬܠܡܝ̈ܕܐ، ܐܝܬ ܗܘܐ ܟܪ̈ܣܛܝܢܐ، ܩܡ ܥܕܢܐ ܕܝܗܘܐ ܚܝܫܐ، ܕܝܗܘܐ ܗܘܝ ܟܪ̈ܣܛܝܢܐ. ܐܢܝ ܐܡܝܪܗܘܢ ܠܦܘܠܘܣ ܒܪܘܚܐ ܕܠܐ ܐܙܠ ܗܘܐ ܠܐܘܪܫܠܡ. ܫܡܝܥܐ ܗܘܐ. ܐܝܬ ܗܘܐ ܫܡܝܥܐ ܗܘܐ ܚܒܪܐ ܕܐܬܝܐ ܗܘܐ ܡܢ ܐܘܪܫܠܡ، ܩܕ ܪܒܐ ܚܪܒܐ ܝܠܗ ܫܡܐ ܕܦܘܠܘܣ ܓܘ ܐܘܪܫܠܡ، ܒܝܢ ܝܗܘܕܝ̈ܐ ܪܒܐ ܚܪܒܐ ܗܘܝܐ ܝܠܗ، ܘܐܝܬܢ ܙܕܘܥܬܐ ܥܠܗ. ܐܡܝܪܗܘܢ ܩܬܗ ܠܐ ܐܙܠ ܠܐܘܪܫܠܡ. ܐܝܢܐ ܗܘ ܠܐ ܫܡܥ ܠܗ ܐܠܝܗܝ. ܐܝܢܐ ܟܕ ܬܘܡܡ ܠܗܘܢ ܐܢܝ ܝܘܡܢ̈ܐ، ܦܠܝܛ ܠܢ ܘܙܝܠ ܠܢ ܒܐܘܪܚܐ. ܡܘܦܫܛ ܠܗܘܢ ܐܠܢ ܐܢܝ ܬܠܡܝ̈ܕܐ ܘܒܟܬܬܝܗܝ ܘܝܠܕܝܗܝ ܗܠ ܠܒܕܪ ܡܢ ܡܕܝܢܬܐ، ܡܢ ܬܡܐ ܗܠ ܡܪܙܐ ܕܝܡܐ. ܬܡܐ ܒܪܝܟ ܠܢ ܨܘܠܐ ܠܢ. ܒܪܝܟ ܠܗܘܢ ܬܡܐ ܓܘ ܨܘܪ، ܡܩܕܡ ܫܒܩܝ ܗܘܘ ܐܘܕܠܐ ܠܝܡܐ، ܝܥܢܝ ܟܣ بندر، ܟܣ ܡܝܢܐ، ܠܫܢܐ ܕܝܢ ܠܡܝܢܐ، ܠܡܝܢܐ، ܝܥܢܝ ܩܐ ميناء، ܠܡܝܢܐ، ܠܐ ܡܬܐ ܡܢܗ، ܠܡܝܢܐ. ܬܡܐ الميناء، ܒܪܝܟ ܠܗܘܢ ܨܘܠܐ ܠܗܘܢ ܡܘܕܠ ܨܠܘܬܐ ܘܫܒܩ ܠܗܘܢ ܒܫܝܢܐ ܐܘܕܠܐ. ܡܢ ܒܬܪ ܕܫܒܝܩ ܠܢ ܒܫܝܢܐ ܚܕ ܠܗܘ ܐܚܪܢܐ، ܗܠܒܬ ܠܘܩܐ ܝܠܗ ܗܩܘܝܐ، ܐܚܢܢ ܥܒܝܪܢ ܓܘ ܓܡܝ ܘܐܢܝ ܕܝܪܗܘܢ ܠܒܬܝܗܝ. ܡܢ ܒܬܪ ܛܪܝ ܠܢ ܒܝܡܐ ܡܢ ܨܘܪ ܡܛܝ ܠܢ ܦܛܠܡܝܘܣ، ܐܝܐ ܦܬܘܠܡܐܝܣ. ܒܓܡܝ ܐܬܐ ܠܗܘܢ، ܠܐ ܐܬܐ ܠܗܘܢ ܒܒܪܙܐ ܩܡܘ ܠܐ ܝܘܚ ܒܝܕܥܝܐ. ܒܓܡܝ ܚܙܝ، ܗܕܟܐ ܐܬܐ ܠܗܘܢ ܗܕܟܐ. ܡܨܝ ܗܘܐ ܐܬܝ ܒܪܙܐ ܚܪܝܫܐ ܝܢܐ ܡܒܝܘܢ ܠܝܬ ܗܘܐ ܐܘܪܚܐ ܝܢ ܐܣܩܐ ܗܘܐ ܝܢ ܚܙܝ ܡܘܕܝ ܗܘܐ مسألة ܒܓܡܝ ܐܙܠܝ. ܡܚܠܚ. ܦܬܘܠܡܐܝܣ ܝܠܗ ܠܫܢܐ ܕܝܘܢܝܐ، ܝܥܢܝ ܟܠ ܫܡܢ̈ܐ ܕܝܘܢܝܐ ܝܗܘܐ. ܐܝܢܐ ܟܠ ܕܐܟܝ ܐܢܫܐ ܐܡܪ، ܐܚܪܢܐ ܠܐ ܝܠܗ ܚܒܪܐ ܕܝܢ. ܠܐܟܐ ܐܚܢܢ ܒܣܘܪܝܬ ܕܘܢܐ ܡܪܐ ܦܛܠܡܝܘܣ، ܒܠܫܢܐ ܕܥܪܒܝܬ ܦܬܘܠܡܐܝܣ، ܗܪ ܕܝܢܐ ܐܝܟ ܕܝܢܐ ܒܠܫܢܐ ܕܝܘܢܝܐ. المهم ܐܬܐ ܠܗܘܢ ܠܕܐܝܐ ܡܕܝܢܬܐ ܦܬܘܠܡܐܝܣ، ܦܛܠܡܝܘܣ. ܬܡܐ ܕܪܝ ܠܢ ܫܠܡܐ ܠܐܚܘܢܘ̈ܬܐ. ܐܘܦ ܬܡܐ ܐܝܬ ܗܘܐ ܚܕ جماعة ܟܪ̈ܣܛܝܢܐ. ܘܫܪܝ ܠܢ ܟܣܠܝܗܝ ܚܕ ܝܘܡܐ. ܦܝܫ ܠܗܘܢ ܚܕ ܝܘܡܐ. ܒܝܘܡܐ ܐܚܪܢܐ ܦܠܝܛ ܠܢ ܐܬܐ ܠܢ ܠܩܝܣܪܝܐ. ܩܝܣܪܝܐ مهمة ܝܗܘܐ ܠܗ، ܒܬܟܪܚ ܩܝܣܪܝܐ ܚܝܫܐ ܝܗܘܐ ܥܠܗ ܦܝܠܝܦܘܣ، ܗܪ ܓܘ ܒܝܬ ܦܝܠܝܦܘܣ ܐܬܐ ܠܗܘܢ. ܒܝܘܡܐ ܐܚܪܢܐ ܡܛܝ ܠܢ ܘܐܬܐ ܠܢ ܩܝܣܪܝܐ، ܗܠܒܬ ܒܒܪܙܐ ܐܬܐ ܠܗܘܢ، ܠܐ ܒܝܡܐ، ܠܐܟܐ ܕܘܠܗ ܐܗܐ سهم. ܘܫܪܝ ܠܢ ܓܘ ܒܝܬܐ ܕܦܝܠܝܦܘܣ ܡܟܪܙܢܐ، ܗܘ ܕܝܗܘܐ ܚܕ ܡܢ ܫܒܥܐ، ܒܬܟܪܝܬܘܢ ܐܢ ܫܒܥܐ ܓܢܬ̈ܐ ܕܓܘܒܝܐ ܠܗܘܢ، ܚܕ ܡܢܝܗܝ ܦܝܠܝܦܘܣ ܝܗܘܐ. ܦܝܠܝܦܘܣ ܗܘ ܩܕܡܝܐ ܒܬܟܪܝܬܘܢ ܦܠܝܛ ܠܗ ܡܢ ܐܘܪܫܠܡ، ܚܫ ܠܗ ܡܘܟܪܙ ܠܗ ܠܒܕܪ ܡܢ ܐܘܪܫܠܡ، ܚܫ ܠܗ ܫܡܪܝܢ، ܚܫ ܠܗ ܚܪܬܐ ܐܘܪܚܐ ܕܓܙܐ، ܚܙܐ ܠܗ ܗܘ ܟܘܫܝܐ، ܗܘ ܐܬܝܘܦܝܐ، وزير ܐܬܝܘܦܝܐ، ܗܘܡܙܡ ܠܗ ܡܢܗ، ܘܚܪܬܐ ܡܢ ܬܡܐ ܣܩ ܠܗ ܠܐܫܕܘܕ، ܘܐܙܘܬܘܣ ܠܐܟܐ ܐܫܕܘܕ، ܘܚܪܬܐ ܡܢ ܬܡܐ ܐܬܐ ܠܗ ܠܩܝܣܪܝܐ، ܓܘ ܩܝܣܪܝܐ ܡܘܟܪܙܐ ܝܠܗ. ܦܡܒܝܘܢܐ ܦܝܫܐ ܝܗܘܐ ܬܡܐ ܓܘ ܩܝܣܪܝܐ ܐܘܢ. ܗܘܝܐ ܝܗܘܐ ܬܡܐ ܡܫܬܐܠܢܐ ܘܡܟܪܙܢܐ ܓܘ ܡܕܝܢܬܐ ܕܩܝܣܪܝܐ. ܐܝܬ ܗܘܐ ܠܗ ܦܝܠܝܦܘܣ ܐܪܒܥܐ ܒܢܬ̈ܐ ܒܬܘܠܬ̈ܐ ܕܟܐ ܢܒܝ ܗܘܘ. ܓܒܝܪܐ ܝܗܘܐ ܦܝܠܝܦܘܣ، ܐܝܬ ܗܘܐ ܠܗ ܒܝܬܐ ܟܠܦܬ. ܐܝܐ ܡܚܙܘܝܐ ܝܠܗ ܕܚܕܟܡܐ ܐܡܪܝ، ܗܐ، ܐܢ ܓܘܪܝ ܩܫܝ ܝܢ ܐܦܣܩܘܦܐ ܠܐ ܡܨܝ ܐܙܠܝ ܐܬܝ، ܠܐ ܡܨܝ ܥܒܕܝ ܫܘܠܢ̈ܐ، ܩܡܘ؟ ܘܠܐ ܦܝܠܝܦܘܣ ܚܕ ܚܕ ܡܘܟܪܙ ܠܗ ܥܒܕ ܠܗ ܘܓܒܝܪܐ ܝܗܘܐ ܐܝܬ ܗܘܐ ܠܗ. Okay. ܘܐܪܒܥܐ ܒܢܬ̈ܐ ܒܬܘܠܬ̈ܐ ܐܝܬ ܗܘܐ ܠܗ، ܟܐ ܢܒܝ ܗܘܘ. ܒܢܬ̈ܐ ܕܦܝܠܝܦܘܣ ܟܐ ܢܒܝ ܗܘܘ. ܐܝܬ ܗܘܐ ܠܗܘܢ ܐܗܐ ܡܘܗܒܬܐ ܕܢܒܝܬܐ، ܝܕܥܬܐ ܕܡܢܕܝܢ̈ܐ. ܐܗܐ ܡܚܙܘܝܐ ܩܬܢ ܩܕ ܒܟܬܐ ܐܘܦ ܓܘ ܕܐܗܐ ܦܪܣܬܐ ܕܟܪܣܛܝܢܘܬܐ، ܓܘ ܕܐܗܐ ܫܘܠܐ ܕܡܟܪܙܬܐ ܘܕܐܘܢܓܠܝܘܢ، ܐܝܬ ܠܗ ܐܘܦ ܐܝܢ role. ܐܢ ܒܢܬ̈ܐ ܝܗܘܘ ܘܟܐ ܢܒܝ ܗܘܘ، ܐܝܬ ܗܘܐ ܠܗܘܢ ܐܘܦ ܐܢܝ ܡܘܗܒܬܐ ܕܢܒܝܬܐ. ܟܕ ܐܚܢܢ ܬܡܐ ܝܘܚ ܗܘܐ ܪܒܐ ܝܘܡܢ̈ܐ، ܦܝܫ ܠܗܘܢ ܪܒܐ ܝܘܡܢ̈ܐ ܬܡܐ، ܨܠܐ ܠܗ ܚܕ ܢܒܝܐ ܡܢ ܝܗܘܕ ܫܡܗ ܐܓܒܘܣ. ܐܘܦ ܚܕ ܐܢܫܐ ܟܐ ܢܒܝ ܗܘܐ ܓܘ ܟܪܣܛܝܢܐ ܕܝܗܘܐ ܓܘ ܐܘܪܫܠܡ ܝܗܘܐ، ܐܬܐ ܠܗ ܬܡܐ ܡܢ ܐܘܪܫܠܡ ܟܣܠܗ. ܐܓܒܘܣ ܐܗܐ ܐܬܐ ܠܗ ܠܟܣܠܢ ܘܫܩܠ ܠܗ ܬܣܡܐ ܕܚܨܐ ܕܦܘܠܘܣ. ܩܡ ܫܩܠ ܠܗ، ܐܡܝܪܗ ܗܒ ܠܗ ܬܣܡܘܟ ܩܬܝ. ܫܩܝܠܐ ܠܗ ܬܣܡܐ ܕܦܘܠܘܣ. ܘܐܣܪܗ ܐܝܕܬ̈ܗ ܘܐܩܠܬ̈ܗ ܕܓܢܗ ܘܐܡܝܪܗ. ܩܡ ܝܐܣܪ ܠܗܘܢ ܐܝܕܬ̈ܗ ܘܐܩܠܬ̈ܗ ܘܬܒ ܠܗ، ܩܡ ܝܐܣܪ ܠܗܘܢ ܒܝܕ ܬܣܡܐ ܕܦܘܠܘܣ. ܘܐܡܝܪܗ: ܗܕܟܐ ܒܐܡܪܐ ܝܠܗ ܪܘܚܐ ܕܩܘܕܫܐ، ܗܕܟܐ ܒܬ ܐܣܪܝ ܝܗܘܕܝ̈ܐ ܕܐܘܪܫܠܡ ܠܡܪܐ ܕܐܗܐ ܬܣܡܐ ܘܒܬ ܣܦܝ ܠܗ ܠܐܡܘ̈ܬܐ. ܢܘܒܝ ܠܗ، ܡܘܕܥ ܠܗ ܩܐ ܦܘܠܘܣ، ܐܝ ܐܓܒܘܣ، ܩܕ ܗܘ ܡܪܐ ܕܗܝ ܬܣܡܐ ܦܘܠܘܣ ܒܬ ܝܐܣܪܝ ܠܗ ܗܕܟܐ ܝܗܘܕܝ̈ܐ ܓܘ ܐܘܪܫܠܡ ܘܒܬ ܣܦܝ ܠܗ ܩܐ ܐܡܘ̈ܬܐ، ܒܬ ܣܦܝ ܠܗ ܩܐ ܪ̈ܗܘܡܝܐ، ܝܥܢܝ ܩܐ ܚܘܟܡܐ ܕܪܘܡ. ܐܢ ܬܪܝ، ܒܝܕܥܝܐ ܐܢ ܬܪܝ تحذيرات ܡܨܚ ܬܢܚ، ܕܒܝ ܠܗܘܢ ܩܐ ܦܘܠܘܣ ܩܕ ܓܘ ܐܘܪܫܠܡ ܒܣܦܪܐ ܝܠܗ ܡܢܕܝ ܠܐ ܣܘܕܢܐ. ܘܦܘܠܘܣ ܒܝܕܥܝܐ ܝܗܘܐ ܡܒܝܘܢܐ. ܡܢ ܗܕܟ ܠܐ ܝܗܘܐ ܡܫܡܘܥܐ ܐܠܗ. ܒܝܕܥܝܐ ܝܗܘܐ ܩܕ ܐܙܠ ܗܘܐ. ܚܙܚ ܚܪܬܐ ܡܘ ܒܬ ܐܡܪ. ܐܝܡܢ ܕܫܡܥ ܠܢ ܐܗܐ ܐܚܢܢ ܘܐܢܫ̈ܐ ܕܬܡܐ ܦܘܪܦܠ ܠܢ ܒܦܘܠܘܣ ܕܠܐ ܐܙܠ ܗܘܐ ܠܐܘܪܫܠܡ. ܐܡܝܪܗ ܬܪܐ ܓܘ ܐܘܪܫܠܡ ܡܡܛܝ ܪܒܐ ܙܪܪ ܐܠܘܟ، ܒܬ ܗܘܝ ܠܘܟ problem ܓܘܪܬܐ. ܠܐ ܐܙܠ ܠܐܘܪܫܠܡ. ܗܝܓܗ ܓܘܘܒ ܠܗ ܦܘܠܘܣ: ܩܡܘܕܝ ܒܒܟܝܐ ܝܬܘܢ ܘܒܫܡܛܐ ܠܠܒܝ؟ ܐܢܐ ܗܕܝܪܐ ܝܘܢ ܠܐ ܐܚܟܝ ܕܦܝܫܢ ܐܣܝܪܐ، ܐܠܐ ܐܘܦ ܕܡܝܬܢ ܓܘ ܐܘܪܫܠܡ ܒܘܬ ܫܡܐ ܕܡܪܢ ܝܫܘܥ ܡܫܝܚܐ. ܩܡܘܕܝ ܝܬܘܢ ܒܫܡܛܐ ܠܒܝ ܘܒܐܡܪܐ ܠܐ ܣܘܠܝܬܢ ܡܘܕܝ؟ ܐܢܐ okay، ܟܘܡ ܕܗܘܝ ܠܐ ܐܚܟܝ ܕܝܐܣܪܝ ܠܝ، ܝܥܢܝ ܕܪܝ ܠܝ ܓܘ سجن، ܝܥܢܝ ܓܘ ܒܝܬ ܚܘܫܝܐ، ܓܘ ܒܝܬ ܐܣܝܪ̈ܐ، ܐܠܐ ܐܘܦܢ ܡܝܬܢ ܗܕܝܪܐ ܝܘܢ ܩܕ ܒܘܬ ܫܡܐ ܕܡܪܢ ܝܫܘܥ ܡܫܝܚܐ. ܠܐ ܒܟܝܡܘܢ، ܣܒܒ ܒܝܘܢ ܚܕܟܡܐ ܒܟܝܐ ܝܗܘܐ، ܠܐ ܐܙܠܬ، ܠܐ ܐܙܠܬ، ܒܗܝܒܝ ܝܘܚ ܒܥܒܕܐ ܡܢܘܟ، ܠܐ ܐܙܠܬ ܬܡܐ ܘܠܐ ܚܘܬܡܐ. ܟܕ ܠܐ ܡܘܨܝܬ ܠܗ ܐܠܢ، ܫܠܝ ܠܢ ܘܐܡܝܪܢ ܫܒܘܩ ܕܗܘܐ ܨܒܝܢܐ ܕܡܪܝܐ. ܐܝܡܢ ܚܙܝܢ ܠܐ ܝܠܗ ܡܫܡܘܥܐ، ܥܒܕ ܠܗ، ܐܡܝܪܢ ܗܘܐ ܪܙܝܐ ܕܡܪܝܐ. ܡܢ ܒܬܪ ܐܢܝ ܝܘܡܢ̈ܐ ܗܘܕܪܢ ܘܣܩ ܠܢ ܠܐܘܪܫܠܡ، ܐܬܐ ܠܗܘܢ ܠܐܘܪܫܠܡ ܡܢ ܩܝܣܪܝܐ، ܐܬܐ ܠܗܘܢ ܠܐܟܐ ܠܐܘܪܫܠܡ. ܚܕܟܡܐ ܬܠܡܝ̈ܕܐ ܡܢ ܩܝܣܪܝܐ ܐܬܐ ܠܗܘܢ ܥܡܢ ܘܠܘܒܠ ܠܗܘܢ ܐܠܢ ܠܒܝܬܐ ܕܡܢܣܘܢ ܐܝܟܐ ܕܫܪܚ ܗܘܐ. ܐܗܐ ܚܕ ܐܢܫܐ ܝܗܘܐ ܡܢ ܩܘܦܪܘܣ ܘܚܕ ܡܢ ܬܠܡܝ̈ܕܐ ܩܕܡܝ̈ܐ. ܡܢܣܘܢ ܝܗܘܐ ܚܕ ܬܠܡܝܕܐ ܐܘܦ ܗܘ ܟܪܣܛܝܢܐ ܡܢ ܩܘܦܪܘܣ. ܩܡ ܠܒܠܝ ܠܢ ܟܣܠܗ. ܐܕܝܐ ܦܘܠܘܣ ܒܥܒܪܐ ܝܗܘܐ، ܥܒܪܗ ܘܡܛܐ ܠܗ ܠܐܘܪܫܠܡ. ܦܘܠܘܣ ܓܘ ܐܘܪܫܠܡ، ܚܙܚ ܡܘܕ ܡܢܕܝ ܒܗܘܐ ܒܪܫ ܦܘܠܘܣ ܓܘ ܐܘܪܫܠܡ. ܐܝܡܢ ܡܛܐ ܠܢ ܠܐܘܪܫܠܡ، ܩܘܒܠ ܠܗܘܢ ܐܠܢ ܐܚܘܢܘ̈ܬܐ ܒܚܕܘܬܐ. ܒܝܘܡܐ ܐܚܪܢܐ ܐܚܢܢ ܘܦܘܠܘܣ ܙܝܠ ܠܢ ܕܚܙܚ ܗܘܐ ܠܝܥܩܘܒ. ܟܠ ܚܘܪܕܩܢܐ ܬܡܐ ܝܗܘܐ. ܝܥܩܘܒ، ܐܘܐ ܝܥܩܘܒ ܚܕ ܡܢ ܕܐܢܝ 12 ܫܠܝܚ̈ܐ. ܒܬܟܪܐ ܝܬܘܢ ܚܕ ܡܢ ܝܥܩܘܒ ܩܡ ܩܛܠ ܠܗ ܗܢܐ ܒܗܝܪܘܕܣ، ܠܐ؟ ܓܘ، ܐܢ ܕܥܪܚ ܠܩܦܠܐܘܢ 12، ܦܪܟܣܝܣ ܫܠܝܚ̈ܐ، ܒܐܡܪܐ ܝܠܗ ܒܐܗܐ ܥܕܢܐ ܗܝܪܘܕܣ ܡܠܟܐ ܕܒܩ ܠܗ ܠܚܕܟܡܐ ܐܢܫ̈ܐ ܡܢ ܥܕܬܐ ܠܥܒܕܐ ܒܝܫܬܐ ܐܠܗ، ܩܛܠ ܠܗ ܒܣܝܦܐ ܠܝܥܩܘܒ ܐܚܘܢܐ ܕܝܘܚܢܢ. ܐܚܘܢܐ ܕܝܘܚܢܢ ܬܠܡܝܕܐ، ܝܥܩܘܒ ܐܚܘܢܗ، ܐܢܝ ܬܪܘܝܗܝ ܝܗܘܘ ܒܢܘܢ̈ܐ ܕܙܒܕܝ، ܠܐ؟ ܝܥܩܘܒ ܝܘܚܢܢ ܒܢܘܢ̈ܐ ܕܙܒܕܝ. ܐܝܬ ܗܘܐ ܚܕ ܝܥܩܘܒ ܐܚܪܢܐ ܓܘ ܬܠܡܝ̈ܕܐ ܫܡܗ ܝܥܩܘܒ ܒܪܘܢܐ ܕܚܠܦܝ. ܝܥܩܘܒ ܚܠܦܝ، ܝܥܩܘܒ ܙܒܕܝ، ܬܪܝ ܦܪ̈ܝܫܐ ܝܢܐ. ܐܗܐ ܝܥܩܘܒ ܚܠܦܝ ܝܠܗ، ܦܝܫ ܠܗ ܓܘ ܐܘܪܫܠܡ، ܗܘܐ ܠܗ ܗܘ ܐܝܟ ܬܢܚ ܫܠܝܚܐ ܕܐܘܪܫܠܡ، ܡܫܬܐܠܢܐ ܕܬܠܡܝ̈ܕܐ ܬܡܐ، ܡܨܚ ܐܡܪܚ ܐܦܣܩܘܦܐ ܕܬܡܐ. ܐܝܟ ܕܝܗܘܐ ܦܝܠܝܦܘܣ ܓܘ ܩܝܣܪܝܐ، ܗܘ ܓܘ ܐܘܪܫܠܡ. ܦܐܡܪܐ ܚܫ ܠܢ ܠܟܣ ܝܥܩܘܒ. ܟܠ ܚܘܪܕܩܢܐ ܬܡܐ ܝܗܘܐ. ܟܠ ܐܢ ܗܢܐ ܐܢܫ̈ܐ ܓܘܪ̈ܐ ܕܟܪܣܛܝܢܐ ܬܡܐ ܝܗܘܐ. ܕܪܝ ܠܢ ܫܠܡܐ ܥܠܗ، ܘܗܘܩܝ ܠܗ ܐܠܗ ܦܘܠܘܣ ܐܬܘܬܐܝܬ ܟܠ ܡܢܕܝ ܕܥܒܝܕ ܠܗ ܐܠܗܐ ܒܝܕ ܦܘܠܚܢܗ ܓܘ ܐܡܘܬ̈ܐ. ܦܘܠܘܣ ܫܘܪܐ ܠܗ ܗܩܘܝܐ ܗܠܒܬ، ܒܘܩܪܗ ܡܢܗ ܡܘ ܥܒܕ ܠܘܟ ܦܘܠܘܣ ܓܘ ܕܐܗܐ ܣܦܪܘܟ ܝܪܝܟܬܐ، ܡܘ ܗܘܐ ܠܗ، ܗܘ ܗܘܩܝ ܠܗ ܩܬܗ ܟܠ ܡܢܕܝ ܕܗܘܐ ܠܗ، ܕܐܟܝ ܪܒܐ ܡܢ ܕܐܢܝ ܐܡܘܬ̈ܐ، ܝܘܢܝ̈ܐ، ܪ̈ܗܘܡܝܐ ܐܚܪ̈ܢܐ ܩܘܒܠ ܠܗܘܢ ܡܪܢ ܝܫܘܥ ܡܫܝܚܐ ܘܗܘܡܢ ܠܗܘܢ. ܐܝܡܢ ܕܫܡܥ ܠܗܘܢ ܐܗܐ ܫܘܒܚ ܠܗܘܢ ܠܐܠܗܐ ܘܐܡܝܪܗܘܢ ܠܦܘܠܘܣ: ܐܚܘܢܢ، ܒܚܙܝܐ ܝܘܬ ܠܐܟܐ ܙܐ ܐܠܦ̈ܐ ܕܝܗܘܕܝ̈ܐ ܗܘܡܢ ܝܢܐ. ܒܐܠܦ̈ܐ ܕܝܗܘܕܝ̈ܐ، ܒܬܟܪܐ ܝܬܘܢ ܗܪ ܝܘܡܐ ܩܕܡܝܐ ܐܝܡܢ ܦܢܛܩܘܣܛܐ ܗܘܐ ܠܗ 3000 ܐܢܫ̈ܐ ܡܕ ܠܗܘܢ ܓܘ ܐܘܪܫܠܡ. ܘܚܪܬܐ ܠܡܕ ܟܡܐ ܐܚܪ̈ܢܐ 5000 ܠܐ ܚܘܬܡܐ. ܦܒܚܙܝܐ ܕܐܡܝܪܗܘܢ ܩܬܗ: ܗܠܒܬ ܫܘܒܚ ܠܗܘܢ ܠܐܠܗܐ، ܫܟܪ ܠܗܘܢ ܠܐܠܗܐ ܩܕ ܐܘܢܓܠܝܘܢ ܦܪܣ ܠܗ ܐܘܦ ܓܘ ܐܡܘܬ̈ܐ، ܓܘ ܠܐ ܝܗܘܕܝ̈ܐ ܝܥܢܝ، ܐܡܘܬ̈ܐ ܝܥܢܝ ܡܠܬ̈ܐ ܐܚܪ̈ܢܐ. ܐܝܢܐ ܐܡܝܪܗܘܢ ܩܬܗ ܒܚܙܝܐ ܝܘܬ ܠܐܟܐ ܒܐܠܦ̈ܐ ܕܝܗܘܕܝ̈ܐ ܕܝܢܐ ܗܘܡܢ̈ܐ، ܦܝܫܐ ܟܪ̈ܣܛܝܢܐ، ܘܟܠܗ ܝܢܐ ܛܢܢ̈ܐ ܝܢܐ ܒܘܬ ܢܡܘܣܐ، ܟܠܗ ܐܝܬܠܗܘܢ ܩܝܪܬ ܥܠ ܢܡܘܣܐ. ܘܦܝܫܐ ܝܢܐ ܡܘܚܒܪܐ ܒܘܬ ܕܝܘܟ، ܕܡܠܘܦܐ ܝܘܬ ܠܟܠܗ ܝܗܘܕܝ̈ܐ ܕܒܚܝܐ ܝܢܐ ܓܘ ܐܡܘܬ̈ܐ، ܐܢ ܝܗܘܕܝ̈ܐ ܕܝܗܘܘ ܒܚܝܐ ܒܕܪ، ܓܘ ܒܝܢܝ ܕܐܢ ܝܘܢܝ̈ܐ ܘܕܘܟܢ̈ܐ ܕܝܬ ܚܝܫܐ، ܩܕ ܦܪܩܝ ܡܢ ܡܘܫܐ. ܚܒܪܐ ܡܛܝܐ ܝܠܗ ܠܕܐܢܝ ܝܗܘܕܝ̈ܐ ܠܐܟܐ، ܐܦܢ ܕܝܢܐ ܗܘܡܢ̈ܐ ܟܪ̈ܣܛܝܢܐ، ܩܕ ܐܢܬ ܬܡܐ ܕܝܘܬ ܡܟܪܘܙܐ ܕܪܩܘܒܠ ܢܡܘܣܐ ܕܡܘܟܪܙܐ. ܘܩܕ ܐܢܬ منع ܥܒܕܐ ܝܘܬ ܝܗܘܕܝ̈ܐ ܬܡܐ ܕܝܢܐ ܦܝܫܐ ܟܪ̈ܣܛܝܢܐ ܡܢ ܬܒܥܝ ܠܢܡܘܣܐ. ܘܚܪܬܐ تهمة ܐܚܪܬܐ. ܘܒܐܡܪܐ ܝܘܬ ܕܠܐ ܓܙܪܝ ܒܢܘܢ̈ܐ ܘܠܐ ܢܛܪܝ ܥܕܬܢ. ܡܘܕܝ ܥܒܕܚ؟ ܡܘܕܥ ܠܗܘܢ ܩܐ ܦܘܠܘܣ ܩܕ ܐܗܐ ܚܕ ܡܢܕܝ ܪܒܐ ܓܘܪܐ ܝܠܗ، ܚܕ خطر ܪܒܐ ܓܘܪܐ ܝܠܗ. ܫܪܝܪܐܝܬ ܐܢܝ ܒܬ ܫܡܥܝ ܐܬܝܐ ܝܘܬ ܠܐܟܐ ܘܒܬ ܗܘܝܐ ܠܢ ܚܕ مشكلة ܪܒܐ ܓܘܪܬܐ. ܒܘܬ ܕܐܗܐ ܥܒܘܕ ܡܢܕܝ ܕܐܡܪܚ ܠܘܟ. ܐܚܢܢ ܒܚܫܒܐ ܝܘܚ، ܐܡܝܪܢ ܩܬܗ، ܐܝܬ ܠܐܟܐ ܐܪܒܥܐ ܐܢܫ̈ܐ ܢܕܝܪ̈ܐ ܝܢܐ ܢܕܪܐ. ܒܬܚܪܬܘܢ ܦܘܠܘܣ ܢܕܝܪܐ ܝܗܘܐ ܢܕܪܐ ܘܟܘܣܗ ܫܒܝܩܐ ܗܘܐ، ܚܪܬܐ ܡܘܩܪܛ ܠܗ. ܐܝܬ ܗܘܐ ܐܗܐ ܡܣܠܐ ܓܘ ܟܬܒܐ ܕܡܢܝܢܐ ܕܡܘܫܐ ܒܐܡܪܐ ܝܠܗ ܐܝܡܢ ܐܢܫܐ ܚܕ ܢܕܪܐ، ܝܥܢܝ ܠܐ ܝܠܗ ܫܪܛ ܟܠ ܐܢܫܐ ܥܒܕ ܢܕܪܐ، ܐܝܢܐ ܚܕ ܐܢܫܐ ܐܢ ܥܒܕ ܠܗ ܚܕ ܢܕܪܐ، ܢܕܪ ܩܐ ܒܘܬ ܚܕ ܡܢܕܝ، ܓܪܓ ܟܘܣܗ ܠܐ ܓܪܝ ܠܗ ܒܗܝ فترة ܕܝܠܗ ܢܕܝܪܐ. ممكن ܗܘܝ ܩܐ ܚܕܟܡܐ ܝܪ̈ܚܐ، ܝܢ ܩܐ ܝܘܡܢ̈ܐ، ܝܢ ܩܐ ܫܢ̈ܐ، ܝܢ ܩܐ ܟܠ ܫܢܬܐ ܕܚܝܘܗ. ܐܝܬ ܗܘܐ ܗܕܟܐ ܡܨܝ ܗܘܐ ܢܕܪ ܗܘܐ. ܐܝܓܗ ܥܕܢܐ ܗܘ ܐܚܪܢܐ ܠܐ ܐܙܠ ܗܘܐ ܐܬܝ ܗܘܐ، ܠܐ ܝܕܥܢ ܡܘܕܝ ܗܘܐ، ܪܒܐ ܡܢܕܝܢ̈ܐ ܠܐ ܡܨܝ ܗܘܐ ܥܒܕ ܗܘܐ ܠܗܘܢ، ܘܦܐܫ ܗܘܐ ܗܕܟܐ ܘܟܘܣܗ ܡܪܝܚ ܗܘܐ ܠܗ ܘܠܐ ܓܪܝ ܗܘܐ ܪܫܗ، ܘܚܪܬܐ ܡܩܪܒ ܗܘܐ ܓܪܓ ܗܡܫܐ ܢܕܪܐ، ܘܓܘ ܦܪܩܬܐ فترة ܕܢܕܪܐ ܕܝܗ ܓܪܓ ܠܒܠ ܗܘܐ، ܪܒܐ ܝܪܝܟܬܐ ܝܠܗ ܡܣܠܐ، ܠܒܠ ܗܘܐ ܚܕ ܦܪܐ ܩܐ ܩܫܐ ܥܒܕ ܗܘܐ ܠܗ ܕܒܚܐ ܕܠܡܕܡܘ، ܚܕ ܦܪܐ ܐܚܪܢܐ ܩܐ ܚܕ ܡܢܕܝ ܐܚܪܢܐ، ܚܪܬܐ ܚܕ ܗܢܐ ܐܚܪܬܐ ܫܪܚܐ، ܚܕ ܛܟܣܐ ܝܪܝܟܐ ܝܠܗ، ܠܐ ܡܨܐ ܕܩܪܚ ܠܗ ܓܘ ܟܬܒܐ ܕܡܢܝܢܐ. ܐܡܝܪܗ ܠܐܟܐ ܕܘܢܐ ܐܝܬܠܢ ܐܪܒܥܐ ܓܢܬ̈ܐ ܕܘܢܐ ܥܒܝܕܐ ܢܕܪܐ. ܦܐ ܦܪܣܬ ܝܠܗ ܒܝܗ، ܛܠܒ ܠܗܘܢ ܐܢܝ ܡܢܗ ܩܕ ܡܚܙܬ ܩܕ ܐܢܬ ܠܐ ܝܘܬ ܕܪܩܘܒܠ ܕܐܢܝ ܥܕܬ̈ܐ. ܠܐ ܝܘܬ ܕܪܩܘܒܠ ܕܐܢܝ ܥܕܬ̈ܐ. ܩܕ ܗܘ ܡܢܕܝ ܕܝܢܐ ܫܡܝܥܗ، ܗܘܐ ܗܢܐ، ܐܡܪܝ ܠܐ ܝܠܗ ܕܘܙ، ܩܕ ܚܕܟܐ ܦܐܚ ܟܪܒܐ ܡܣܒܒ ܪܒܐ ܟܪܝܒܐ ܝܢܐ ܡܢܘܟ. ܐܘܟܝ؟ ܥܒܘܕ ܡܢܕܝ ܕܐܡܪ ܠܘܟ، ܐܝܬ ܠܐܟܐ ܐܪܒܥܐ ܐܢܫ̈ܐ ܕܢܕܝܪ̈ܐ ܝܢܐ ܢܕܪܐ. ܠܒܠ ܐܢܝ ܐܢܫ̈ܐ ܘܕܟܝ ܓܢܘܟ ܥܡܝܗܝ. ܐܘܦ ܐܢܬ ܙܐ ܘܬܢܐ قدم ܐܢ ܛܩܘܣܐ ܕܕܟܝܬܐ ܓܘ ܗܝܟܠܐ. ܦܪܥܝ ܢܦܩܬܐ ܕܓܪܝ ܪܫܗ، ܘܚܪܬܐ ܐܢܬ ܠܒܠ ܠܗܘܢ، ܐܝܡܢ ܕܝܠܗ ܦܪܩܐ ܒܬܪ ܫܒܥܐ ܝܘܡܢ̈ܐ ܦܪܩܐ ܗܘܐ ܢܕܪܐ على أساس، ܐܢܬ ܠܒܠ ܠܗܘܢ ܣܡܢ̈ܐ ܘܠحساب ܕܝܘܟ ܪܫܗ ܚܘܫ ܥܒܕܝ ܠܗ ܓܪܝ ܠܗ، ܝܥܢܝ على أساس ܐܢܬ ܕܘܬ شجوع، ܠܐ ܝܘܬ ܕܪܩܘܒܠ ܕܐܢܝ ܗܢܐ. ܗܝܓܗ ܟܠܗ ܒܬ ܝܕܥܝ ܕܡܢܕܝ ܕܦܝܫܠܗ ܐܡܝܪܐ ܒܘܬ ܕܝܘܟ ܕܘܓܠܐ ܝܠܗ. ܘܐܢܬ ܒܚܕܪܐ ܝܘܬ ܒܪܝܙܐ ܘܒܢܛܪܐ ܝܘܬ ܠܢܡܘܣܐ. ܒܘܬ ܐܢܝ ܕܗܘܡܢ ܠܗܘܢ ܡܢ ܐܡܘܬ̈ܐ، ܐܚܢܢ ܟܬܒ ܠܢ. ܐܝܢܐ ܒܘܬ ܕܐܢܝ ܕܝܢܐ ܐܚܪ̈ܢܐ ܡܢ ܐܡܘܬ̈ܐ ܕܠܐ ܝܢܐ ܝܗܘܕܝ̈ܐ، ܐܚܢܢ ܙܐ ܟܬܒ ܠܢ، ܘܐܚܢܢ متفقين ܝܘܚ ܡܢܘܟ، ܒܘܬ ܕܐܢܝ ܟܬܒ ܠܢ ܐܠܗ، ܘܡܘܩܘܝ ܠܢ ܕܗܘܝ ܒܢܛܪܐ ܓܢܝܗܝ ܡܢ ܒܣܪܐ ܕܒܝܚܐ ܠܨܢܡ̈ܐ ܘܡܢ ܕܡܐ ܘܡܢ ܒܣܪܐ ܕܚܝܘܢ ܚܢܝܩܐ ܘܡܢ ܙܢܝܘܬܐ. ܠܐ ܝܘܚ ܛܠܝܒܐ ܡܢܝܗܝ ܩܕ ܥܕܬܢ ܥܒܕܝ. ܐܚܟܝ ܚܕܟܡܐ ܡܢܕܝܢ̈ܐ ܕܝܢܐ مهمة، ܒܬܚܪܬܘܢ ܐܝܓܗ ܕܟܬܒ ܠܗܘܢ ܙܐ ܐܢܫ̈ܐ ܕܐܘܪܫܠܡ ܩܐ ܐܢܛܝܘܟ ܒܥܕܢܗ، ܗܐ، ܘܐܡܝܪܗܘܢ ܐܚܢܢ ܠܐ، ܝܥܢܝ، ܕܝܗܘܐ ܠܐ، ܫܡܥܘܢ ܟܐܦܐ ܡܢܝܗܝ، ܓܘ ܕܗܝ ܟܢܘܫܝܐ ܩܕܡܝܐ ܕܥܒܕ ܠܗܘܢ ܓܘ ܐܘܪܫܠܡ، ܒܘܬ ܕܐܗܐ ܡܣܠܐ ممكن ܝܠܗ ܠܐ ܝܗܘܕܝ̈ܐ ܩܒܠܝ ܥܡܕܐ ܘܩܒܠܝ ܡܫܝܚܐ، ܕܠܐ ܦܝܫܝ ܓܙܝܪ̈ܐ ܘܥܒܪܝ ܩܕܡܬܐ ܦܝܫܝ ܝܗܘܕܝ̈ܐ ܚܪܬܐ ܗܢܐ؟ ܠܐ، ܠܝܬ ܠܙܝܡܘܬܐ، ܠܐ ܠܙܡ ܦܝܫܝ ܓܙܝܪ̈ܐ. ܐܚܟܝ ܐܡܝܪܗܘܢ ܚܘܫ ܢܛܪܝ ܚܕܟܡܐ ܡܢ ܕܐܢܝ ܡܢܕܝܢ̈ܐ ܕܝܢܐ مهم، ܐܢܝ ܚܘܫ ܢܛܪܝ ܠܗܘܢ، ܠܐ ܠܙܡ ܡܢܕܝ ܐܚܪܢܐ ܥܒܕܝ. ܦܐܡܪܐ ܝܢܐ ܩܬܗ ܐܢܝ ܐܢܫ̈ܐ ܕܓܘ ܐܘܪܫܠܡ، ܝܥܢܝ ܝܥܩܘܒ جماعة، ܩܕ ܐܚܢܢ ܒܘܬ ܐܡܘܬ̈ܐ، ܒܘܬ ܕܐܢܝ ܕܠܐ ܝܢܐ ܝܗܘܕܝ̈ܐ، ܠܝܬ ܠܢ مشكلة، ܐܘܦ ܐܚܢܢ، ܐܘܦ ܐܢܝ ܐܢܫ̈ܐ ܝܗܘܕܝ̈ܐ ܕܠܐܟܐ ܠܝܬ ܠܢ مشكلة. ܐܝܢܐ ܒܘܬ ܝܗܘܕܝ̈ܐ ܕܝܢܐ ܬܡܐ، ܕܝܢܐ ܫܡܝܥܐ ܐܢܝ ܝܗܘܕܝ̈ܐ ܕܠܐܟܐ ܩܕ ܐܢܬ ܐܡܝܪܬ ܩܬܝܗܝ ܠܐ ܢܛܪܝ ܘܕܪܩܘܒܠ ܡܘܫܐ، على أساس ܐܬܝܐ ܝܠܗ ܚܒܪܐ ܩܕ ܐܢܬ ܕܪܩܘܒܠ ܢܡܘܣܐ ܕܡܘܫܐ ܗܡܙܡܬ، ܐܢܝ ܪܒܐ ܟܪܝܒܐ ܝܢܐ ܘܒܚܫܒܐ ܝܢܐ ܩܕ ܐܢܬ ܝܘܬ ܕܫܡܢ ܕܡܠܬ، ܕܥܕܬ ܕܡܠܬ. Okay. ܦܥܒܕ ܠܗܘܢ ܐܢܝ ܡܢܕܝܢ̈ܐ، ܐܢܝ ܛܟܣ̈ܐ ܘܛܘܟܣ̈ܐ ܘܐܢܝ ܡܢܕܝܢ̈ܐ طقوس، ܩܕ ܡܙܒܛܬ ܕܠܝܬ ܕܪܩܘܒܠ ܐܢܬ. ܗܝܓܗ ܒܝܘܡܐ ܐܚܪܢܐ ܠܘܒܠ ܠܗ ܦܘܠܘܣ ܠܐܢܝ ܐܢܫ̈ܐ، ܐܢܝ ܐܪܒܥܐ ܐܢܫ̈ܐ، ܘܕܘܟܝ ܠܗ ܓܢܗ ܥܡܝܗܝ، ܘܥܒܪ ܠܗ ܠܗܝܟܠܐ ܠܡܕܘܥܐ ܐܝܡܢ ܒܬ ܬܡܡܝ ܝܘܡܢ̈ܐ ܕܕܟܝܬܐ، ܕܦܐܫ ܡܘܩܪܒܐ ܩܘܪܒܢܐ ܡܢ ܓܒܐ ܕܟܠ ܚܕ ܡܢܝܗܝ. ܗܘ ܩܘܪܒܢܐ ܕܐܡܝܪܢ ܡܝܬܝ ܚܕ ܫܪܚܐ ܘܚܕ ܒܪܚܐ ܘܠܐ ܡܕܥ ܡܢܕܝܢ̈ܐ ܘܠܐ ܚܕ ܡܢܕܝܢ̈ܐ. ܕܘܟܐ. Okay. ܒܕܐܗܐ ܦܨܠܐ ܦܘܠܘܣ ܥܒܕ ܠܗ ܐܘܦ ܚܕܟܡܐ ܗܠܒܬ ܒܐܡܪܝ، ܐܝ ܦܘܠܘܣ ܡܘܕܝ ܕܘܠܗ، double moral ܝܠܗ ܥܒܕܐ. ܚܙܚ ܚܕ ܓܒܐ ܒܐܡܪܐ ܠܐ، ܢܡܘܣܐ ܦܪܩ ܠܗ ܐܚܪܢܐ ܟܠ ܡܢܕܝ ܝܠܗ غيبة. ܓܘܘܒ ܝܠܗ ܩܐ ܕܐܗܐ. ܦܘܠܘܣ ܗܪ ܐܝܬ ܗܘܐ ܠܗ ܐܝܐ قناعة ܩܕ ܢܡܘܣܐ ܠܐ ܦܪܩ. ܢܡܘܣܐ ܘܐܢ ܩܢܘܢ̈ܐ، ܫܪܥܬ ܕܢܡܘܣܐ، ܢܡܘܣܐ ܝܥܢܝ ܩܢܘܢ، ܐܢ ܩܢܘܢ ܕܡܘܫܐ، ܐܢܝ ܠܐ ܝܗܘܘ ܡܘܬܒܐ ܩܐ ܦܘܪܩܢܐ. ܝܥܢܝ ܓܪܓ ܦܪܡܝ ܝܗܘܕܝ̈ܐ ܘܠܐ ܝܗܘܕܝ̈ܐ، ܩܕ ܐܢܝ ܠܐ ܝܢܐ ܡܘܬܒܐ ܩܐ ܦܘܪܩܢܐ. ܦܘܪܩܢܐ ܝܠܗ ܒܝܫܘܥ ܡܫܝܚܐ، ܗܡܢܬܐ ܒܝܫܘܥ ܡܫܝܚܐ، ܩܒܠܬܐ ܕܡܘܬܗ ܘܩܝܡܬܗ ܒܘܬ ܕܝܢ. ܐܝܢܐ ܐܢܝ ܝܢܐ ܚܕܟܡܐ ܥܕܬ̈ܐ ܡܘܬܒܐ ܗܘܘ ܪܝܙܐ ܩܕ ܡܪܝܙܝ ܗܘܘ ܠܗ ܚܝܘܬܐ ܐܪܥܢܝܬܐ ܕܗܝ ܡܠܬ ܝܗܘܕܝܬܐ. ܗܘܝ ܗܘܘ ܐܝܟ ܢܝܫܢܩܐ ܕܐܝܐ ܡܠܬ. ܗܘܝ ܗܘܘ ܥܕܬ̈ܐ ܡܠܬܝ̈ܐ ܕܘܙܘܬܐ. ܒܘܬ ܕܐܗܐ ܕܒܝܩܝ ܗܘܘ ܒܝܗܝ ܪܒܐ. ܚܫܒܝ ܗܘܘ ܐܢ ܫܒܩܝ ܠܗܘܢ، ܝܥܢܝ ܡܥܢܝܐ ܡܠܬܝܗܝ ܪܚܫ ܠܗ. ܐܢ ܫܒܩܝ ܠܗܘܢ، ܝܥܢܝ ܡܥܢܝܐ ܝܗܘܕܝܘܬܐ ܪܚܫ ܠܗ. ܝܗܘܕܝܘܬܐ ܐܝܟ ܡܠܬ، ܐܝܟ ܥܡܐ. ܒܘܬ ܕܐܗܐ ܪܒܐ ܝܗܘܐ ܡܪܐ ܕܩܝܪܐ ܠܕܐܗܐ ܡܢܕܝ. ܒܦܪܝܫܘܬܐ ܡܣܒܒ ܩܕ ܦܪܡܚ ܠܗ ܝܗܘܕܝ̈ܐ، ܐܝܟ ܕܐܡܝܪܝ ܗܝܓܗ ܐܚܪܬܐ، 400 ܫܢ̈ܐ، ܡܢ 400 ܫܢ̈ܐ ܠܗܘ ܓܒܐ، ܠܕܐܗܐ ܓܒܐ ܗܠ ܕܗܘ ܝܘܡܐ، ܠܐ ܝܗܘܐ ܩܝܡܐ ܐܚܪܢܐ ܢܒܝܐ ܓܘ ܝܗܘܕܝ̈ܐ. ܡܢ ܡܠܐܟܝ ܢܒܝܐ ܐܚܪܝܐ ܝܗܘܐ، 400 ܫܢ̈ܐ ܐܠܗܐ ܠܐ ܡܘܩܡ ܠܗ ܢܒܝܐ ܠܐ ܟܘ ܡܢܕܝ، ܠܐ ܣܘܚܒܪ ܡܠܬܗ. ܚܫܒܘܢ ܩܡ ܦܒܘܬ ܕܐܗܐ ܝܗܘܕܝ̈ܐ ܦܝܫ ܠܗܘܢ مخذولين ܡܨܚ ܬܢܚ. ܦܝܫ ܠܗܘܢ ܡܘܣܠܝܐ ܡܢ ܡܪܝܐ ܐܠܗܐ، ܣܒܒ ܗܡܫܐ ܕܗܘܐ ܠܗܘܢ ܚܝܢ̈ܐ ܘܠܐ ܕܒܩ ܠܗܘܢ ܗܡܙܡܢ ܕܡܪܝܐ. ܗܘܐ ܠܗܘܢ ܚܝܢ̈ܐ ܐܠܗ. ܒܘܬ ܕܐܗܐ ܣܘܦܝܐ ܠܗ ܒܐܝܕܐ ܕܡܠܬܐ. ܐܬܐ ܠܗܘܢ ܩܡܬܐ ܝܘܢܝ̈ܐ ܩܡ ܫܩܠܝ ܠܗܘܢ، سيطرة ܥܒܕ ܠܗܘܢ ܐܠܝܗܝ، استعباد، ܩܡ ܫܥܒܕܝ ܠܗܘܢ ܘܙܠܡ ܠܗܘܢ ܐܠܝܗܝ. ܚܪܬܐ ܪ̈ܗܘܡܝܐ، ܐܝܡܢ ܐܬܐ ܠܗ ܡܫܝܚܐ ܪ̈ܗܘܡܝܐ ܝܗܘܘ ܒܚܟܡܐ ܐܠܝܗܝ. ܦܒܘܬ ܕܐܗܐ ܩܡ ܠܗܘܢ ܓܘ ܝܗܘܕܝ̈ܐ، ܗܘܐ ܠܗ ܓܘܝܗܝ ܚܕ ܦܨܠܐ ܡܢ تعصب ܪܒܐ ܚܝܠܢܐ ܩܕ ܚܡܝ ܠܗ ܓܢܗ، ܫܘܪܐ ܠܗܘܢ ܪܒܐ ܡܩܫܘܝܐ ܥܕܬܝܗܝ. ܒܕܒܩܐ ܚܝܠܐ ܘܟܠ ܐܢܫܐ ܕܚܕܟܡܐ ܥܒܕ، ܐܡܪܝ ܐܢܬ ܚܝܢ ܝܘܬ ܕܪܩܘܒܠ ܡܠܬ، ܦܐܫ ܗܘܐ ܩܛܝܠܐ، ܦܐܫ ܗܘܐ ܪܕܝܦܐ. ܒܘܬ ܕܐܗܐ ܪܒܐ ܐܘܦ ܐܢ ܕܗܘܐ ܠܗܘܢ ܡܢܝܗܝ ܡܫܝܚܝ̈ܐ، ܗܠܐ ܕܒܝܩܝ ܝܗܘܘ ܒܕܐܢܝ ܥܕܬ̈ܐ، ܣܒܒ ܒܚܫܒܐ ܝܗܘܘ ܩܕ ܐܢ ܐܢܝ ܥܕܬ̈ܐ ܫܒܩܝ ܠܗܘܢ ܡܠܬܝܗܝ ܒܐܙܠܐ. ܐܕܝܘܡ ܐܚܢܢ ܐܬܘܪ̈ܝܐ ܕܓܘܢ ܐܢܫ̈ܐ ܡܠܬܝ̈ܐ ܚܫܒܝ ܗܕܟܐ. ܐܝܬܢ ܚܕܟܡܐ ܚܫܒܝ ܚܕܟܡܐ ܡܢ ܕܐܢܝ ܪ̈ܝܙܐ ܘܛܘܟܣ̈ܐ ܕܐܝܬܠܢ ܐܘܦ ܙܐ ܥܕܬܢܝ̈ܐ، ܚܫܒܝ ܐܢܝ ܕܡܠܬܢ ܝܢܐ، ܓܪܓ ܢܛܪܚ ܠܗ ܡܣܒܒ ܪܝܙܢ ܛܘܟܣܢ ܘܠܐ ܡܠܬܢ ܒܐܙܠܐ. ܐܕܝܘܡ ܙܐ ܐܚܢܢ ܐܗܘܠ ܕܝܢ تقريبا ܐܗܘܠ ܕܝܗܘܕܝ̈ܐ ܕܗܘ ܙܒܢܐ، ܡܕܡܘܝܐ ܪܒܐ ܡܢܕܝܢ̈ܐ ܐܝܬܢ. Okay، ܦܐܗܐ ܡܢܕܝ ܥܒܕ ܠܗ ܦܘܠܘܣ، ܚܫ ܠܗ ܡܣܟܢܐ ܗܝܟܠܐ، ܠܘܒܠܐ ܠܗ ܐܢܫ̈ܐ، ܨܪܦ ܠܗ ܥܠܝܗܝ، ܩܪܩܦܬܝܗܝ ܩܡ ܡܓܪܝ ܠܗ ܠܚܣܒܗ. ܟܠ ܡܢܕܝܢ̈ܐ ܥܒܕ ܠܗ ܩܬܝܗܝ، ܘܕܒܚܐ ܘܠܐ ܚܘܬܡܐ ܓܘ ܗܝܟܠܐ، ܥܡ ܟܠ ܕܐܝܐ ܡܒܝܘܢܐ ܠܐ ܦܝܕ ܠܗ. ܡܘ ܝܠܗ ܒܐܡܪܐ؟ ܐܝܡܢ ܕܫܒܥܐ ܝܘܡܢ̈ܐ ܩܘܪܒܢ ܠܗܘܢ ܠܦܪܩܐ، ܫܒܥܐ ܝܘܡܢ̈ܐ ܕܕܟܝܬܐ ܕܝܗܝ، ܝܥܢܝ ܦܪܩܬܐ ܕܗܘ ܢܕܪܐ ܕܝܗܝ. ܚܕܟܡܐ ܝܗܘܕܝ̈ܐ ܡܢ ܐܣܝܐ ܐܬܝ ܗܘܘ، ܡܢ ܐܣܝܐ ܒܝܬ ܕܘܟܬܐ ܕܝܗܘܐ ܚܝܫܐ ܦܘܠܘܣ، ܐܦܣܘܣ ܘܐܢ ܕܘܟܢ̈ܐ ܕܝܗܘܐ ܡܘܟܪܙܐ، ܐܬܝ ܗܘܘ ܡܢ ܬܡܐ ܠܐܘܪܫܠܡ. ܐܦܢ ܕܗܝܓܗ تنقل ܝܢ ܫܢܝܬܐ ܝܢ ܣܦܪ ܪܒܐ، ܪܒܐ بطيء ܝܗܘܐ، ܠܐ ܝܗܘܐ ܗܢܐ، ܐܝܢܐ ܡܢܕܪܫ ܐܢܫ̈ܐ ܙܐ ܗܘܐ ܐܬܝ ܗܘܐ ܒܓܡܝ̈ܐ، ܒܚܝܘܢ̈ܐ، ܠܐܟܐ ܬܡܐ ܓܪܫܐ ܗܘܐ ܒܠܟܐ ܗܘ ܡܢܕܝ ܕܐܕܝܘܡ ܐܚܢܢ ܓܪܫܐ 4 ܣܥܬ̈ܐ ܒܛܝܪܐ ܡܢ ܐܘܪܫܠܡ ܠܐܦܣܘܣ، ܒܠܟܐ ܒܘܫ ܒܨܘܪܐ، ܗܘ ܐܝܡܐ ܓܪܫܐ ܗܘܐ ܒܠܟܐ ܚܕ ܝܪܚܐ. ܐܝܢܐ ܗܪ ܐܬܝ ܗܘܐ، ܙܐ ܗܘܐ ܐܬܝ ܗܘܐ. ܐܬܝ ܗܘܐ ܬܡܐ ܡܢ ܬܡܐ ܫܡܥ ܗܘܐ ܦܘܠܘܣ، ܐܢܝ ܕܒܘܫ ܡܘܚܝܡ ܠܗܘܢ ܩܐ ܕܐܢܝ ܕܐܘܪܫܠܡ، ܡܘ ܐܡܪܘܢ؟ ܚܙܐ ܠܗܘܢ ܦܘܠܘܣ ܓܘ ܗܝܟܠܐ. ܐܢܝ ܡܘܫܓܫ ܠܗܘܢ ܠܟܠ ܟܢܫܐ ܘܕܒܩ ܠܗܘܢ ܠܦܘܠܘܣ. ܐܢܝ ܕܝܗܘܐ ܐܬܝܐ ܡܢ ܬܡܐ. ܘܡܘܩܘܚ ܠܗܘܢ، ܨܪܚ ܠܗܘܢ: ܐܢܫ̈ܐ ܒܢܝ̈ ܝܣܪܝܠ، ܗܝܪܘܢ ܠܢ. ܐܗܐ ܝܠܗ ܗܘ ܐܢܫܐ ܕܡܠܘܦܐ ܝܠܗ ܠܟܠ ܐܢܫ̈ܐ ܒܟܠ ܕܘܟܐ ܕܪܩܘܒܠ ܕܛܝܦܢ، ܕܪܩܘܒܠ ܡܠܬܢ، ܘܕܢܡܘܣܢ، ܘܕܐܗܐ ܕܘܟܐ، ܗܝܟܠܐ. ܐܘܦ ܙܐ ܡܘܥܒܪܗ ܝܘܢܝ̈ܐ ܓܘ ܗܝܟܠܐ ܘܫܚܡ ܠܗ ܘܡܘܣܠܝ ܠܗ ܘܫܘܚܬܢ ܠܗ ܠܐܗܐ ܕܘܟܐ ܩܕܝܫܬܐ. ܡܘܥܒܪܗ ܝܘܢܝ̈ܐ، ܕܝܗܘܐ دعاية إنه ܦܘܠܘܣ ܡܘܝܐ ܗܘܐ ܡܘܥܒܪܐ ܚܕܟܡܐ ܐܢܫ̈ܐ ܕܠܐ ܝܗܘܘ ܝܗܘܕܝ̈ܐ، ܡܣܒܒ ܚܕ ܠܐ ܝܗܘܕܝܐ ܠܐ ܗܘܝܐ ܗܘܐ ܥܒܪ ܗܘܐ ܓܘ ܗܝܟܠܐ، ܒܫܚܬܢ ܗܘܐ ܗܝܟܠܐ، ܒܟܦܠܢ ܗܘܐ ܗܝܟܠܐ. ܡܘܥܒܪܗ ܡܢܝ؟ ܐܝܬ ܗܘܐ ܚܕ ܡܢܗ ܕܝܗܘܐ ܐܬܝܐ، ܗܘ ܠܐ ܡܣܟܢܐ، ܠܐ ܝܗܘܐ ܡܘܥܒܪܐ ܦܘܠܘܣ ܓܘ ܗܝܟܠܐ. ܚܕ ܓܗܐ ܚܙܝ ܗܘܐ ܡܢ ܦܘܠܘܣ ܡܘܕܠܐ ܓܘ ܓܕܐ، ܒܠܟܐ ܩܘܪܒܐ ܕܗܝܟܠܐ، ܐܡܝܪܗ ܗܘܐ ܗܐ ܐܘܐ ܕܘܠܘܒܠܐ ܐܘܐ ܡܘܥܒܪܐ ܓܘ ܗܝܟܠܐ، ܗܐ؟ ܬܘܗܡܐ ܐܚܪܢܐ ܒܥܝ ܕܪܝ، ܗܕܟܐ ܝܠܗ، ܐܚܢܢ ܕܐܕܝܘܡ ܕܪܒܐ ܓܗ̈ܐ ܐܢܫ̈ܐ ܒܥܝ ܚܕ ܬܘܗܡܐ ܠܗܘ ܐܚܪܢܐ، ܒܣ ܚܕ ܡܢܕܝ ܙܥܘܪܐ ܚܙܐ، ܗܝ، ܐܘܐ ܗܕܟܐ ܝܠܗ ܥܒܝܕܐ، ܗܕܟܐ ܝܠܗ ܥܒܝܕܐ، ܗܘ ܡܣܟܢܐ ܠܐ ܝܠܗ ܥܒܝܕܐ ܗܘ ܡܢܕܝ. ܦܐܡܝܪܗ، ܡܘܥܒܪܗ، ܐܘܦ ܙܐ ܡܘܥܒܪܗ ܝܘܢܝ̈ܐ ܓܘ ܗܝܟܠܐ ܘܫܚܡ ܠܗ ܠܐܗܐ ܕܘܟܐ ܩܕܝܫܬܐ. ܡܢ ܩܕܡܝܬܐ ܚܙܝܐ ܝܘܚ ܗܘܐ ܥܡܗ ܛܪܘܦܝܡܘܣ ܐܦܣܝܐ ܓܘ ܡܕܝܢܬܐ. ܡܣܒܒ ܚܙܐ ܠܢ ܚܕ ܝܘܡܐ ܛܪܘܦܝܡܘܣ ܐܦܣܝܐ ܝܘܢܝܐ ܝܗܘܐ، ܩܡ ܚܙܚ ܠܗ ܡܢܗ. ܘܒܚܫܒܐ ܝܗܘܐ ܕܦܘܠܘܣ ܡܘܥܒܪ ܗܘܐ ܠܗܝܟܠܐ. ܒܚܫܒܬܐ ܐܚܟܝ ܩܡ ܠܗܘܢ ܕܪܝܢܐ ܬܘܗܡܐ ܥܠܗ. ܣܒܒ ܒܥܝ ܚܙܝ ܐܚܪܢܐ ܬܘܗܡܐ ܩܐ ܐܢܫ̈ܐ ܩܕ ܒܘܫ ܡܚܝܡܝ ܠܗ ܝܗܘܕܝ̈ܐ ܕܪܩܘܒܠ. ܗܝܓܗ ܫܓܫ ܠܗ ܟܠ ܡܕܝܢܬܐ، ܘܪܚܛ ܠܗ ܛܝܦܐ، ܥܡܐ، شعب، ܡܢ ܟܠ ܓܒܢ̈ܐ. ܕܒܝܩ ܠܗܘܢ، ܬܐ حفلة ܝܠܗ، ܬܐܡܘܢ ܕܘܟ ܕܒܝܩܐ ܚܢܐ. ܐܬܐ ܠܗܘܢ ܡܢ ܟܠ ܓܒܢ̈ܐ. ܕܒܝܩ ܠܗܘܢ ܦܘܠܘܣ. ܠܡܘܕܝ ܝܠܗ ܡܕܟܘܪܘܟܘܢ ܐܗܐ سيناريو؟ ܥܕܢܐ ܕܣܛܦܢܘܣ، ܐܘܦ ܣܛܦܢܘܣ، ܒܬܟܪܬܘܢ ܗܕܟܐ ܥܒܕ ܠܗܘܢ. ܘܦܘܠܘܣ ܝܗܘܐ موافق ܕܪܩܘܒܠ ܣܛܦܢܘܣ. ܙܐ ܐܕܝܐ ܐܬܐ ܠܗ ܒܪܝܫܗ ܗܕܟܐ ܗܐ. Okay. ܗܝܓܗ ܫܓܫ ܠܗ ܟܠ ܡܕܝܢܬܐ ܘܪܚܛ ܠܗ ܛܝܦܐ ܡܢ ܟܠ ܓܒܢ̈ܐ، ܕܒܝܩ ܠܗܘܢ ܠܦܘܠܘܣ ܘܦܘܠܛ ܠܗܘܢ ܐܠܗ ܠܒܕܪ ܡܢ ܗܝܟܠܐ ܘܕܒܝܪܐ ܠܗܘܢ ܬܪ̈ܥܢܐ ܒܓܠܕܘܬܐ. ܘܟܕ ܒܥܝ ܗܘܘ ܠܩܛܠܗ، ܫܘܪܐ ܠܗܘܢ ܐܚܪܢܐ ܗܡܙܘܡܐ ܦܠܫܐ ܡܢܗ ܒܥܝ ܩܛܠܝ ܠܗ، ܡܛܐ ܠܗ ܚܒܪܐ ܠܪܒ ܐܠܦܐ ܕܚܝܠܘ̈ܬܐ ܪ̈ܗܘܡܝܐ، حاكم ܕܪܘܡܐ، ܡܛܐ ܠܗ ܩܬܗ حاكم عسكري. ܪܒ ܐܠܦܐ ܝܗܘܐ، ܐܢܐ ܕܝܗ، رتبة ܕܝܗ. ܡܚܡܨܐ ܬܢܚ قائد فرقة. ܪ̈ܗܘܡܝܐ ܕܟܠ ܡܕܝܢܬܐ ܫܓܝܫܬܐ ܝܠܗ، ܐܡܪܘܢ ܝܐܒܐ ܫܓܝܫܬܐ ܐܚܪܢܐ، ܗܘ مسؤول حاكم ܝܠܗ، ܘܝܠܗ اضطراب، ܫܓܘܫܝܐ ܗܘܐ ܠܗ ܓܘ ܡܕܝܢܬܐ. ܐܘܐ ܒܓܠܕܘܬܐ ܫܩܠ ܠܗ ܥܡܗ ܕܚܫ̈ܐ ܘܪܒ 100. ܩܡ ܫܩܠ ܠܗ ܡܢܗ عقيد، ܗܘ زعيم، ܫܩܠ ܠܗ ܚܕ عقيد ܡܢܗ، ܡܨܚ ܬܢܚ، ܘܐܬܐ ܠܗܘܢ ܘܫܩܠ ܠܗ ܡܢܗ حراسة، ܕܚܫ̈ܐ، جندية، ܘܪܚܛ ܠܗܘܢ ܬܡܐ. ܐܝܡܢ ܐܢܫ̈ܐ ܚܙܐ ܠܗܘܢ ܪܒ ܐܠܦܐ ܘܠܕܚܫ̈ܐ، ܟܠܐ ܠܗܘܢ ܡܢ ܠܡܚܝܐ ܦܘܠܘܣ. ܐܢܝ ܟܐܦ̈ܐ ܝܗܘܘ ܡܚܝܐ ܒܦܘܠܘܣ. ܘܩܛܝܠܐ، ܐܝܡܢ ܚܙܐ ܠܗܘܢ ܐܬܐ ܠܗ ܐܚܪܢܐ، ܚܙܝܬܘܢ ܓܘ ܕܗܘ فيلم ܫܝ ܓܕܐ ܒܐܬܝܐ ܝܠܗ، ܒܟܠܐ ܟܘܐ ܗܘ حاكم ܗܢܐ ضابط ܓܘܪܐ ܕܪ̈ܗܘܡܝܐ، ܠܒܝ ܦܩܝ ܗܘܘ ܝܗܘܕܝ̈ܐ. ܟܠܐ ܠܗܘܢ ܐܚܪܢܐ ܡܢ ܡܚܝܬܐ ܕܦܘܠܘܣ. ܐܬܐ ܠܗ ܪܒ ܐܠܦܐ ܘܕܒܩ ܠܗ ܠܦܘܠܘܣ، ܘܦܩܕ ܠܗ ܕܐܣܪܝ ܗܘܘ ܠܗ ܒܬܪܬܝ ܫܠܝܬ̈ܐ، ܗܝܓܗ ܒܘܩܪܗ ܡܢܗ ܕܡܢܝ ܝܗܘܐ ܘܡܘܕܝ ܝܗܘܐ ܒܥܒܕܐ. ܐܡܝܪܗ ܬܐ ܚܙܐ ܠܐܟܐ ܕܡܢܝ، ܡܘܕܝ ܒܥܒܕܐ، ܩܡܘ ܝܢܐ ܐܢ ܕܚܘܕܐ ܒܝܘܟ؟ ܗܝܓܗ ܐܢܫ̈ܐ ܫܘܪܐ ܠܗܘܢ ܒܨܪܚܐ. ܐܝܢܐ ܚܕܟܡܐ ܡܩܘܚܝ ܗܘܘ ܚܕ ܡܢܕܝ ܘܐܚܪܢܐ ܚܕ ܡܢܕܝ ܐܚܪܢܐ. ܟܠ ܚܕ ܐܡܪ ܗܘܐ ܚܕ ܡܢܕܝ، ܐܡܪ ܗܘܐ ܐܘܐ ܕܚܝܠܐ، ܘܐܚܪܢܐ ܐܡܪ ܗܘܐ ܫܚܡ ܠܗ ܐܢܐ ܡܘܚܫܚܬܢ ܠܗ ܗܝܟܠܐ ܕܝܢ، ܐܘܐ ܕܪܩܘܒܠ ܢܡܘܣܐ ܝܠܗ ܗܡܙܘܡܐ، ܐܘܐ ܐܚܪܢܐ ܟܠ ܚܕ ܚܕ ܙܘܪܢܐ ܝܘܡ ܚܝܐ. ܪܒܐ ܒܩܠܐ ܚܝܠܢܐ ܡܢ ܐܢܫ̈ܐ. ܐܘܐ ܗܢܐ حاكم ܠܐ ܦܘܪܡܝ ܠܗ، ܡܘܕܝ ܝܢܐ؟ ܟܠ ܚܕ ܚܕ ܡܢܕܝ ܝܠܗ ܒܐܡܪܐ. ܘܡܢ ܣܒܒ ܡܩܘܚܬܗ ܪܒ ܚܝܠܐ ܠܐ ܝܕܥ ܠܗ ܡܢܝ ܝܗܘܐ ܗܡܙܘܡܐ ܫܪܪܐ. ܗܝܓܗ ܦܩܕ ܠܗ ܕܠܒܠܝ ܗܘܘ ܠܗ ܠܦܘܠܘܣ ܠܩܠܥܐ، ܠܒܠܝ ܠܗ ܠܣܪܝ، القلعة ܕܝܗ، ܠܕܘܟܬܐ ܕحاكم. ܗܡܫܐ ܪ̈ܗܘܡܝܐ ܕܘܟܬܐ ܕܝܗ، ܗܠ قلعة ܕܝܗ ܘܒܢܝܢܐ ܐܘܦ ܓܘ ܪܘܡܐ ܡܬܥܙ ܚܙܚ ܐܢ ܥܬܝܩ̈ܐ، ܝܥܒܕܝ ܗܘܘ ܠܗ ܪܡܐ، ܦܠܟܢ̈ܐ ܝܣܩܝ ܗܕܟܐ، ܒܠܟܐ ܚܙܝܬܘܢ ܓܘ أفلام رومانية، ܐܬܝ ܦܠܟܢ̈ܐ ܚܪܬܐ ܬܡܐ ܝܠܗ ܗܢܕܝ ܓܘܪܬܐ. ܐܢ ܦܠܟܢ̈ܐ. ܗܘܝܐ ܝܗܘܐ قلعة، ܡܢ ܗܕܟ ܩܡ ܟܠ ܕܘܟܐ ܪܡܬܐ، ܐܝܬܠܗ ܗܢܐ ܒܢܝܢܐ ܘܐܝܬܠܗ ܫܘܪܐ، قلعة ܟܐ ܩܪܚ ܠܗ، قلعة. ܝܥܢܝ ܚܕ حصن، ܚܕ ܕܘܟܬܐ محصون، ܕܘܟܬܐ ܕܚܘܟܡܐ ܝܗܘܐ، ܕܘܟܬܐ ܕعسكرية. معسكر ܕܝܗ. ܠܘܒܠܗܘܢ قلعة. ܟܕ ܡܛܐ ܠܗ ܦܘܠܘܣ ܠܦܠܟܢ̈ܐ، ܐܢܫ̈ܐ ܐܚܪܢܐ ܒܬܪ ܗܘܐ، ܐܚܪܢܐ ܪܒ ܚܝܠܐ ܘܓܢܕܝ̈ܐ ܘܐܢܐ ܡܢܗ ܠܒܘܠܗ، ܘܐܢܫ̈ܐ ܟܠܗ ܒܬܪܗ. ܐܝܡܢ ܡܛܐ ܠܗܘܢ ܦܠܟܢ̈ܐ، ܣܩ ܠܗ ܦܘܠܘܣ، ܒܥܝܐ ܣܩ ܗܘܐ ܐܢܫ̈ܐ ܗܓܡ ܠܗܘܢ ܥܠܗ ܘܐܢܐ ܩܡ ܠܗܘܢ ܒܐܡܪܐ ܩܡ ܛܥܢܝ ܠܗ. ܗܕܝ ܒܚܙܚ. ܟܕ ܡܛܐ ܠܗ ܦܘܠܘܣ ܦܠܟܢ̈ܐ ܙܝܕ ܠܗ ܫܓܘܫܝܐ ܓܘ ܟܢܫܐ، ܗܕܟܐ ܕܚܫ̈ܐ ܛܥܢ ܠܗܘܢ ܠܦܘܠܘܣ. ܟܢܫܐ ܪܒܐ ܒܐܬܝܐ ܝܗܘܐ ܒܬܪܗ ܘܡܩܘܚܐ: ܩܛܘܠ ܠܗ، ܩܛܘܠ ܠܗ. ܐܝܟ ܕܐܡܪܘܢ ܚܕ ܝܘܡܐ ܒܡܫܝܚܐ ܩܐ ܦܝܠܛܘܣ: ܡܚܝ ܠܗ ܙܩܝܦܐ، ܨܠܘܒ ܠܗ، ܨܠܘܒ ܠܗ. ܫܘܪܐ ܠܗ ܐܚܪܢܐ ܦܘܠܘܣ ܩܡ ܡܣܩܝ ܠܗ ܠܦܠܟܢ̈ܐ، ܐܢܝ ܦܝܫ ܠܗܘܢ ܠܬܚܬ، ܠܐ ܡܨܝ ܐܚܪܢܐ ܝܣܩܝ ܠܦܠܟܢ̈ܐ ܐܢܝ ܐܢܫ̈ܐ. ممنوع ܝܗܘܐ، ܟܠܝ ܗܘܘ ܓܢܕܝ̈ܐ. ܗܝܓܗ ܦܘܠܘܣ ܫܪܘܝܐ ܝܠܗ ܐܕܝܐ ܗܡܙܡ. ܐܙܚ ܚܙܚ ܓܘ ܩܦܠܐܘܢ ܐܚܪܢܐ، ܦܘܠܘܣ ܗܡܙܘܡܐ ܥܡ ܟܢܫܐ ܕܝܗܘܕܝ̈ܐ ܘܡܕܘܥܐ ܒܘܬ ܓܢܗ. ܟܕ ܦܝܫܐ ܝܗܘܐ ܡܘܥܒܪܐ ܦܘܠܘܣ ܠܩܠܥܐ، ܣܩ ܠܗ ܒܝܕ ܐܢ ܦܠܟܢ̈ܐ، ܐܡܝܪܗ ܩܐ ܪܒ ܐܠܦܐ، ܩܐ ܕܗܘ حاكم ܐܡܝܪܗ، ܗܘܡܙܡ ܠܗ ܡܢ ܕܗܘ حاكم ܠܫܢܐ ܝܘܢܝܐ. ܦܘܠܘܣ ܝܗܘܐ ܝܗܘܕܝܐ، ܐܝܢܐ ܝܗܘܐ ܗܘܝܐ ܠܐ ܡܢܫܚ ܓܘ ܛܪܣܘܣ، ܘܒܒܘ ܚܕ ܐܢܫܐ ܡܒܝܘܢܐ ܙܢܓܝܢ ܝܗܘܐ، ܫܘܕܪܗ ܗܘܐ ܠܕܗܝ ܡܕܪܫܬܐ، ܩܪܝܐ ܝܗܘܐ ثقافة ܘܦܝܠܣܘܦܝܐ ܘܠܫܢܐ ܝܘܢܝܐ ܕܗܘ ܙܒܢܐ. ܦܐ ܝܗܘܐ ܪܒܐ ܝܠܝܦܐ ܓܘ ܕܐܢܝ ܫܘܠܢ̈ܐ. ܘܐܘܦ ܙܐ، ܚܪܬܐ ܒܬ ܐܡܪ ܓܢܗ ܙܐ، ܐܝܟ ܕܝܕܥܚ، ܫܘܕܪܗ ܗܘܐ ܠܐܘܪܫܠܡ ܙܐ، ܦܝܫܐ ܝܗܘܐ ܪܒܐ ܥܕܢܐ ܓܘ ܡܕܪܫܬܐ ܕܓܡܠܝܐܝܠ، ܗܘ ܡܠܦܢܐ ܒܘܫ ܓܘܪܐ ܕܝܗܘܕܝ̈ܐ، ܝܠܝܦܐ ܝܗܘܐ ܐܘܦ ܙܐ ܟܬܒܐ ܩܕܝܫܐ ܘܢܡܘܣܐ ܘܟܠ ܚܕ ܡܢܕܝ. ܦܐ ܐܝܕܢ ܦܘܠܘܣ ܝܗܘܐ ܗܘ ܙܒܢܐ ܚܕ مفكر ܓܘܪܐ، ܚܕ مثقف ܓܘܪܐ. ܝܕܥ ܗܘܐ ܠܫܢܐ ܘܟܠ culture ܕܝܘܢܝ̈ܐ، ܡܪܕܘܬܐ ܕܝܘܢܝ̈ܐ ܘܠܫܢܐ ܘܦܝܠܣܘܦܝܐ، علم، ܘزائداً ܝܕܥ ܗܘܐ ܕܝܢܐ ܕܓܢܗ ܘܝܘܠܦܢܐ ܕܟܬܒܐ ܩܕܝܫܐ ܘܠܚܘܬܡܐ ܕܢܡܘܣܐ. ܗܘܡܙܡ ܠܗ ܡܢ ܕܗܘ ܪܒ ܐܠܦܐ ܪܗܘܡܝܐ، ܗܘ ܠܐ ܝܕܥ ܗܘܐ ܠܫܢܐ ܕܝܗܘܕܝ̈ܐ، ܗܘܡܙܡ ܠܗ ܒܠܫܢܐ ܝܘܢܝܐ. ܗܘ ܙܒܢܐ ܗܠܐ ܠܫܢܐ ܝܘܢܝܐ ܝܗܘܐ ܩܕܡܝܐ، ܚܪܬܐ ܫܘܪܐ ܠܗ ܫܢܬܐ ܕ70 ܒܬܪ ܡܫܝܚܐ، ܟܬܝܒܬܐ ܩܕܡܝܬܐ ܒܠܫܢܐ ܕܠܬܝܢܝ، ܦܝܫܬܐ ܝܠܗ ܟܬܝܒܬܐ، ܗܡܙܡܬܐ ܐܝܬ ܗܘܐ ܐܚܟܝ ܟܬܒܬܐ، ܫܢܬܐ ܕ70 ܒܬܪ ܡܫܝܚܐ، ܚܕ شاعر ܫܡܗ ܫܝܫܪܘ، ܟܬܒ ܠܗ أول شعر ܒܠܫܢܐ ܠܬܝܢܝܐ. ܐܘܦ ܪ̈ܗܘܡܝܐ ܟܐ ܟܬܒܝ ܗܘܘ ܒܠܫܢܐ ܝܘܢܝܐ ܗܠ ܕܗܝ ܥܕܢܐ. ܦܗܘܡܙܡ ܠܗ ܒܠܫܢܐ ܝܘܢܝܐ ܥܡ حاكم. ܘܥܓܒ ܠܗ حاكم ܣܒܒ ܝܗܘܕܝܐ ܝܠܗ. ܐܡܝܪܗ ܠܪܒ ܐܠܦܐ: ܐܝܬܠܝ ܦܣܣܐ ܕܗܡܙܡܢ ܥܡܘܟ؟ ܡܚܠܝܬܐ ܡܨܢ ܗܡܙܡܢ ܥܡܘܟ؟ ܒܠܫܢܐ ܕܝܘܢܝܐ. ܘܗܘ ܓܘܘܒ ܠܗ: ܟܐ ܝܕܥܬ ܠܫܢܐ ܝܘܢܝܐ؟ ܓܘܘܒ ܠܗ ܕܝܠܗ ܗܡܙܘܡܐ ܠܫܢܐ ܕܝܘܢܝܐ. ܐܡܝܪܗ: ܩܡܘ ܝܕܥܬ ܠܫܢܐ ܕܝܘܢܝܐ؟ ܐܡܝܪܗ: ܗܐ. ܐܡܝܪܗ: ܩܡܘ ܠܐ ܝܘܬ ܐܢܬ ܗܘ ܡܨܪܝܐ ܕܡܢ ܩܕܡ ܐܢܝ ܝܘܡܢ̈ܐ ܥܒܝܕ ܠܘܟ ܫܓܘܫܝܐ ܘܦܘܠܛ ܠܘܟ ܥܡܘܟ ܓܘ ܒܪܝܐ 4000 ܩܛܘܠܐ؟ ܡܒܝܘܢܐ ܩܕܡ ܥܕܢܐ ܗܘܝܬܐ ܝܗܘܐ ܚܕ حادثة ܐܚܪܬܐ. ܪܒܐ ܓܗ̈ܐ ܐܝܬܢ حوادث ܝܗܘܐ ܒܪܘܕܐ، ܐܢܫܐ ܚܒܛ ܒܝܠܗ، ܠܐ؟ ܝܠܗ ܣܪܐ ܦܘܕܐ ܐܢ ܠܐ ܝܕܥ حقيقة ܡܘܕܝ ܝܠܗ. ܐܡܝܪܗ: ܩܡܘ ܠܐ ܝܘܬ ܐܢܬ ܗܘ ܡܨܪܝܐ؟ ܚܕ ܡܨܪܝܐ ܡܒܝܘܢܐ ܐܬܝܐ ܝܗܘܐ ܠܐܘܪܫܠܡ، ܥܒܝܕܐ ܝܗܘܐ ܚܕ ܗܘܣܐ، ܥܒܝܕܐ ܝܗܘܐ ܚܕ حزب ܩܐ ܓܢܗ، ܦܘܠܛܐ ܝܗܘܐ ܥܡ ܐܢܫ̈ܐ ܘܩܛܘܠܐ، ܥܒܝܕܐ ܝܗܘܐ ܚܕ ܫܓܘܫܝܐ ܘܥܪܝܩܐ ܝܗܘܐ ܠܒܪܝܐ. ܐܡܝܪܗ: ܩܡܘ ܠܐ ܝܘܬ ܐܢܬ ܐܘܢ؟ حاكم ܐܡܪܐ ܝܠܗ. ܓܘܘܒ ܠܗ ܦܘܠܘܣ: ܐܢܐ ܝܗܘܕܝܐ ܝܘܢ ܡܢ ܛܪܣܘܣ ܕܩܝܠܝܩܝܐ، ܡܕܝܢܬܐ ܡܪܐ ܫܡܐ. ܣܒܒ ܛܪܣܘܣ ܕܝܗܘܐ ܚܝܐ ܓܘܗ ܒܕܘܙܘܬܐ، ܝܗܘܐ ܚܕ ܡܢ ܕܐܢܝ ܡܕܝܢܬ̈ܐ ܒܘܫ ܠܩܕܡܐ ܒܠܫܢܐ ܘܒܡܪܕܘܬܐ ܘܒܝܘܠܦܢܐ ܕܝܘܢܝ̈ܐ. ܐܡܪܐ ܝܗܘܐ ܡܕܪܫܬܐ، ܐܡܪܐ ܝܢܐ ܟܬܒܐ، ܡܕܪܫܬܐ ܕܛܪܣܘܣ ܝܗܘܐ ܒܘܫ ܚܝܠܢܬܐ ܡܢ ܕܗܝ ܕܐܬܝܢܐ ܘܡܢ ܕܗܝ ܕܐܦܣܘܣ. ܐܚܢܢ ܝܕܥܚ ܙܐ ܐܦܣܘܣ ܪܒܐ ܐܝܬ ܗܘܐ ܓܘܗ علم ܗܢܐ. ܐܡܪܐ ܐܝܢܐ ܓܘ ܛܪܣܘܣ ܐܝܬ ܗܘܐ ܒܘܫ ܚܝܠܢܬܐ ܝܗܘܐ ܓܘ ܕܐܗܐ ܫܘܠܐ، ܗܘ ܙܒܢܐ ܕܝܗܘܐ ܩܪܝܐ ܓܘܗ ܙܐ ܦܘܠܘܣ ܫܠܝܚܐ. ܐܡܝܪܗ ܐܢܐ ܡܢ ܬܡܐ ܝܘܢ. ܘܐܡܝܪܗ ܩܐ حاكم: ܒܛܠܒܐ ܝܘܢ ܡܢܘܟ ܕܫܒܩܬ ܠܝ ܗܡܙܡܢ ܠܐܗܐ ܟܢܫܐ، ܩܐ ܕܐܢܝ جماعة ܝܗܘܕܝ̈ܐ. ܐܝܡܢ ܕحاكم ܚܙܐ ܠܗ ܗܘ ܐܢܫܐ ܚܕ مثقف ܕܘܠܗ ܗܡܙܘܡܐ ܒܠܫܢܐ ܕܝܘܢܝܐ ܘܠܚܘܬܡܐ، okay، ܚܕܟܐ ܠܒܗ ܪܗܬ. ܠܐ ܝܠܗ ܗܘ ܚܕ ܝܗܘܕܝܐ ܘܡܪܐ ܕمشاكل. ܐܡܝܪܗ okay. ܟܕ ܝܗܒܠ ܠܗ ܦܣܣܐ، ܩܡ ܝܗܒܠ ܠܗ ܦܣܣܐ ܚܟܡ، ܐܡܝܪܗ ܗܡܙܡ. ܟܠܐ ܠܗ ܦܘܠܘܣ ܥܠ ܦܠܟܢ̈ܐ، ܘܫܫ ܠܗ ܐܝܕܗ ܠܟܢܫܐ ܘܫܠܝ ܠܗܘܢ. ܥܒܕ ܠܗ ܗܕܟܐ ܩܕ ܫܥܠܝ، ܗܝܓܗ ܐܚܪܢܐ ܗܕܟܐ ܝܗܘܐ، ܠܝܬ ܗܘܐ ܡܝܟܪܘܦܘܢ ܩܕ ܢܕܝ. ܥܒܕ ܠܗ إشارة، ܟܠܝ ܠܗܘܢ ܟܠ ܫܬܩ ܠܗܘܢ. ܗܘܡܙܡ ܠܗ ܐܠܝܗܝ ܒܠܫܢܐ ܥܒܪܝܐ. ܐܝܡܢ ܫܡܥ ܠܗܘܢ ܕܘܠܗ ܗܡܙܘܡܐ ܡܢܝܗܝ ܠܫܢܐ ܕܓܢܝܗܝ ܘܩܡ ܬܪܥܐ ܕحكم ܕܪ̈ܗܘܡܝܐ، ܝܥܢܝ ܚܕܝ ܠܗܘܢ ܚܕܟܡܐ، ܠܐ؟ ܣܒܒ ܐܬܐ ܠܗ. ܘܐܡܝܪܗ، ܡܘ ܐܡܝܪܗ ܦܘܠܘܣ؟ ܐܕܝܐ ܒܚܙܚ ܗܡܙܡܬܐ ܕܦܘܠܘܣ ܥܡ ܟܢܫܐ ܕܝܗܘܕܝ̈ܐ. ܐܡܝܪܗ ܩܬܝܗܝ ܓܘ ܩܦܠܐܘܢ 22 ܫܪܘܝܐ: ܐܢܫ̈ܐ، ܐܚܘܢܘ̈ܬܐ ܘܒܒܘ̈ܬܐ، ܫܡܥܡܘܢ ܓܘܘܒܝ ܐܕܝܐ. ܐܝܡܢ ܕܫܡܥ ܠܗܘܢ ܕܗܘܡܙܡ ܠܗ ܐܠܝܗܝ ܒܠܫܢܐ ܥܒܪܝܐ، ܫܠܝ ܠܗܘܢ ܒܘܫ ܙܘܕܐ ܘܫܬܩ ܠܗܘܢ. ܐܡܝܪܗ ܦܘܠܘܣ: ܐܢܐ ܝܗܘܕܝܐ ܝܘܢ، ܦܝܫܐ ܝܠܝܕܐ ܓܘ ܛܪܣܘܣ ܡܕܝܢܬܐ، ܒܐܬܪܐ ܕܩܝܠܝܩܝܐ، ܐܝܢܐ ܓܘܪܘܣ ܠܝ ܓܘ ܐܗܐ ܡܕܝܢܬܐ ܐܘܪܫܠܡ. ܦܝܫ ܠܝ ܡܘܠܦܐ ܓܡܝܪܐܝܬ ܢܡܘܣܐ ܕܐܒܗ̈ܬܢ ܒܝܕ ܓܡܠܝܐܝܠ. ܓܡܠܝܐܝܠ ܟܠ ܝܕܥܝ ܗܘܐ ܠܗ، ܚܕ ܡܢ فطاحل ܕܢܡܘܣܐ ܘܕܝܗܘܕܝ̈ܐ، ܡܢ ܡܠܦܢ̈ܐ ܓܘܪ̈ܐ ܕܝܗܘܕܝ̈ܐ. ܘܛܢܢܐ ܝܘܢ ܗܘܐ ܠܟܣ ܐܠܗܐ، ܕܐܟܝ ܕܐܘܦ ܐܚܬܘܢ ܝܬܘܢ ܟܠܘܟܘܢ ܐܕܝܘܡ. ܐܘܦ ܐܢܐ ܡܐܟ ܕܝܘܟܘܢ غيور ܝܘܢ ܗܘܐ، ܛܢܢܐ ܡܪܩܝܪܐ ܝܘܢ ܗܘܐ ܠܡܠܬܝ ܘܠܢܡܘܣܝ ܘܠܐܟܐ ܘܬܡܐ، ܡܐܟ ܕܝܬܘܢ ܐܕܝܐ ܐܕܝܘܡ ܐܚܬܘܢ. ܘܟܘܡܪܝ ܗܠ ܡܘܬܐ ܠܬܒܥܢ̈ܐ ܕܐܘܪܚܐ ܕܝܫܘܥ. ܐܘܦ ܐܢܐ ܕܪܩܘܒܠ ܝܫܘܥ ܝܘܢ ܗܘܐ ܘܕܗܝ ܐܘܪܚܐ ܕܝܗ. ܘܟܘܡܪܝ ܘܛܪܕ ܠܝ ܘܪܕܦ ܠܝ واضطهاد ܥܒܕ ܠܝ. ܟܐ ܐܣܪܢ ܗܘܐ ܓܒܪ̈ܐ ܘܒܟܬܬ̈ܐ ܘܕܪܢ ܗܘܐ ܠܗܘܢ ܓܘ ܒܝܬ ܐܣܝܪ̈ܐ. ܟܐ ܕܒܩܢ ܗܘܐ ܐܢ ܬܒܥܢ̈ܐ ܕܝܫܘܥ، ܕܪܢ ܗܘܐ ܠܗܘܢ ܓܘ ܕܘܣܟ. ܓܘܪܐ ܕܟܗܢ̈ܐ ܘܟܠ ܚܘܪܕܩܢ̈ܐ ܟܐ ܡܨܝ ܝܗܒܝ ܣܗܕܘܬܐ ܒܘܬ ܕܐܗܐ. ܒܬܟܪܐ ܝܢܐ ܓܘܪܐ ܕܟܗܢ̈ܐ، ܒܣ ܠܐ ܥܒܝܪ ܪܒܐ ܫܢ̈ܐ، ܠܐ؟ ܒܠܟܐ ܚܕ ܚܡܫܐ ܐܫܬܐ ܫܢ̈ܐ ܥܒܝܪܐ ܗܘܐ، ܫܒܥܐ ܫܢ̈ܐ. ܒܬܟܪܐ ܝܢܐ ܚܘܪܕܩܢ̈ܐ ܘܓܘܪܐ ܕܟܗܢ̈ܐ، ܕܫܩܠ ܠܝ ܐܓܪ̈ܝܬܐ، ܡܢܝܗܝ ܫܩܠ ܠܝ ܐܓܪ̈ܝܬܐ، رسائل، ܩܐ ܐܚܘܢܘ̈ܬܐ ܓܘ ܕܪܡܣܘܩ، ܕܝܘ دمشق، ܘܙܝܠ ܠܝ ܬܡܐ ܕܡܝܬܝܢ ܗܘܐ ܠܗܘܢ ܐܢܝ ܐܢܫ̈ܐ ܠܐܘܪܫܠܡ ܐܣܝܪ̈ܐ ܕܦܝܫܝ ܗܘܘ ܬܘܠܡܐ، ܝܗܘܐ تنبأ، عقاب ܥܒܝܕܐ، ܐܢܝ ܝܗܘܕܝ̈ܐ ܕܝܗܘܘ ܚܝܫܐ ܒܬܪ ܝܫܘܥ، ܐܘܪܚܐ ܕܝܫܘܥ. ܡܘܕܥ ܠܗ ܩܬܝܗܝ ܗܕܟܐ. ܚܪܬܐ ܫܘܪܐ ܠܗ. ܐܝܢܐ ܟܕ ܩܘܪܒܢ ܠܝ ܠܕܪܡܣܘܩ، ܐܝܡܢ ܕܝܢ ܫܩܝܠܐ ܟܬܒ̈ܐ ܘܒܪܚܫܐ ܩܐ ܕܪܡܣܘܩ ܩܕ ܝܣܪܢ ܠܗ ܟܠ ܐܢܝ ܕܝܗܘܘ ܒܬܒܥܐ ܐܘܪܚܐ ܕܝܫܘܥ ܡܝܬܝܢ ܠܗ ܠܐܟܐ. ܐܝܢܐ ܐܝܡܢ ܕܩܘܪܒܢ ܠܝ ܠܕܪܡܣܘܩ، ܐܝܟ ܦܠܓܐ ܕܝܘܡܐ ܝܗܘܐ، ܡܢ ܫܠܛܢܐ ܙܪܩ ܠܗ ܒܗܪܐ ܠܘܓܢܐ ܡܢ ܫܡܝܐ ܠܚܕܪ̈ܘܢܝ. ܢܦܠ ܠܝ ܥܠ ܐܪܥܐ ܘܫܡܥ ܠܝ ܩܠܐ ܒܐܡܪܐ ܐܠܝ: ܫܐܘܠ، ܫܐܘܠ، ܩܡܘܕܝ ܝܘܬ ܟܡܘܪܝ؟ ܡܘܕܟܪ ܩܬܝܗܝ، ܗܘܩܝ ܠܗ ܩܬܝܗܝ ܡܢܕܝ ܕܗܘܐ ܠܗ ܒܝܗ. ܒܘܩܪܝ: ܡܪܝ، ܡܢܝ ܝܘܬ؟ ܓܘܘܒ ܠܗ: ܐܢܐ ܝܘܢ ܝܫܘܥ ܢܨܪܝܐ، ܗܘ ܕܐܢܬ ܟܡܘܪܗ ܝܘܬ. ܐܢܫ̈ܐ ܕܝܗܘܘ ܥܡܝ ܚܙܐ ܠܗܘܢ ܒܗܪܐ، ܐܝܢܐ ܠܐ ܫܡܥ ܠܗܘܢ ܩܠܐ ܕܗܘ ܕܗܡܙܘܡܐ ܝܗܘܐ ܥܡܝ. ܓܘ ܬܡܐ، ܓܘ ܐܝܡܢ ܕܝܠܗ ܗܩܘܝܐ ܒܘܬ ܕܐܗܐ ܫܘܠܐ ܓܘ ܦܪܟܣܝܣ ܓܘ ܩܦܠܐܘܢ 2 ܝܗܘܐ ܟܐ ܛܠܥ ܗܘܐ، ܒܐܡܪܐ ܝܠܗ، ܫܡܥ ܠܗܘܢ، ܐܝܢܐ ܠܐ ܝܕܥ ܠܗܘܢ ܡܘܕܝ ܝܗܘܐ ܒܐܡܪܐ. ܠܐܟܐ ܒܐܡܪܐ ܠܐ ܫܡܥ ܠܗ ܦܘܠܘܣ. ܝܥܢܝ المهم ܡܘܕܝ، ܐܘܦܢ ܫܡܥ ܠܗܘܢ، ܐܝܢܐ ܠܐ ܦܘܪܡܝ ܠܗܘܢ ܡܘܕܝ ܝܗܘܐ. ܚܙܐ ܠܗܘܢ ܒܗܪܐ ܗܘܐ ܠܗ ܚܝܠܢܐ. ܚܙܐ ܠܗܘܢ ܐܘܐ ܚܕ ܡܢ ܕܐܢܝ ܪ̈ܟܒܐ ܕܝܗܘܐ ܡܢܝܗܝ ܓܘ قافلة، ܓܘ كروان، ܢܦܠ ܠܗ. ܘܚܙܐ ܠܗܘܢ ܕܘܠܗ ܗܘ ܗܡܙܘܡܐ، ܐܝܢܐ ܡܢ ܡܢܝ ܝܠܗ ܗܡܙܘܡܐ؟ ܗܝܓܗ ܒܘܩܪܝ: ܡܘܕܝ ܒܥܝܬ ܥܒܕܢ ܡܪܝ؟ ܐܡܝܪܗ ܐܠܝ ܡܪܢ: ܩܘ ܘܥܒܘܪ ܠܕܪܡܣܘܩ، ܬܡܐ ܒܬ ܦܝܫܬ ܕܡܝܪܐ ܒܘܬ ܟܠ ܡܢܕܝܢ̈ܐ ܕܦܝܫܐ ܝܢܐ ܡܘܪܝܙܐ ܐܠܘܟ ܕܥܒܕܬ ܠܗܘܢ. ܕܒܝܩ ܠܗܘܢ ܒܐܝܕܝ ܐܢܝ ܕܝܗܘܘ ܥܡܝ ܘܩܡ ܡܥܒܪܝ ܠܝ ܠܕܪܡܣܘܩ، ܣܒܒ ܚܩܪܐ ܕܗܘ ܒܗܪܐ ܡܘܣ ܩܡ ܡܣܡܝ ܠܝ، ܣܒܒ ܣܡܝ ܠܝ ܡܢ ܕܗܘ ܒܗܪܐ. ܐܬܐ ܠܗ ܠܟܣܠܝ ܚܕ ܐܢܫܐ ܫܡܗ ܚܢܢܝܐ، ܙܕܝܩܐ ܒܐܘܪܚܐ ܕܢܡܘܣܐ، ܐܝܟ ܕܝܗܒܝ ܗܘܘ ܣܗܕܘܬܐ ܒܘܬ ܕܝܗ ܟܠ ܝܗܘܕܝ̈ܐ ܥܡܪ̈ܢܐ ܬܡܐ. ܟܠ ܝܗܘܕܝ̈ܐ ܟܐ ܝܗܒܝ ܣܗܕܘܬܐ ܩܕ ܗܘ ܚܢܢܝܐ ܝܗܘܐ ܚܕ ܐܢܫܐ ܡܪܐ ܕܩܝܪܬ ܠܢܡܘܣܐ ܘܦܐܘܠ ܚܘܬܡܐ، ܐܝܢܐ ܡܘ ܗܘܡܢܐ ܗܘܐ ܒܝܫܘܥ. ܟܠܐ ܠܗ ܒܕܦܢܝ ܐܡܝܪܗ: ܫܐܘܠ ܐܚܘܢܝ، ܚܙܝ. ܒܗܝ ܥܕܢܐ ܚܙܐ ܠܝ ܘܓܘܫܩ ܠܝ ܒܝܗ. ܐܡܝܪܗ ܐܠܝ: ܐܠܗܐ ܕܐܒܗ̈ܬܢ ܩܡ ܓܒܐ ܠܘܟ ܡܢ ܩܕܡܝܬܐ ܕܝܕܥܬ ܨܒܝܢܗ، ܘܚܙܬ ܠܗܘ ܙܕܝܩܐ ܘܫܡܥܬ ܗܡܙܡܢ̈ܐ ܡܢ ܦܘܡܗ ܕܡܪܢ. ܒܬ ܗܘܝܬ ܐܠܗ ܣܗܕܐ ܠܟܠ ܒܢܝ̈ܢܫܐ ܒܘܬ ܟܠ ܡܢܕܝ ܕܚܙܐ ܠܘܟ ܫܡܥ ܠܘܟ. ܘܐܕܝܐ ܠܡܘܕܝ ܝܘܬ ܒܣܦܪܐ؟ ܩܘ ܥܡܘܕ ܘܦܘܫ ܕܟܝܐ ܡܢ ܚܛܝܬ̈ܘܟ، ܟܕ ܐܢܬ ܒܩܪܝܐ ܒܫܡܐ ܕܝܫܘܥ. ܐܝܐ ܗܡܙܡܢ ܗܩܘܝܐ ܝܠܗ ܦܘܠܘܣ ܩܐ ܟܢܫܐ ܕܝܗܘܕܝ̈ܐ، ܡܢܕܝ ܕܐܡܝܪܗ ܩܬܗ ܚܢܢܝܐ. ܐܝܡܢ ܕܥܪܝ ܠܐܘܪܫܠܡ ܘܥܪܝ ܠܗܝܟܠܐ ܠܨܠܘܝܐ، ܒܬܟܪܬܘܢ ܚܪܬܐ ܒܐܬܝܐ ܝܗܘܐ ܐܬܐ ܠܗ ܠܐܘܪܫܠܡ، ܘܕܐܟܝ ܚܪܬܐ ܫܠܝܚ̈ܐ ܕܠܐ ܝܗܘܐ ܫܡܝܥܐ ܗܠܐ ܒܘܬ ܕܐܗܐ ܡܢܕܝ ܕܗܘܐ ܠܗ ܒܫܘܚܠܦܐ ܕܐܠܗ، ܒܙܕܥܝܐ ܝܗܘܐ ܡܢܗ، ܠܐ ܝܗܘܐ ܩܒܘܠܗ، ܒܬܟܪܬܘܢ ܠܐ؟ ܒܪܢܒܐ ܐܬܐ ܠܗ ܩܡ ܐܡܪ ܠܐ، ܬܢܐ ܐܗܐ ܦܘܠܘܣ ܠܐ ܝܠܗ ܐܗܐ ܫܐܘܠ ܠܐ ܝܠܗ ܗܘ ܫܐܘܠ، ܗܕܟܐ ܗܘܐ ܠܗ ܒܝܗ ܘܠܐ ܗܕܟܐ ܗܘܡܢܗ، ܩܡ ܩܒܠܝ ܠܗ. ܦܗܩܘܝܐ ܝܠܗ ܐܝܐ ܦܘܠܘܣ ܩܐ ܕܐܢܝ. ܘܚܙܐ ܠܝ ܠܡܪܝܐ ܒܚܙܘܐ ܘܐܡܝܪܗ ܐܠܝ، ܐܝܡܢ ܕܥܪܝ ܠܐܘܪܫܠܡ ܘܥܪܝ ܠܗܝܟܠܐ ܠܨܠܘܝܐ، ܘܚܙܐ ܠܝ ܠܡܪܝܐ ܒܚܙܘܐ ܘܐܡܝܪܗ ܐܠܝ: ܡܠܝܙ ܘܦܠܘܛ ܡܢ ܐܘܪܫܠܡ ܓܠܕܘܬܐ، ܣܒܒ ܕܠܐ ܩܒܠܝ ܠܗ ܣܗܕܘܬܘܟ ܒܘܬ ܕܝܝ. ܐܝܐ ܠܐ ܝܘܚ ܗܘܐ ܩܪܝܐ ܩܡ ܥܕܢܐ، ܠܐ ܐܡܝܪܗ. ܐܕܝܐ ܕܘܠ ܦܘܠܘܣ ܓܠܝܐ ܝܠܗ ܩܐ ܝܗܘܕܝ̈ܐ. ܩܕ ܗܘ ܐܝܡܢ ܕܝܗܘܐ ܐܬܝܐ ܠܐܘܪܫܠܡ ܘܥܒܝܪܐ ܝܗܘܐ ܓܘ ܗܝܟܠܐ ܚܕ ܝܘܡܐ ܨܠܘܝܐ، ܘܚܙܝܐ ܝܗܘܐ ܚܙܘܐ ܡܪܢ ܝܫܘܥ ܡܫܝܚܐ ܐܡܝܪܐ ܝܗܘܐ ܩܬܗ: ܦܠܘܛ ܡܢ ܐܘܪܫܠܡ. ܡܠܝܙ ܦܠܘܛ ܡܢ ܐܘܪܫܠܡ ܓܠܕܘܬܐ، ܣܒܒ ܕܠܐ ܩܒܠܝ ܠܗ ܣܗܕܘܬܘܟ ܒܘܬ ܕܝܝ. ܐܢܐ ܐܡܝܪܝ: ܡܪܝ، ܐܢܝ ܐܢܫ̈ܐ ܒܝܕܥܝܐ ܝܢܐ ܕܟܐ ܕܪܢ ܗܘܐ ܓܘ ܒܝܬ ܐܣܝܪ̈ܐ ܘܡܚܢ ܗܘܐ ܓܘ ܟܠ ܟܢܘܫܝܬ̈ܐ ܐܢܝ ܕܗܡܢܝ ܒܝܘܟ، ܐܢܝ ܕܟܐ ܗܡܢܝ ܗܘܘ ܒܝܘܟ، ܐܢܝ ܝܕܥܝ. ܘܐܝܡܢ ܕܫܦܟ ܠܗ ܕܡܐ ܕܣܗܕܐ، ܐܗܐ ܦܘܠܘܣ ܝܠܗ ܒܐܡܪܐ، ܗܐ؟ ܘܐܝܡܢ ܕܫܦܟ ܠܗ ܕܡܐ ܕܣܗܕܘܟ ܐܣܛܦܢܘܣ، ܐܢܐ ܟܠܝܐ ܝܘܢ ܗܘܐ ܥܡ ܩܛܘܠ̈ܐ، ܫܠܡ ܠܝ ܥܠܝܗܝ، ܝܥܢܝ ܩܡ ܐܝܕܢ ܠܗܘܢ، ܘܢܛܪܝ ܓܘܠ̈ܐ ܕܐܢܝ ܕܒܩܛܠܐ ܝܗܘܘ ܩܐ ܗܢܐ. ܣܒܒ ܐܢܝ ܫܘܠܚ ܠܗܘܢ ܐܗܐ ܒܝܬܝܗܝ، ܩܕ ܡܨܝ ܨܦܝܝ ܡܚܝ ܘܩܛܠܝ ܩܐ ܗܢܐ ܘܪܓܡܝ ܩܐ ܐܣܛܦܢܘܣ. ܓܘܠ̈ܐ ܡܢܝ ܩܡ ܝܗܒܝ ܠܗܘܢ؟ ܟܣ ܕܐܘܐ ܫܐܘܠ، ܒܬܟܪܬܘܢ ܐܡܪܐ، ܩܡ ܟܣ ܫܐܘܠ ܡܘܬܝ ܠܗܘܢ ܓܘܠ̈ܐ. ܐܚܢܢ ܪܒܐ ܓܗ̈ܐ ܡܢ ܕܠܐ ܡܣܡܚ ܒܠܐ ܟܐ ܚܫܒܚ ܓܘܠ̈ܐ ܕܐܣܛܦܢܘܣ ܫܘܠܚܐ ܠܗܘܢ ܡܘܬܝ ܠܗܘܢ ܟܣ، ܠܐ، ܓܘܠ̈ܐ ܕܓܢܝܗܝ ܐܢ ܡܚܝܢ̈ܐ. ܣܒܒ ܐܝܬ ܗܘܐ ܠܗܘܢ ܗܡܫܐ ܝܗܘܕܝ̈ܐ ܚܕ ܕܫܕܫܐ ܘܟܐ ܕܪܝ ܗܘܘ ܚܕ ܐܝܟ ܐܗܐ ܒܝܬܐ، ܝܣܪܝ ܗܘܘ ܠܗ. ܚܙܝܬܘܢ ܐܢܐ ܐܦܓܢܝ̈ܐ ܕܝܬܘܢ ܐܦܓܢܣܬܢܝ، ܡܢ ܐܢܫ̈ܐ ܚܙܐ ܫܟܠܐ ܕܐܦܓܢܣܬܢ ܗܕܟܐ ܝܢܐ، ܘܟܠ ܝܗܘܕܝ̈ܐ ܐܝܬ ܗܘܐ ܠܗܘܢ ܡܢ ܕܐܝܢ ܩܕܡܬܐ. ܐܢܝ طبعا ܠܐ ܡܨܝ، ܐܢܝ ܥܠܝܗܝ ܘܫܩܠܝ ܕܪܝ ܗܢܐ ܟܐܦܐ ܘܕܝ ܦܓܪܓ ܫܩܠܝ ܠܗ ܡܠܝܗܝ. ܐܘܟܝ، ܦܐ ܐܗܐ ܕܘܠܗ ܦܘܠܘܣ ܒܐܡܪܐ. ܗܝܓܗ ܐܡܝܪܗ ܐܠܝ ܡܪܢ ܝܫܘܥ ܡܫܝܚܐ، ܟܠ ܗܡܙܡܬܐ ܕܝܠܗ ܗܘܝܬܐ ܒܝܠܗ ܘܒܝܠ ܝܫܘܥ ܡܫܝܚܐ ܝܠܗ ܗܩܘܝܐ. ܣܝ، ܗܐ ܐܢܐ ܫܕܘܪܘܟ ܝܘܢ ܪܚܩܐ ܠܓܘ ܐܡܘ̈ܬܐ. ܐܝ، ܐܝܡܢ ܕܫܡܥ ܠܗܘܢ ܐܡܘ̈ܬܐ ܝܗܘܕܝ̈ܐ ܫܘܕܢ ܠܗܘܢ. ܗܠ ܥܕܢܐ ܡܨܝܘܬܐ ܝܗܘܐ ܠܦܘܠܘܣ. ܐܝܢܐ ܡܪܢ ܐܡܝܪܗ ܩܬܝ، ܐܢܝ ܫܒܘܩ ܠܗܘܢ ܣܝ ܠܐܡܘ̈ܬܐ، ܣܝ ܠܐ ܝܗܘܕܝ̈ܐ. ܣܒܒ ܝܗܘܕܝ̈ܐ ܠܐ ܐܢܝ ܚܫܒܝ ܒܣ ܐܢܝ ܝܢܐ ܚܙܢܕܪ̈ܐ ܕܚܙܢܐ ܕܐܠܗܐ. ܐܚܟܝ ܐܢܝ ܝܢܐ احتكار، ܚܫܒܝ احتكار ܗܢܐ، ܠܐ، احتكار ܥܒܝܕܘܗ ܝܢܐ ܐܠܗܐ ܕܝܗܝ ܝܠܗ ܐܚܟܝ. ܐܚܟܝ ܐܢܝ ܐܝܬ ܠܗܘܢ ܗܩܘܬܐ ܩܕ ܝܕܥܝ ܐܠܗܐ ܫܪܝܪܐ، ܘܐܚܟܝ ܐܢܝ ܐܝܬ ܠܗܘܢ ܗܩܘܬܐ ܩܕ ܐܠܗܐ ܗܡܙܡ ܥܡܝܗܝ، ܫܕܪ ܩܬܝܗܝ ܢܒܝ̈ܐ ܘܐܚܟܝ. ܐܚܪ̈ܢܐ ܠܐ، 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 ܠܐ. ܐܡܘ̈ܬܐ ܐܢܝ ܝܢܐ ܟܦܠܐ. ܦܐ ܐܝܡܢ ܕܦܘܠܘܣ ܐܡܝܪܗ ܩܕ ܡܪܢ ܐܡܝܪܗ ܩܬܗ ܣܝ ܠܐܡܘ̈ܬܐ، ܠܐܟܐ ܫܘܕܢ ܠܗܘܢ ܗܝܓܗ. ܐܘܟܝ. ܫܡܥ ܠܗܘܢ ܟܢܫܐ ܠܦܘܠܘܣ ܗܠ ܐܗܐ ܗܡܙܡܢ، ܗܠ ܗܡܙܡܢ ܕܐܡܝܪܗ ܐܡܘ̈ܬܐ. ܗܝܓܗ ܐܝܡܢ ܕܫܡܥ ܠܗܘܢ ܐܝܐ ܡܘܪܡ ܠܗܘܢ ܩܠܐ ܘܡܘܩܘܚ ܠܗܘܢ: ܫܩܘܠܘܢ ܠܐܗܐ ܐܢܫܐ ܡܢ ܦܬܐ ܕܐܪܥܐ ܣܒܒ ܠܐ ܝܠܗ ܚܫܝܚܐ ܩܕ ܚܝܐ. ܐܘ ܕܐܟܝ ܐܡܪܐ ܝܠܗ ܐܠܗܐ ܐܡܝܪܗ ܩܬܗ ܣܝ ܠܟܣ ܐܡܘ̈ܬܐ، ܣܝ ܠܟܣ ܐܡܘ̈ܬܐ. ܫܘܪܐ ܠܗܘܢ ܡܩܘܘܚܐ ܘܫܠܘܚܐ ܓܘܠܝܗܝ ܘܕܪܘܝܐ ܥܦܪܐ ܓܘ ܗܘܐ. ܡܚܙܝܬܘܢ ܒܗܕܐ ܡܚܕܢ عجيب، ܚܕ منظر ܪܒܐ ܥܢܬܝܟܐ ܝܠܗ. ܝܥܢܝ ܚܙܝܬܘܢ ܐܢ ܡܝܡܘܢܐ ܐܝܡܢ ܕܗܘܐ ܓܘܢܐ، ܝܥܢܝ ܒܕܪܥܐ ܥܒܕܐ ܗܕܟܐ ܡܚ ܡܝܡܘܢܐ ܫܘܪܐ ܠܗܘܢ ܥܒܕܐ ܡܢ ܟܪܒܝܗܝ ܘܡܢ ܗܪܣܝܗܝ. ܫܘܪܐ ܠܗܘܢ ܥܦܪܐ ܒܕܪܥܐ ܓܘ ܗܘܐ ܘܡܩܘܘܚܐ، ܩܛܘܠܘܢ ܠܩܛܘܠܘܢ. ܗܝܓܗ ܦܩܕ ܠܗ ܪܒ ܐܠܦܐ، ܣܒܒ ܪܒ ܐܠܦܐ ܬܡܐ ܝܗܘܐ، ܠܐ ܡܢܫܚ ܦܘܠܘܣ ܗܘܐ ܠܗ ܟܠܝܐ ܠܦܠܟܢܐ ܩܡ ܬܪܥܐ ܕܣܪܝܐ، ܩܡ ܬܪܥܐ ܕܩܠܐ. ܘܪܒ ܐܠܦܐ ܬܡܐ ܝܗܘܐ، ܡܢ ܪܒ ܐܠܦܐ ܛܠܒ ܠܗ، ܐܡܝܪܗ ܒܥܝܢ ܗܡܙܡܢ، ܐܡܝܪܗ ܗܡܙܡ، ܟܠܝܐ ܝܗܘܐ ܦܐ ܓܫܘܩܐ. ܗܠܒܬ ܪܒ ܐܠܦܐ ܡܣܟܢܐ ܠܐ ܝܗܘܐ ܦܪܡܘܝܐ ܟܠ ܡܢܕܝ، ܣܒܒ ܠܫܢܐ ܕܥܒܪܝܐ ܝܗܘܐ ܗܡܙܘܡܐ، ܪܒ ܐܠܦܐ ܠܐ ܝܕܥ ܠܫܢܐ ܕܥܒܪܝܐ. ܐܡܝܪܗ ܡܘܕܝ ܚܙܐ ܠܗܘܢ ܩܡܬܐ ܫܬܩ ܠܗܘܢ، ܒܠܟܐ ܪܒ ܐܠܦܐ ܚܕܟܡܐ ܪܒܘ ܠܒܘ ܝܪܗ ܕܐܡܝܪܗ ܒܠܟܐ ܕܐ ܫܓܘܫܝܐ ܦܛܝܪܐ ܒܐܙܠ، ܣܒܒ ܠܝܬܢ ܟܘ حاكم ܕܒܥܐ ܩܕ ܩܠܩܠ ܗܘܝ ܓܘ ܐܬܪܗ، ܓܘ ܐܘܚܕܢܐ ܕܝܗ. ܐܝܢܐ ܚܪܬܐ ܐܢ ܚܙܐ ܠܗܘܢ ܫܘܪܝܢ ܫܘܕܢ ܠܗܘܢ، ܐܘ ܐܡܝܪܗ ܐܢ ܡܘ ܗܘܐ ܠܝ ܒܝ. ܡܢ ܓܕ ܗܝ ܐܢܐ ܐܚܢܝ ܨܠܡܢܚ ܓܢܢ ܗܘܚ ܬܡܐ ܓܒ ܕܗܘ حاكم. ܕܘܪ ܐܢ ܡܘ ܚܙ ܗܠ ܐܕܝܐ ܨܦܝܝ ܝܗܘܐ. ܡܘ ܒܪܐ ܠܗ ܒܒܝ؟ ܡܬܚ ܕܐܡܝܪܗ حسني مبارك، صدام، حصل إيه؟ مو كنا كويسين. ܐܝܡܢ صدام ܐܡܝܪܗ ܩܬܘ ܦܠܫ ܠܗ ܡܢ ܐܢܐ إيران ܕܝܘܚ. مو كنا كويسين. ܡܘ ܗܘܐ ܠܗ؟ ܐܕܝܐ أكيد حاكم ܕܓܪܘܒܐ ܐܡܝܪܗ ܡܘ ܗܘܐ ܠܗ؟ ܡܘ ܚܙܚ ܫܘܕܢ ܠܗܘܢ؟ ܗܠ ܐܕܝܐ ܚܙܚ ܨܦܝܝ ܝܗܘܐ. Okay. ܦܐ ܗܝ ܥܕܢܐ أكيد ܗܘܐ ܠܗܘܢ ܥܒܕܐ هجوم ܒܥܝ ܕܒܩܝ ܠܗ، ܗܝܓܗ ܦܩܕ ܠܗ ܪܒ ܐܠܦܐ ܕܡܥܒܪܝ ܠܗ ܓܘ ܩܠܐ. ܐܡܝܪܗ ܡܥܒܪ، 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 ܠܐ ܐܬܝ ܐܢ ܗܢܐ ܥܒܕܝ ܠܗ. ܡܥܒܪ ܠܗ ܓܘ ܩܠܐ. ܘܦܐܫ ܡܚܝܐ ܒܫܒܛܐ، ܡܚܝܐ ܒܩܡܟܝܐ، ܘܣܘܚܨܝܐ ܕܝܕܥܝ ܗܘܘ ܩܡܘܕܝ ܐܢܫ̈ܐ ܗܕܟܐ ܡܩܘܘܚܐ ܝܢܐ ܥܠܗ. ܣܒܒ ܪܒ ܐܠܦܐ ܠܐ ܝܗܘܐ ܦܪܡܘܝܐ ܡܘܕܝ ܝܠܗ مسألة. ܗܠ ܠܐ ܝܗܘܐ ܝܕܝܥܐ ܡܘܕܝ ܝܠܗ قضية. ܟܕ ܣܪܘܢ ܐܠܗ ܒܬܣܡܬܐ ܕܦܐܫ ܗܘܐ ܡܚܝܐ، ܗܠ ܩܡ ܡܚܝ ܠܗ ܡܢ ܕܣܪܘܢ ܩܕ ܡܚܝ ܠܗ ܩܡܟܝܐ، ܐܡܝܪܗ ܦܘܠܘܣ ܠܪܒ ܐܡܐ، ܪܒ ܐܡܐ ܓܗ ܗܘ ܠܐ ܝܗܘܐ قائد العام، حاكم ܓܢܗ، ܐܝܢܐ ܚܕ ܡܢ ܕܐܢܝ أمراء الأفواج ܝܗܘܐ، ܚܙܝ ܡܘܕܝ ܝܗܘܐ ܪܒ ܐܡܐ ܕܟܠܝܐ ܝܗܘܐ ܬܡܐ، ܐܡܝܪܗ ܦܘܠܘܣ ܩܬܘ، ܩܢܘܢܝܬܐ ܝܠܗ ܐܠܘܟܘܢ ܕܡܚܝܬܘܢ ܒܩܡܟܝܐ ܠܚܕ ܐܢܫܐ ܪܗܘܡܝܐ ܟܕ ܠܐ ܦܝܫܐ ܕܝܢܐ؟ ܕܘܙܘܬܐ ܝܥܢܝ إمبراطورية الرومانية ܝܗܘܐ مثال ܕعدالة ܒܥܕܢܗ. ܐܝܬ ܗܘܐ ܠܗܘܢ ܩܢܘܢܐ ܕعدالة ܪܒܐ. ܐܦܢ ܕܝܗܘܐ ܕܪܩܘܒܠ ܗܠܒܬ ܐܠܗܐ ܘܨܢܡܐ ܚܕ ܓܒܐ، من ناحية ديانة ܠܐ ܝܗܘܐ ܨܦܝܝ، ܐܝܢܐ من ناحية حكم ܪܒܐ ܣܘܕܢܐ ܝܗܘܐ ܗܢܐ إمبراطورية الرومانية. ܐܝܬ ܗܘܐ ܠܗܘܢ ܩܢܘܢܐ ܪܒܐ ܕعدالة ܓܘܗ. ܦܐ ܐܝܬ ܗܘܐ ܡܘܬܒܐ ܝܗܘܐ ܐܢܐ ܚܕ ܐܢܫܐ ܕܝܠܗ ܪܗܘܡܝܐ، ܝܥܢܝ مواطن، المواطن مهمة، ܙܐ مواطنة مهمة. ܐܝܢܐ ܓܘ ܕܐܢܝ ܡܠܬ̈ܐ ܕܝܢ ܐܚܢܢ ܡܕܢܚܝ̈ܐ مواطنة ܠܝܬ، ܗܪ ܠܝܬ ܠܗ أهمية. ܐܘ مسلم ܝܠܗ ܝܢ مسيحي ܝܠܗ، طائفة ܝܠܗ ܘديانة ܝܠܗ، ܐܝܢܐ مواطنة ܠܐ ܪܒܐ ܝܗܒܝ ܠܗ أهمية. ܡܢ ܗܕܟ ܪܒܐ ܓܗ̈ܐ ܝܢܐ ܒܩܝܡܐ ܚܕܟܡܐ ܐܡܪܐ، ܝܒܐ مواطن، مواطن ܓܪܓ ܚܙܚ. ܓܘ ܐܬܪܐ ܕܐܗܐ ܐܬܪܐ لبناني ܝܠܗ، عراقي ܝܠܗ، مصري ܝܠܗ، مواطنين ܝܢܐ ܟܠܗ، ܠܝܬ ܠܘܟܘܢ ܫܘܠܐ ܕܝܢܗ ܡܘܕܝ ܝܠܗ، طائفة ܕܝܗ ܡܘܕܝ ܝܠܗ، المهم مواطن ܝܠܗ. ܓܘ إمبراطور روماني ܐܗܐ ܡܢܕܝ ܐܝܬ ܗܘܐ، ܘܗܠ ܐܕܝܘܡ ܡܢ ܗܕܟ ܐܝܢ ܦܝܫܬܐ ܝܠܗ ܓܘ ܐܘܪܘܦܢܝܐ، ܚܙܝܡܘܢ ܗܠ ܐܕܝܘܡ ܩܢܘܢ̈ܐ ܐܝܬ ܠܗܘܢ ܐܗܐ مواطنة. ܐܕܝܐ ܠܐܟܐ ܐܚܢܢ ܟܘ ܓܗܐ ܠܐ ܐܡܪܝ ܙܐ ܐܚܬܘܢ ܠܐ ܝܬܘܢ ܗܢܐ ܓܪܓ ܦܝܫܝܬܘܢ svenska kyrkan. ܕܐܬܝ ܠܕܐܗܐ ܐܬܪܐ ܓܪܓ ܬܒܥܝܬܘܢ ܟܠ قواعد ܗܢܐ ܕܝܢ، ܠܐ ܦܝܫܝܬܘܢ ܡܢܢ. ܠܐ ܝܢܐ ܐܡܝܪܐ ܗܝܟ ܓܗܐ. حرية. مهم مواطنين ܝܬܘܢ، citizenship، medborgarskap. ܒܪ ܐܬܪܘܬܐ، ܐܢܐ ترجمة ܠܫܢܐ ܕܝܢ، ܒܪ ܐܬܪܘܬܐ، ܝܥܢܝ مواطن، citizenship، medborgarskap، medborgare. Okay؟ مواطن. ܦܐܡܪ ܩܬܗ ܐܚܬܘܢ، ܐܝܬܢ ܐܝܐ ܒܥܝܬ ܐܣܪܬ ܠܝ ܩܐ ܕܗܘ ضابط، ܩܡܘ ܩܢܘܢܝܬܐ ܝܠܗ ܐܗܐ ܡܢܕܝ؟ ܩܢܘܢܝ ܝܠܗ ܚܕ ܪܗܘܡܝܐ ܦܐܫ ܐܣܝܪܐ ܘܡܚܝܐ ܡܩܕܡ ܕܥܒܕܝ ܠܗ محاكمة؟ ܚܙܝ، متهم ܝܠܗ بريء ܗܠ ܕܗܝ ܥܕܢܐ ܕمحاكمة ܥܒܕܝ ܠܗ عادلة وثبتة جريمة ܕܝܠܗ ܥܒܝܕܐ. ܚܙܝ ܡܢ ܕܗܝܓܗ ܪܗܘܡܝܐ ܐܝܬ ܗܘܐ ܐܗܐ ܫܘܠܐ. ܐܝܡܢ ܕܫܡܥ ܠܗ ܪܒ ܐܡܐ ܐܗܐ، ܚܫ ܠܗ ܒܓܠܕܐ ܠܟܣ ܪܒ ܐܠܦܐ ܘܐܡܝܪܗ ܐܠܗ: ܡܘܕܝ ܝܘܬ ܒܥܒܕܐ؟ ܐܢ ܡܘܕܝ ܝܘܬ ܒܥܒܕܐ؟ ܝܥܢܝ ܡܘ ܒܥܝܬ ܐܣܪܚ ܠܗ ܘܡܚܚ ܠܗ ܐܗܐ ܐܢܫܐ؟ ܐܗܐ ܝܠܗ، ܡܘܕܝ ܝܘܬ ܒܥܒܕܐ؟ ܐܗܐ ܐܢܫܐ ܪܗܘܡܝܐ ܝܠܗ، مواطن روماني ܝܠܗ، ܐܝܬ ܠܗ جنسية رومانية. ܗܝܓܗ ܐܬܐ ܠܗ ܪܒ ܐܠܦܐ ܓܢܗ، ܗܝܓܗ ܐܬܐ ܠܗ ܪܒ ܐܠܦܐ ܓܢܗ ܠܟܣ ܦܘܠܘܣ ܘܒܘܩܪܗ ܡܢܗ: ܡܘܪ ܐܠܝ، ܪܗܘܡܝܐ ܝܘܬ؟ ܓܘܘܒ ܠܗ ܐܠܗ: ܗܐ. ܘܐܘ ܓܘܘܒ ܠܗ. ܚܙܝ ܡܘ ܐܡܝܪܗ ܪܒ حاكم. ܐܡܝܪܗ ܪܒ ܐܠܦܐ: ܐܢܐ ܦܪܝܢ ܙܘܙ̈ܐ ܪܒܐ ܩܕ ܩܢܢ ܐܗܐ ܚܐܪܘܬܐ، ܐܗܐ مواطنة. ܒܙܘܙ̈ܐ ܐܢܐ ܩܢܝܐ، ܡܒܝܘܢܐ ܐܗܐ حاكم ܕܒܥܕܢܐ ܓܘ ܣܘܪܘܬܗ ܠܐ ܝܗܘܐ مواطن، ܝܥܢܝ من عائلة رومانية مواطن، ܐܝܢܐ ܝܗܘܐ ܡܢ العبيد، ܙܐ ܡܢ ܕܐܢܝ ܕܝܗܘܐ ܕܒܝܩܐ ܡܢܕܝ ܚܪܬܐ ܡܢ ܕܓܪܘܣ ܦܠܝܚܐ، ܝܗܒܠ ܙܘܙ̈ܐ ܩܢܝܐ ܠܗ ܐܝܐ citizenship. ܓܘܘܒ ܠܗ ܦܘܠܘܣ ܐܡܝܪܗ، ܐܬܢ ܙܘܝܕܐ، ܐܢܐ ܓܢܝ، ܐܢܐ ܡܢ ܝܡܝ ܒܪܝܢ مواطنين. ܐܢܐ ܐܝܬܠܝ، ܐܡܝܪܗ ܩܬܗ، ܐܢܐ ܦܝܫܐ ܝܘܢ ܝܠܝܕܐ ܪܗܘܡܝܐ. ܐܢܐ ܡܢ ܝܠܝܕܘܬܝ، بالولادة ܐܢܐ ܝܘܢ مواطن روماني. ܣܒܒ ܝܗܘܐ ܚܝܐ ܓܘ ܬܪܣܘܣ ܝܗܘܐ، ܘܒܒܘܗ ܝܗܘܐ ܚܕ ܐܢܫܐ معروف ܬܡܐ ܒܝܘܢܘܝ. ܫܩܝܠܐ ܝܗܘܐ جنسية. ܝܗܘܐ جنسية، ܗܐ. ܗܝܓܗ ܐܢܝ ܕܒܥܝ ܗܘܘ ܣܚܣܝ ܗܘܘ، ܝܥܢܝ محاكمة، استجواب ܥܒܕܝ ܗܘܘ ܦܘܠܘܣ، ܫܒܝܩ ܠܗܘܢ ܐܠܗ، ܡܢ ܕܝܢ ܗܕܟܐ مواطن روماني، ܐܢܐ ܫܒܝܩ ܠܗܘܢ، ܠܝܬ مشكلة. ܐܘܦ ܪܒ ܐܠܦ̈ܐ ܒܓܢܗ ܙܕܥ ܠܗ ܐܝܡܢ ܕܝܕܥ ܠܗ ܕܪܗܘܡܝܐ ܝܗܘܐ، ܣܒܒ ܐܣܝܪܐ ܗܘܐ. ܣܒܒ ܫܪܝ ܐܣܪܪܗ، ܐܡܝܪܗ ܫܠܘ، ܫܪܝܡܘܢ، ܫܪܝܡܘܢ، ܠܐ ܗܘܝܐ ܚܕ مواطن روماني ܝܐܣܪܝ ܠܗ، ܡܚܝ ܠܗ، ܐܠܐ ܡܢ ܒܬܪ محاكمة ܐܢ ثبت ܠܗ ܥܠܗ ܐܝܬܠܗ ܥܒܝܕܐ ܝܠܗ جريمة ܕܪܩܘܒܠ دولة، ܕܪܩܘܒܠ قانون ܕܐܬܪܐ، الدولة، ܗܝ ܥܕܢܐ ܗܝ ܒܬ ܥܒܕܝ، ܐܝܬܢ ܟܠ جريمة ܐܝܬܠܗ عقوبة ܕܝܗ. ܐܡܐ ܡܠ ܕܒܩܝ ܠܗ ܡܚܝ ܠܗ ܗܕܟܐ ܠܐ. ܐܢܐ ܐܚܟܝ ܩܐ ܠܐ مواطنين، ܩܐ ܪ̈ܓܘܬܐ ܥܒܕܝ ܗܘܘ ܫܘ. So، ܦܘܠܘܣ ܡܕܘܥܐ ܕܐܝܬܠܗ ܒܪ ܐܬܪܘܬܐ ܪܗܘܡܝܬܐ، ܐܝܬܠܗ جنسية رومانية، ܐܝܬܠܗ مواطنة رومانية. Okay. ܐܝ ܩܡ ܦܪܩܐ ܠܗ ܦܘܠܘܣ، ܘܠܐ ܦܐܫ ܗܘܐ ܐܚܝܪܗ. ܚܨܐ. ܒܝܘܡܐ ܐܚܪܢܐ ܒܥܐ ܠܗ ܪܒ ܐܠܦܐ ܠܝܕܥܝܐ ܒܫܪܝܪܘܬܐ ܡܘܕܝ ܝܗܘܐ ܝܗܘܕܝ̈ܐ ܒܩܒܠܐ ܥܠ ܦܘܠܘܣ. ܒܥܐ ܠܗ ܝܕܥ ܒܣ ܡܘܕܝ ܝܗܘܐ ܐܢܝ ܐܢܫ̈ܐ ܚܕ ܚܕ ܝܗܘܐ ܟܪܟܘܪܐ ܒܪܒܘܪܐ ܕܪܝܐ ܥܦܪܐ ܠܓܘ ܗܘܐ ܘܠܐ ܝܕܥܢ ܒܓܘܠܐ ܦܪܛܐ، ܫܬܝ ܘܫܕܘܢܝ ܡܘܕܝ، ܩܐ ܡܘܕܝ. ܠܐ ܗܘܐ ܒܝܕܥܝܐ، ܡܐ دعوة ܝܠܗ، ܐܡܝܪܗ، ܡܐ دعوة ܝܠܗ، ܡܝ ܝܠܗ ܒܥܒܕܐ، ܐܢ ܡܘ ܝܢܐ ܒܥܒܕܐ. ܫܪܝ ܠܗ ܐܠܗ، ܫܪܝ ܠܗ ܠܦܘܠܘܣ ܘܦܩܝܕ ܠܗ ܠܓܘܪ̈ܢܐ ܕܟܗܢ̈ܐ ܘܠܟܢܘܫܝܐ ܕܓܡܥܝ ܗܘܘ. ܒܥܐ ܠܗ ܝܕܥ ܗܘܐ بالضبط ܡܘܕܝ ܝܠܗ، ܫܘܕܪܗ ܩܐ ܥܣܟܪ ܕܝܗ ܐܡܝܪܗ ܣܝ ܡܘܪܘܢ ܩܐ ܓܘܪܐ ܕܟܗܢ̈ܐ، ܣܒܒ ܝܗܘܕܝ̈ܐ ܐܝܬ ܗܘܐ ܠܗܘܢ ܣܢܕܪܝܘܢ ܕܝܗ، ܟܢܘܫܝܐ. ܟܢܫܐ ܝܥܢܝ شعب، جماعة. ܐܝܢܐ ܟܢܘܫܝܐ ܝܗܘܐ ܗܘ لجنة، ܗܘ مجلس ܡܘܬܒܐ ܩܢܘܢܝܐ، ܦܘܠܝܛܝܩܝܐ ܘܬܘܕܝܬܢܝܐ ܕܝܗܘܕܝ̈ܐ. ܓܘ ܕܗܘ مجلس ܝܗܘܐ رئيس ܕܝܗ ܝܗܘܐ ܓܘܪܐ ܕܟܗܢ̈ܐ، ܘܐܝܬ ܗܘܐ ܓܘܗ ܚܘܪܕܩܢ̈ܐ ܟܗܢ̈ܐ ܚܕܟܡܐ، ܘܐܝܬ ܗܘܐ ܓܘܗ ܚܘܪܕܩܢ̈ܐ ܕܡܠܬ، ܐܢܫ̈ܐ ܥܠܡܝ̈ܐ ܙܐ. ܐܝܢܐ ܕܝܗܘܐ ܓܘܪ̈ܢܐ ܕܡܠܬ ܕܝܗܘܕܝ̈ܐ. ܦܐܗܐ ܝܗܘܐ ܐܝܟ ܬܢܝܢ ܡܨܬ ܚܕ برلمان ܝܗܘܐ ܕܝܗ، ܝܥܢܝ ܡܨܬ ܚܕ ܡܘܬܒܐ ܕܝܗܘܕܝ̈ܐ. ܦܫܘܕܪܗ حاكم ܐܡܝܪܗ ܣܝ ܡܘܪ ܩܐ ܓܘܪܐ ܕܟܗܢ̈ܐ، ܐܬܝ ܟܢܘܫܝܐ ܕܝܗ، ܐܬܝ ܠܐܟܐ ܠܣܪܝ ܕحكومة، ܚܙܚ ܩܘܠܝ، ܚܙܚ ܡܘܕܝ ܝܠܗ ܡܣܠܐ ܡܢ ܕܐܗܐ ܐܢܫܐ. ܣܒܒ ܐܢܫܐ ܪܗܘܡܝܐ ܝܠܗ، ܚܙܚ ܡܘܕܝ ܩܕ ܚܕ حكم ܥܒܕܚ ܠܗ حسب القانون. ܡܘܝܐ ܠܗ ܠܦܘܠܘܣ ܘܡܘܟܠܐ ܠܗ ܓܘܗ. ܐܝܡܢ ܐܬܐ ܠܗܘܢ ܟܠܗ ܬܝܒ ܠܗ ܗܢܐ، ܩܡ ܡܝܐ ܠܗ ܦܘܠܘܣ حاكم، ܩܡ ܡܟܠܐ ܠܗ ܓܘܗ ܘܬܝܒ ܠܗ حاكم، ܐܡܝܪܗ ܚܙܚ ܡܘܕܝ ܝܠܗ، ܡܘܕܝ ܝܠܗ شكوى ܕܝܘܟܘܢ، ܡܘܕܝ ܐܢܬ دفاع ܕܓܢܘܟ، ܟܠ ܡܢܕܝ حسب الأصول. ܐܙܠܚ ܠܩܕܡܐ ܒܕܐܗܐ ܩܦܠܐܘܢ ܐܚܪܝܐ ܕܐܕܝܘܡ، ܝܠܗ ܩܦܠܐܘܢ 23 ܡܢ ܦܪܟܣܝܣ ܕܫܠܝܚ̈ܐ. ܓܘܗ ܒܬ ܚܙܚ ܐܢܐ ܡܢܕܝܢ̈ܐ. ܦܘܠܘܣ ܡܣܬܘܪܐ ܓܢܗ ܩܡ ܟܢܘܫܝܐ ܕܝܗܘܕܝ̈ܐ. ܡܣܬܘܪܐ ܝܥܢܝ دفاع ܥܒܕܐ ܠܓܢܗ. ܩܡ ܫܩܠܢ ܐܝܬܠܢ ܣܢܓܘܪܐ ܕܡܨܚ ܬܢܚ ܓܢܢ ܥܒܕܚ ܠܗ تركيب ܐܘ فعل، ܣܒܒ ܣܢܓܪܐ ܠܫܢܐ ܥܬܝܩܐ ܝܥܢܝ ܡܥܢܝܘܗ مدافع، مدافع، شفيع، ܗܢܐ محامي. ܟܐ ܡܦܠܚܚ ܠܗ ܣܢܓܪܐ ܠܫܢܐ ܥܬܝܩܐ. ܘܡܣܬܪܢܐ، ܡܨܚ ܐܡܪܚ ܣܬܘܪܐ ܝܢ ܡܣܬܘܪܐ. ܡܝܡ، مصدر الميم ܐܡܪܚ ܠܗ، قواعد ܝܠܗ ܕܠܫܢܐ ܕܝܢ ܣܘܪܝܝܐ، ܗܐ. المهم، ܡܣܬܘܪܐ ܓܢܗ، ܝܥܢܝ ܦܘܠܘܣ دفاع ܥܒܕܐ ܠܓܢܗ ܩܡ ܟܢܘܫܝܐ ܕܝܗܘܕܝ̈ܐ. ܒܬܟܪܚ ܐܡܝܪܢ ܩܡ ܐܕܝܐ ܩܕ حاكم ܫܘܕܪܗ ܒܬܪ ܓܘܪ̈ܢܐ ܕܝܗܘܕܝ̈ܐ، ܐܡܝܪܗ ܬܝܡܘܢ ܠܐܟܐ، ܠܣܪܝ، القلعة، ܘܡܘܝܐ ܠܗ ܦܘܠܘܣ ܡܘܬܝ ܠܗ، ܐܡܝܪܗ ܚܙܚ ܡܘ ܐܝܬܠܘܟܘܢ ܒܘܬ ܕܐܗܐ ܐܢܫܐ. Okay، ܡܘܝܐ ܠܗ ܦܘܠܘܣ ܬܐ. ܗܝܓܗ ܒܐܡܪܐ، ܚܝܪܗ ܦܘܠܘܣ ܒܟܢܘܫܝܐ ܕܝܗܘܕܝ̈ܐ ܘܐܡܝܪܗ. ܦܘܠܘܣ ܫܘܪܝܐ ܠܗ قضية. ܟܬܝܒܐ ܝܠܗ، حاكم ܟܬܝܒܐ ܝܠܗ، ܦܘܠܘܣ ܬܐ ܬܡܐ متهم ܝܠܗ ܘܕܘܢܐ ܐܢܝ ܕܝܬܝܒܐ ܟܢܘܫܝܐ. ܦܘܠܘܣ ܐܡܝܪܗ ܩܐ ܝܗܘܕܝ̈ܐ: ܐܢܫ̈ܐ ܐܚܘܢܘ̈ܬܝ، ܐܢܐ ܬܡܘܡܐ ܝܘܢ ܘܠܝܬܝ ܩܡ ܐܠܗܐ ܒܟܠ ܢܝܬ ܛܒܬܐ ܗܠ ܐܗܐ ܝܘܡܐ. ܐܢܐ ܠܐ ܝܘܢ ܥܒܝܕܐ ܚܕ ܡܢܕܝ ܚܪܒܐ. ܐܢܐ ܟܡܘܠܢ واجبܘܬܝ ܩܡ ܐܠܗܐ ܒܐܢܝܐ ܕܪܣܬ، ܒܐܢܝܐ ܕܛܒܬܐ. ܦܩܝܕ ܠܗ ܚܢܢܝܐ ܓܘܪܐ ܕܟܗܢ̈ܐ، ܐܝܡܢ ܕܐܡܝܪܗ ܗܕܟܐ، ܐܡܝܪܗ ܐܢܐ ܝܢ ܠܐ ܝܘܢ ܐܚܬܘܢ ܒܚܫܒܐ ܝܬܘܢ ܐܬ تهمة، ܐܢܐ دفاع ܥܒܕ ܠܓܢܝ، ܐܢܐ ܟܡܘܠܢ واجب ܕܝܝ ܩܡ ܐܠܗܐ ܒܟܠ ܕܘܙܘܬܐ ܘܒܐܢܝܐ ܕܨܦܝܬܐ ܘܐܢܝܐ ܕܨܦܝܝ، بضمير صحيح، بنية سليمة. ܐܝܡܢ ܕܐܡܝܪܗ ܗܕܟܐ طبعا، ܚܢܢܝܐ ܓܘܪܐ ܕܟܗܢ̈ܐ ܝܗܘܐ، ܗܪ ܡܢܕܪܫ ܚܙܝ، ܗܪ ܗܘ ܚܢܢܝܐ ܝܗܘܐ ܐܝܓܗ ܕܡܫܝܚܐ ܙܡܚܝ ܠܗ. ܦܩܝܕ ܠܗ ܚܢܢܝܐ ܓܘܪܐ ܕܟܗܢ̈ܐ ܠܐܢܝ ܕܟܠܝܐ ܝܗܘܘ ܠܟܣ ܦܘܠܘܣ، طبعا ܟܠܝܐ ܝܠܗ ܗܘ متهم، ܟܠܝܐ ܝܢܐ ܟܣܠܗ حراسة. ܦܩܝܕ ܠܗ ܚܢܢܝܐ، ܟܠܝܐ ܝܗܘܐ ܟܣ ܦܘܠܘܣ ܕܡܚܝ ܗܘܐ ܠܗ ܥܠ ܦܘܡܗ. ܡܚܝ ܠܗ ܠܦܘܡ، ܓܘ ܦܘܡ، ܠܦܘܡܐ ܕܦܘܠܘܣ. ܚܕ ܡܢ ܕܐܢ حراسة ܓܘܪܐ ܕܟܗܢ̈ܐ. ܘܐܡܝܪܗ ܩܬܗ، ܐܡܝܪܗ ܦܘܠܘܣ ܐܠܗ: ܐܠܗܐ ܒܬ ܡܚܝ ܠܘܟ. ܣܒܒ ܗܘ ܐܡܝܪܗ ܡܚܝ ܠܗ ܩܐ ܕܗܘ ܗܢܐ، ܓܘܪܐ ܕܟܗܢ̈ܐ ܐܡܝܪܗ. ܐܡܝܪܗ ܦܘܠܘܣ ܩܐ ܓܘܪܐ ܕܟܗܢ̈ܐ: ܐܠܗܐ ܒܬ ܡܚܝ ܠܘܟ ܝܐ ܓܘܕܐ ܡܘܚܘܪܐ. ܐܝ، ܐܝ، ܐܝ. ܐܚܪܢܐ ܝܥܢܝ ܚܕ إهانة ܥܒܕ ܠܗ ܩܐ ܓܘܕܐ ܡܘܚܘܪܐ، ܝܥܢܝ ܡܘ؟ ܚܕ ܓܘܕܐ ܣܦܝܣܐ ܝܠܗ ܓܘܗ، ܐܚܟܝ ܡܢ ܒܕܪ ܚܘܪܐ ܝܠܗ، ܝܥܢܝ ܐܢܬ ܓܘܘܟ ܣܦܝܣܐ ܝܘܬ. ܡܢ ܒܕܪ ܕܐܚܟܝ ܗܢܐ، ܗܐ. ܝܐ ܓܘܕܐ ܡܘܚܘܪܐ، ܐܢܬ ܕܝܬܝܒܐ ܝܘܬ ܒܕܝܢܝ ܐܝܟ ܢܡܘܣܐ، ܒܓܢܘܟ ܒܫܡܛܐ ܝܘܬ ܠܢܡܘܣܐ، ܟܕ ܒܦܩܕܐ ܝܘܬ ܕܡܚܝ ܠܝ. ܢܡܘܣܐ ܡܣܒܒ ܩܡܘ؟ ܐܡܝܪܗ ܐܢܬ ܓܢܘܟ على أساس ܢܡܘܣܐ ܥܒܕܐ، تطبيق ܥܒܕܐ ܥܠܝ، ܐܝܢܐ ܐܢܬ ܕܘܬ ܒܫܡܛܐ ܢܡܘܣܐ، ܩܡܘ؟ ܩܡ ܣܒܒ ܡܚܝ ܩܡܘ؟ ܡܣܒܒ ܢܡܘܣܐ ܒܐܡܪܐ ܝܠܗ، ܠܐ ܗܘܝܐ ܬܠܡܕ ܚܕ ܐܢܫܐ ܘܡܚܬ ܠܗ، ܐܢ ܠܐ ܩܡ ܬܫܡܛ ܘܝܕܥܬ بالضبط ܡܘܕܝ ܝܠܗ تهمة ܕܝܗ، جريمة ܕܝܗ. ܘܒܢܡܘܣܐ ܐܝܬ ܗܘܐ ܓܘܗ قضايا عدالة ܘܗܢܐ. Okay؟ ܦܐܡܪܗ ܩܬܗ. ܚܙܝ ܡܢ ܠܐܟܐ ܚܕ ܡܢܕܝ ܐܝܬܢ، ܐܝܐ ܪܒܐ ܝܘܝܐ ܗܘܝܬܐ ܝܠܗ ܣܒܒ ܘܗܠ ܐܕܝܘܡ ܝܘܡܐ ܕܦܘܫܩܐ ܦܪܝܫܐ. نتيجة ܟܠ ܚܕ موقف ܕܝܗ ܕܐܟܝ ܝܠܗ. ܐܢܝ ܕܟܠܝܐ ܗܘܘ ܬܡܐ ܐܡܝܪܗܘܢ ܩܐ ܦܘܠܘܣ: ܡܣܠܘܝܐ ܝܘܬ ܠܓܘܪܐ ܕܟܗܢ̈ܐ ܕܐܠܗܐ؟ ܓܘܘܒ ܠܗ ܦܘܠܘܣ ܚܕ ܓܘܘܒ دبلوماسي. ܘܐܚܘܢܘ̈ܬܝ، ܠܐ ܝܕܥܢ ܗܘܐ ܓܘܪܐ ܕܟܗܢ̈ܐ ܝܠܗ. ܣܒܒ ܟܬܝܒܐ ܝܠܗ: ܠܐ ܗܡܙܡܬ ܒܝܫܬܐ ܥܠ ܪܫܐ ܕܛܝܦܘܟ. ܓܘ ܐܝܟܐ؟ ܓܘ ܟܬܒܐ ܕܡܦܩܢܐ 22:28، ܓܘ ܚܕ context طبعا، ܓܘ ܚܕ إطار، ܐܗܐ ܡܢܕܝ ܐܝܬܢ. ܦܘܠܘܣ ܐܡܝܪܗ ܠܐ ܝܕܥ ܠܝ ܓܘܪܐ ܕܟܗܢ̈ܐ ܝܗܘܐ. ܐܢܐ ܠܐܟܐ ܒܕܘܙܘܬܐ ܐܢܐ موقف ܕܝܝ ܪܒܐ ܚܘܝܕܐ ܗܢ ܠܕܝܐ. ܝܥܢܝ معقول ܝܗܘܐ ܦܘܠܘܣ ܠܐ ܝܗܘܐ ܒܝܕܥܝܐ ܩܐ ܓܘܪܐ ܕܟܗܢ̈ܐ ܝܠܗ؟ ܠܐ، ܠܒܝܫܬܗ ܦܪܝܫܬܐ ܝܗܘܐ. ܦܘܠܘܣ ܓܢܗ ܝܕܥ ܗܘܐ ܠܗ ܡܢܝܗܝ ܗܘܐ ܗܘ ܟܡܐ ܫܢ̈ܐ، ܠܐ؟ ܠܐ ܓܘܝܗܝ ܝܗܘܐ ܦܘܠܘܣ ܩܝܡܐ. ܐܢܐ ܚܫܒܢ، ܐܗܐ ܓܘܘܒ ܦܘܠܘܣ ܫܩܠܝ ܠܗ ܚܕܟܡܐ، طبعا ܟܠ ܚܕ ܝܠܗ موقف ܕܝܗ. ܓܘܪ̈ܢܐ ܟܪ̈ܣܛܝܢܐ ܙܐ ܐܕܝܘܡ ܫܩܠܝ ܠܗ ܐܝܐ، ܐܡܪܝ ܝܐ ܓܪܓ ܠܐ ܥܒܕܬ إهانة ܥܠܝ، ܐܢܐ ܝܘܢ ܓܘܪܐ، ܒܐܡܪܐ ܝܠܗ ܟܬܒܐ ܩܕܝܫܐ، ܠܐ ܥܒܕܬ إهانة ܓܘܪܐ ܕܛܝܦܘܟ. ܐܝܢܐ ܐܝܟ ܦܘܠܘܣ ܚܙܝ ܐܡܝܪܗ ܠܕܐܝܐ. ܐܢܐ ܚܫܒܢ ܦܘܠܘܣ ܐܝܐ استهتاء، ܡܘ ܝܐܡܪ، استخفاف ܝܗܘܐ ܥܒܕܐ ܒܝܗ، استخفاف. ܝܥܢܝ، ܡܣܠܘܝܐ، ܗܐ، ܕܘܙ، ܠܐ ܝܕܥ ܠܝ ܓܘܪܐ ܕܟܗܢ̈ܐ ܝܗܘܐ، ܝܥܢܝ مسخرة ܝܗܘܐ ܒܝܗ تقريبا. ܣܒܒ ܐܡܬܝ ܓܘܪܐ ܕܟܗܢ̈ܐ، ܠܐ ܓܪܓ ܐܝܟ ܛܒܩܬ ܠܗ ܢܡܘܣܐ. ܠܐ ܥܒܕܬ ܐܗܐ تصرف غبي. ܠܐ؟ ܡܚܝܡܘܢ ܠܦܘܡܗ. ܒܝܐ مناسبة. ܩܡܘ؟ ܠܐ ܗܡܙܘܡܐ ܨܦܝܝ، ܡܘ ܝܠܗ، ܝܕܥ ܚܕ ܡܢܕܝ ܡܢ ܐܡܝܪܗ ܐܢܐ ܟܡܘܠܢ واجب ܕܝܝ ܩܡ ܐܠܗܐ. ܐܠܗܐ ܗܕܟܐ ܩܡ ܦܩܕ ܠܝ، ܡܪܢ ܝܫܘܥ ܡܫܝܚܐ ܐܡܝܪܗ ܩܬܝ ܗܕܟܐ ܥܒܘܕ. ܘܐܢܐ ܬܡܘܡܢ ܐܗܐ ܡܢܕܝ ܒܐܢܝܐ ܨܦܝܬܐ. ܡܘܕܝ ܣܒܒ ܐܝܬ ܗܘܐ ܩܐ ܕܐܢܝ ܗܡܙܡܢ̈ܐ ܐܡܪ ܗܘܐ ܓܘܪܐ ܕܟܗܢ̈ܐ ܩܕ ܡܚܝ ܠܗ ܠܦܘܡܗ؟ ܐܝܢܐ ܨܦܝܝ ܩܡ ܥܒܕ ܦܘܠܘܣ ܩܬܗ. ܝܐ ܓܘܕܐ ܡܘܚܘܪܐ. ܐܢܐ ܚܫܒܢ ܗܕܟܐ. ܐܢ ܪܒܐ ܫܡܝܥܐ ܐܢܐ ܠܐ، ܘܐܢܐ ܡܚܙܝ ܦܘܠܘܣ ܕܐܡܪܐ ܝܠܗ، ܐܕܝܐ ܠܐ ܡܨܢ ܗܡܙܡܢ، ܗܘܝܬܐ ܝܠܗ ܒܝܝ. Okay. المهم، ܦܐܝܬܢ ممكن ܚܕܟܡܐ ܐܡܪܝ ܗܕܟܐ، ܚܕܟܡܐ ܐܡܪܝ ܗܕܟܐ. تقبل ܝܐ ܐܢܐ التأويل. ܓܘܘܒ ܠܗ ܦܘܠܘܣ: ܐܚܘܢܘ̈ܬܝ، ܠܐ ܝܕܥܢ ܗܘܐ ܓܘܪܐ ܕܟܗܢ̈ܐ ܝܠܗ، ܣܒܒ ܟܬܝܒܐ ܝܠܗ: ܠܐ ܗܡܙܡܬ ܒܝܫܬܐ ܥܠ ܪܫܐ ܕܛܝܦܘܟ. ܐܝܡܢ ܝܕܥ ܠܗ ܦܘܠܘܣ ܕܚܕ ܣܗܡܐ ܡܢܝܗܝ ܙܕܘܩܝ̈ܐ ܝܗܘܘ، ܐܕܝܐ ܦܘܠܘܣ ܒܥܒܕ استغلال ܐܢܝ ܕܝܗ. ܩܡܘ ܚܕ ܒܬ ܐܡܪܝ ܐܘ ܐܝܐ ܡܘܕܝ ܝܠܗ ܦܘܠܘܣ ܚܙܚ ܠܐ ܝܠܗ ܓܪܓ ܡܟܪܙ ܡܫܝܚܐ، ܩܡܘ ܝܠܗ ܥܒܕܐ ܗܕܟܐ ܐܢܝ ܗܢܐ ܐܗܐ طريقة؟ ܦܘܠܘܣ ܒܬܚܪܬܘܢ ܓܘ ܗܡܙܡܬܗ ܕܩܕܡ ܕܐܕܝܐ ܟܠ ܡܫܝܚܐ ܝܗܘܐ ܗܡܙܘܡܐ. ܐܝܢܐ ܦܘܠܘܣ ܕܝܕܥ ܠܗ ܘܕܘܙܘܬܐ ܗܕܟܐ ܝܠܗ، ܩܕ ܐܢܝ ܐܢܫ̈ܐ ܠܐ ܝܠܗ ܕܝܢܐ ܩܐ ܒܘܬ ܗܡܙܡܢ ܕܐܠܗܐ ܕܝܢܐ ܕܘܙ، ܕܝܢܐ صادقين. ܐܢܝ ܝܢܐ ܚܕܟܡܐ ܐܢܫ̈ܐ خداعين، ܕܓܠܐ ܘܥܠܕܝܢ̈ܐ. ܐܦܢ ܕܝܢܐ ܠܒܝܫܐ ܘܓܢܗ ܚܫܝܒܐ ܝܢܐ ممثلين ܕܐܠܗܐ ܝܢܐ، ܐܝܢܐ ܐܢܝ ܥܠܕܝܢ̈ܐ ܝܢܐ. ܦܐ ܒܘܬ ܕܐܗܐ ܡܘ ܥܒܕ ܠܗ؟ ܩܕܡܝܬܐ ܐܡܝܪܐ ܠܗ ܗܡܙܡܬܗ ܩܕ ܓܘܕܐ ܡܘܚܘܪܐ. ܕܬܪܝ ܐܕܝܐ ܒܥܒܕ استغلال فرق ܕܝܬ ܗܘܐ ܓܘܗ ܙܕܘܩܝ̈ܐ ܘܦܪ̈ܝܫܝܐ. ܘܦܘܠܘܣ ܪܒܐ ܝܕܥ ܨܦܝܝ ܣܒܒ ܩܝܡܐ ܝܗܘܐ ܓܘܗ. ܩܝܡܐ ܝܗܘܐ، ܝܕܥ ܗܘܐ ܠܗ ܡܘܕܝ. ܒܬ ܥܒܕ استغلال ܦܘܠܘܣ ܐܗܐ ܡܢܕܝ ܕܐܝܬܢ ܓܘܗ ܐܗܐ ܦܘܪܫܘܢܝܐ، ܬܪܝ طوائف ܝܗܘܐ ܝܗܘܕܝ̈ܐ ܙܐ، ܐܝܓܗ ܬܪܝ مذاهب ܝܗܘܐ. مذهب ܕܦܪ̈ܝܫܝܐ، ܐܢܝ ܕܗܡܢܝ ܗܘܘ ܩܕ ܐܝܬܢ ܡܠܐܟ̈ܐ ܘܪܘܚܐ ܘܐܝܬܢ ܩܝܡܬܐ. ܘمذهب ܕܙܕܘܩܝ̈ܐ، ܐܢܝ ܕܟܐ ܗܡܢܝ ܗܘܘ ܠܝܬܢ ܠܐ ܡܠܐܟܐ ܠܐ ܪܘܚܐ ܠܐ ܩܝܡܬܐ. ܒܬ ܥܒܕ استغلال ܐܗܐ ܡܢܕܝ، ܘܒܬ ܐܡܪ ܐܢܐ ܝܘܢ، ܘبالفعل ܝܗܘܐ ܦܪܝܫܝܐ ܦܘܠܘܣ ܩܡ ܦܐܫ ܗܘܐ ܡܫܝܚܝܐ. ܝܗܘܐ ܝܗܘܕܝܐ ܡܢ ܦܪ̈ܝܫܐ، ܝܥܢܝ ܗܡܢ ܗܘܐ ܒܕܐܢܝ ܡܢܕܝܢ̈ܐ، ܡܢ ܕܐܝܐ، ܡܢ ܕܐܗܐ طائفة ܝܗܘܐ، ܡܢ ܕܐܗܐ مذهب ܝܗܘܐ. ܡܘ ܒܐܡܪ؟ ܐܝܡܢ ܝܕܥ ܠܗ ܦܘܠܘܣ ܕܚܕ ܣܗܡܐ ܡܢܝܗܝ ܙܕܘܩܝ̈ܐ ܝܗܘܐ، ܠܐ ܝܢܐ ܟܠ ܦܪ̈ܝܫܐ، ܐܢܝ ܕܝܢܐ ܝܬܝܒܐ ܡܢ ܓܘܪ̈ܢܐ ܕܝܗܘܕܝ̈ܐ، ܘܚܕ ܣܗܡܐ ܦܪ̈ܝܫܐ، ܡܘܩܘܚ ܠܗ ܠܟܢܘܫܝܐ: ܐܢܫ̈ܐ ܐܚܘܢܘ̈ܬܐ، ܐܢܐ ܚܕ ܦܪܝܫܝܐ ܝܘܢ ܘܒܪܘܢܐ ܕܦܪ̈ܝܫܐ، ܘܦܝܫܐ ܝܘܢ ܕܝܢܐ ܣܒܒ ܕܐܝܬ ܠܝ ܗܝܒܝ ܥܠ ܩܝܡܬܐ ܡܢ ܓܘ ܡܝ̈ܬܐ. ܡܘܬܒܐ ܠܗ ܓܘ ܕܐܘܐ قالب، ܝܕܥ ܠܗ وتر حساس ܐܝܟܐ ܡܚܝ ܠܗ. ܦܝܫܐ ܝܘܢ ܕܝܢܐ ܣܒܒ ܕܝܘܢ ܗܡܘܢܐ ܒܩܝܡܬܐ ܓܘ ܡܝ̈ܬܐ. ܐܝܡܢ ܕܐܡܝܪܗ ܐܗܐ ܢܦܠ ܠܗ ܫܓܘܫܝܐ ܒܝܠ ܦܪ̈ܝܫܐ ܘܙܕܘܩܝ̈ܐ. ܚܕܟܡܐ ܐܡܝܪܗܘܢ ܕܘܙ ܝܠܗ ܕܟܐ ܡܚܙܝܡܘܢ ܐܚܢܢ ܕܝܢ ܒܘܫ ܕܘܙ ܝܠܗ، ܐܚܪ̈ܢܐ ܐܡܝܪܗܘܢ ܠܐ، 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 ܐܘܐ ܓܠܛܐ ܝܠܗ ܒܐܡܪܐ ܕܝܢ ܒܘܫ ܕܘܙ ܝܠܗ، ܠܝܬ ܩܝܡܬܐ، ܠܝܬ ܩܝܡܬܐ، ܠܝܬ ܩܝܡܬܐ، ܠܝܬ ܪܘܚܐ، ܠܝܬ ܪܘܚܐ. ܢܦܠ ܠܗܘܢ ܠܚܕܕܐ. ܗܐ؟ ܐܝܡܢ ܐܡܝܪܗ ܐܗܐ ܢܦܠ ܠܗ ܫܓܘܫܝܐ ܒܝܠ ܦܪ̈ܝܫܐ ܘܙܕܘܩܝ̈ܐ، ܦܝܫ ܠܗ ܟܢܫܐ ܬܪܝ ܓܒ̈ܐ. ܦܠܝ ܠܗܘܢ. ܗܘ مجلس ܕܝܗܘܐ ܝܬܝܒܐ ܟܠܗ ܕܪܩܘܒܠ ܦܘܠܘܣ، ܗܘܐ ܠܗܘܢ ܬܪܝ ܓܒ̈ܐ. ܙܐ ܕܪܝ ܠܗ ܓܘܗ ܚܒܛܐ، ܒܣܡܐ ܓܢܗ. ܣܒܒ ܝܕܥ ܠܗ ܐܢܝ ܠܝܬ ܠܗ فايدة. ܟܡܐ ܕܐܡܪ ܡܪܢ ܝܫܘܥ ܡܫܝܚܐ ܕܘܙ ܝܠܗ، ܘܐܡܝܪܐ ܠܗ ܩܡܬܐ، ܐܡܝܪܐ ܠܗ، ܗܡܫܐ ܐܡܝܪܐ ܠܗ. ܩܕ ܐܘܢ ܐܡܝܪܗ ܩܬܝ ܩܡ ܚܙܝ ܦܘܪܚܐ ܕܕܡܫܩ ܘܗܕܟܐ ܗܘܐ ܠܗ، ܘܠܐ ܝܘܢ ܐܢܐ ܒܟܝܦܝ ܒܐܡܪܐ، ܐܘܢ ܝܠܗ ܡܫܝܚܐ ܫܪܝܪܐ ܒܪܘܢܐ ܕܐܠܗܐ ܕܐܟ ܗܘ ܬܡܐ ܘܐܡܝܪܗ ܩܬܝ ܗܕܟܐ. ܚܙܐ ܠܗ، ܐܡܝܪܗ ܕܟܠܝ ܡܚܙܢ ܠܘܟܘܢ. ܐܢܐ ܗܕܟܐ ܒܐܡܪܐ، ܗܐ؟ ܐܡܝܪܗ ܕܟܠܝ ܒܠܒܘ، ܐܡܝܪܗ ܕܟܠܝ ܡܚܙܢ ܠܘܟܘܢ. ܐܚܬܘܢ ܠܐ ܐܬܝܬܘܢ ܦܘܪܚܢܐ، ܕܟܠܝ ܡܚܙܢ ܠܘܟܘܢ. ܐܡܝܪܐ ܠܗ ܐܝܐ ܓܗܐ، ܕܪܝ ܠܗ ܗܢܐ ܩܒܝܠܐ. ܫܘܪܐ ܢܦܠ ܠܗܘܢ ܠܚܕܕܐ. ܘܦܝܫ ܠܗ ܟܢܫܐ ܬܪܝ ܓܒ̈ܐ، ܣܒܒ ܙܕܘܩܝ̈ܐ ܟܐ ܐܡܪܝ ܕܠܝܬ ܩܝܡܬܐ ܘܠܐ ܡܠܐܟ̈ܐ ܘܠܐ ܪܘܚܐ. ܐܝܢܐ ܦܪ̈ܝܫܐ ܟܐ ܡܘܕܝ ܒܟܠ ܐܢܝ. ܗܘܐ ܠܗ ܡܩܘܚܬܐ ܓܘܪܬܐ ܘܩܝܡ ܠܗܘܢ ܚܕܟܡܐ ܣܦܪ̈ܐ ܡܢ ܦܪ̈ܝܫܐ ܘܕܪܫ ܠܗܘܢ ܒܐܡܪܐ. ܚܕܟܡܐ ܩܝܡ ܠܗܘܢ ܡܢ ܕܐܢܝ مفكرين ܕܦܪ̈ܝܫܐ، ܝܥܢܝ ܐܢ لاهوتيين ܕܝܗ ܡܨܚ ܬܢܚ، ܕܓܘ ܦܪ̈ܝܫܐ، ܘܕܪܫ ܠܗܘܢ ܐܡܝܪܗܘܢ: ܠܐ ܝܘܚ ܡܫܟܘܚܐ ܡܢܕܝ ܒܝܫܐ ܒܐܗܐ ܐܢܫܐ. ܐܡܝܪܗܘܢ ܩܐ ܕܐܢܝ ܐܚܪ̈ܢܐ. ܚܕܟܡܐ ܡܢ ܕܐܢܝ مفكرين ܕܓܘܗ. ܠܐ ܝܘܚ ܒܚܙܝܐ ܚܕ ܡܢܕܝ ܒܝܫܐ ܒܐܗܐ ܐܢܫܐ. ܘܐܢ ܪܘܚܐ ܝܢ ܡܠܐܟܐ ܗܘܡܙܡܐ ܝܠܗ ܥܡܗ، ܡܘܕܝ ܡܢܕܝ ܚܪܒܐ ܐܝܬ ܓܘ ܕܐܗܐ؟ ܐܢ ܕܝܠܗ ܪܘܚܐ ܐܠܗܐ ܗܘܡܙܡܐ ܥܡܗ ܐܡܝܪܗ ܩܬܗ ܡܢܕܝܢ̈ܐ ܘܝܠܗ ܡܟܡܘܠܐ ܘܓܒܘܬܗ، ܐܝܟ ܕܝܠܗ ܐܠܗܐ ܘܪܘܚܐ ܐܡܝܪܐ ܩܬܗ، ܡܘܕܝ ܐܝܬ ܚܪܒܐ ܓܘ ܕܐܝܐ؟ ܟܕ ܙܝܕ ܠܗ ܫܓܘܫܝܐ، ܙܕܥ ܠܗ ܪܒ ܐܠܦܐ ܥܠ ܦܘܠܘܣ ܕܠܐ ܦܐܫ ܥܒܝܕܐ ܩܐ ܩܛܥܬܐ. ܣܒܒ ܐܝܓܗ ܐܚܪ̈ܢܐ ܩܡ ܠܗܘܢ ܕܪܩܘܒܠ ܐܚܪ̈ܢܐ ܗܘܐ ܠܗ ܫܓܘܫܝܐ ܓܘ ܐܢܫ̈ܐ. ܗܘܐ ܠܗ ܗܢܐ ܪܘܒܐ، ܕܐܟܝ ܕܐܡܪܚ ܗܘܐ ܠܗ، ܙܝܕ ܠܗ غضب، ܟܪܒܐ وحقد ܓܘܗ. ܐܝܓܗ ܓܘܪܐ ܕܪܒ ܐܠܦܐ، حاكم ܝܠܗ مسؤول ܝܠܗ عن ܗܢܐ أمن وأمان ܕمواطنين، ܐܡܝܪܗ ܠܐ ܦܝܫܝ ܐܕܝܐ ܒܚܙܐ ܠܗ ܐܠܗ ܗܕܟ ܝܢܐ ܥܒܕܐ ܒܨܪܚܐ ܩܕ ܡܛܐ ܠܗ ܒܥܒܕܝ ܠܗ ܩܛܥܬܐ ܦܘܠܘܣ. ܫܘܕܪܗ ܕܚܫ̈ܐ، جنود ܕܝܗ، ܐܡܝܪܗ ܣܝܡܘܢ، ܗܐ؟ ܘܦܩܕ ܠܗ ܨܠܝ ܗܘܐ ܘܫܩܠܝ ܗܘܐ ܠܗ ܒܚܝܠܐ ܘܡܥܒܪܝ ܗܘܐ ܠܗ ܓܘ ܩܠܐ. ܐܡܝܪܗ ܣܝܡܘܢ ܡܝܡܘܢ ܠܗ ܐܘܢ. ܬܝܡܘܢ ܡܥܒܪܐ ܡܢ ܠܐܟܐ ܠܐܟܐ ܥܒܕܝ ܠܗ ܩܛܥܬܐ. ܩܡ ܡܥܒܪܝ ܠܗ ܓܘ ܗܢܐ، ܓܘ ܩܠܐ. ܩܡ ܦܪܩܝ ܠܗ ܡܢ ܕܐܢܝ. ܒܠܝܠܐ ܐܚܪܢܐ ܟܠܐ ܠܗ ܡܪܝܐ ܠܟܣ ܦܘܠܘܣ ܐܡܝܪܗ ܐܠܗ. ܒܠܝܠܐ ܗܘܐ ܠܗ، ܦܘܠܘܣ ܬܡܐ ܩܡ ܡܬܝ ܠܗ ܓܘ سرايا، ܐܚܟܝ ܠܐ ܐܝܟ سجين، ܐܚܟܝ ܬܡܐ ܐܝܟ حماية ܩܬܗ. ܣܒܒ مواطن روماني، ܠܐ ܡܨܝ ܥܒܕܝ ܗܘܐ سجن ܝܢ ܐܣܪܝ ܗܘܐ ܠܗ ܠܐ ܚܘܬܡܐ ܩܡ محاكمة، ܒܣܦܪܐ ܝܢܐ محاكمة ܗܘܝ. ܗܝܓܗ ܐܬܐ ܠܗ ܡܪܢ ܝܫܘܥ ܡܫܝܚܐ ܘܐܡܝܪܗ ܩܐ ܦܘܠܘܣ: ܗܘܝ ܠܒܢܐ ܕܐܟܝ ܕܝܗܒ ܠܘܟ ܣܗܕܘܬܐ ܐܠܝ ܓܘ ܐܘܪܫܠܡ، ܗܕܟܐ ܘܠܐ ܝܠܗ ܐܠܘܟ ܕܣܗܕܬ ܐܠܝ ܐܘܦ ܓܘ ܪܗܘܡܐ. ܐܗܐ ܩܡ ܡܕܥ ܠܗ ܩܕ ܡܪܢ ܝܫܘܥ ܩܐ ܦܘܠܘܣ ܩܕ ܒܬ ܐܙܠ ܪܗܘܡܐ ܙܐ، ܬܡܐ ܒܬ ܝܗܒܠ ܣܗܕܘܬܐ. ܒܬܟܪܐ ܝܬܘܢ ܚܢܢܝܐ ܐܝܡܢ ܕܩܪܐ ܠܢ ܒܣܘ ܕܐܬܐ ܠܗ ܦܘܠܘܣ، ܐܡܝܪܗ ܦܘܠܘܣ، ܐܡܝܪܗ ܩܬܝ ܡܫܝܚܐ، ܐܡܝܪܗ ܚܢܢܝܐ، ܐܝܡܢ ܕܚܢܢܝܐ ܐܡܝܪܗ ܩܐ ܡܫܝܚܐ، ܐܡܝܪܗ: ܐܘܐ ܫܐܘܠ ܐܢܐ ܫܡܝܥܐ ܝܘܢ ܐܘܐ ܐܬܝܐ ܝܠܗ ܕܪܩܘܒܠ ܗܢܐ، ܐܘܐ ܒܪܕܦܐ ܟܡܘܪܝ ܝܠܗ ܗܡܢܢ̈ܐ ܒܝܘܟ، ܘܐܬܝܐ ܝܠܗ ܠܐܟܐ ܠܟܬܒܐ ܠܐ ܚܘܬܡܐ ܩܕ ܥܒܕ ܕܐܟܝ ܐܢܐ ܐܙܠܢ. ܐܡܝܪܗ ܩܬܗ ܡܫܝܚܐ: ܠܐ، ܣܒܒ ܐܢܐ ܥܒܝܕܘܢ ܐܘܐ ܚܕ ܡܐܢܐ ܓܘܒܝܐ ܩܬܝ، ܐܢܐ ܓܘܒܝܘܢ وسيلة، ܡܐܢܐ ܝܥܢܝ، ܡܐܢܐ ܝܥܢܝ آلة، أداة، ܡܐܢܐ ܡܓܘܒܝܐ ܩܬܝ، ܐܘܢ ܒܬ ܡܪܡ ܫܡܝ ܓܘ ܩܡ ܝܗܘܕܝ̈ܐ ܘܐܡܘܬ̈ܐ ܘܡܠܟ̈ܐ. ܐܕܝܐ ܒܬ ܬܡܡܐ ܐܝܐ ܕܡܠܟ̈ܐ، ܓܘ ܐܡܘܬ̈ܐ ܝܗܒܠ، ܩܡ ܝܗܘܕܝ̈ܐ ܝܗܒܠ ܣܗܕܘܬܐ. ܦܝܫܐ ܕܡܠܟ̈ܐ، ܒܬ ܐܙܠ ܩܡ ܡܠܟ̈ܐ ܕܪܗܘܡܐ ܟܠ، ܬܡܐ ܙܐ ܒܬ ܝܗܒܠ ܣܗܕܘܬܐ ܩܐ ܡܪܢ ܝܫܘܥ ܡܫܝܚܐ. ܦܠܐܟܐ ܡܪܢ ܝܫܘܥ ܡܫܝܚܐ ܗܘܐ ܠܗ ܒܐܡܪܐ ܩܬܗ: ܗܕܟܐ ܘܠܐ ܝܠܗ ܐܠܘܟ ܕܣܗܕܬ ܐܠܝ ܐܘܦ ܓܘ ܪܗܘܡܐ، عاصمة الإمبراطورية الرومانية ܟܠ. ܗܝܓܗ ܪܗܘܡܐ ܒܚܟܡܐ ܝܗܘܐ ܠܟܠ حوض البحر الأبيض المتوسط. ܕܘܩ ܡܢ ܐܣܦܢܝܐ ܘܐܬܬ ܠܐܝܛܠܝܐ ܘܢܡܣܐ ܘܝܘܓܘܣܠܒܝܐ ܘܝܘܢܢ ܘܬܘܪܟܝܐ ܕܐܕܝܘܡ، ܘܨܠܬ ܠܣܘܪܝܐ ܘفلسطين، أردن، ܐܙܠܬ ܠܕܐܗܐ ܓܒܐ ܐܚܪܢܐ ܕܝܡܐ، مصر، ليبيا، تونس، جزائر، مغرب، ܟܠ ܚܕܪ̈ܘܢܐ ܕܝܡܐ. ܘܚܕ ܣܗܡܐ ܗܠ ܟܣ عراق، ܚܕ ܣܗܡܐ ܡܢܗ ܐܝܬ ܗܘܐ. ܚܕ ܥܕܢܐ ܐܘܦ ܐܬܘܪ ܘܒܒܠ ܕܐܟܘܬ ܚܘܟܡܐ ܝܗܘܐ. ܐܝܢܐ ܪܒܐ ܓܗ̈ܐ ܦܪ̈ܣܝܐ ܕܝ ܦܠܫܝ ܗܘܘ ܡܢܝܗܝ، ܫܩܠܝ ܗܘܘ ܡܢܝܗܝ، ܝܗܘܐ. ܐܢ ܐܙܠܚ ܪܗܘܡܐ ܒܚܙܚ ܐܝܬܢ ܓܘ ܕܗܝ ܣܗܡܐ ܥܬܝܩܬܐ Forum Romanum ܝܐܡܪܝ ܠܗ، ܝܢ سوق الرومانية، ܓܘ ܕܐܢܝ ܥܬܝܩܐ ܕܦܝܫܐ ܝܢܐ ܥܒܝܕܐ ܐܠܗ خريطة بمرمر، طبعا ܩܝܪܘܢ المرمر، ألواح مرمر، ܡܬܝܢܐ ܠܕܗܘ ܓܘ ܕܐ إمبراطورية الرومانية، حقبات ܕܝܗ ܦܪܝܫܐ ܕܝܗ ܐܝܬܐ، ܚܕ ܡܢ ܕܐܢܝ ܐܝܬܢ ܓܘ ܐܘܦ أسيريا ܘبابلونيا. ܡܬܝܢܐ ܐܘܦ ܐܝܢ ܕܝܗܘܐ ܚܕ ܥܕܢܐ ܦܝܫܬܐ ܬܚܘܬ ܚܘܟܡܐ ܕܪ̈ܗܘܡܝܐ. ܗܝܓܗ ܡܠܟܐ ܩܡ ܡܠܟܐ ܕܪܗܘܡܐ ܓܘ ܪܗܘܡܐ ܙܐ ܒܬ ܐܙܠ، ܐܡܝܪܗ ܩܬܗ ܡܪܢ ܝܫܘܥ ܡܫܝܚܐ. ܗܝܓܗ ܡܘ ܗܘܐ ܠܗ ܐܝܐ ܒܬܪ ܕܐܢܐ ܥܒܕ ܠܗܘܢ، ܡܘܥܒܪ ܠܗ ܠܩܠܐ، ܐܚܪܢܐ ܐܢܝ ܟܪܝܒܐ ܝܢܐ ܝܗܘܕܝ̈ܐ. ܟܕ ܗܘܐ ܠܗ ܝܘܡܐ، ܥܒܕ ܠܗܘܢ ܡܠܟܐ ܝܗܘܕܝ̈ܐ، ܥܒܕ ܠܗܘܢ ܚܪܡܐ ܥܠ ܓܢܝܗܝ ܒܐܡܪܐ ܕܠܐ ܐܟܠܝ ܘܠܐ ܫܬܝ ܗܠ ܕܩܛܠܝ ܠܗ ܦܘܠܘܣ. ܐܗܐ، ܕܘܠܗ داعش، ܕܘܠܗ ܗܢܐ ܗܝ طريقة ܐܝܐ بالضبط. ܐܝܐ طريقة إسلام ܚܪܬܐ ܡܦܠܚܐ ܠܗ، أنه ܚܕ ܗܕܟܐ ܝܠܗ، ܐܘܐ دمه يهراق ܘܓܪܓ ܦܐܫ ܩܛܝܠܐ. ܐܝܐ بالضبط ܝܠܗ، ܐܘܐ ܝܠܗ ܡܢ ܣܛܢܐ. ܐܗܐ ܝܠܗ ܐܘܪܚܐ ܕܣܛܢܐ. ܣܛܢܐ ܟܐ ܡܦܠܚ ܐܘܪܚܐ ܕܡܙܕܥܬܐ ܘܩܛܠܐ، ܒܩܛܠܐ. ܣܒܒ ܠܝܬ ܠܗ ܫܪܪܐ. ܚܕ ܐܢܫܐ ܕܐܝܬ ܠܗ ܫܪܪܐ، ܠܐ ܝܠܗ لازم التجاء ܥܒܕ ܠܕܐܢܐ أساليب. ܫܪܪܐ ܐܝܬ ܠܗ، ܝܐܒܐ ܐܝܐ ܕܘܙ ܝܠܗ، ܗܕܟܐ ܝܠܗ، ܘܡܨܐ ܥܒܕ دفاع ܘܡܚܙܩ ܩܕ ܐܗܐ ܝܠܗ ܫܪܪܐ. ܘܗܘ قانع ܝܠܗ. ܣܒܒ ܚܕ ܐܢܫܐ ܐܢ ܓܢܗ ܠܐ ܝܠܗ ܩܢܝܥܐ ܒܚܕ ܡܢܕܝ، ܠܐ ܡܨ ܡܙܒܛ ܠܗ ܩܐ ܐܚܪܢܐ. ܐܝܢܐ ܐܢ ܕܝܠܗ ܩܢܝܥܐ ܩܐ ܓܢܗ، ܒܓܪܒ ܡܙܒܛ ܠܗ. ܐܝܓܗ ܐܚܪܢܐ ܩܒܠ ܝܢ ܠܐ ܩܒܠ، ܐܝ problem ܕܝܗ ܝܠܗ. ܐܚܟܝ ܗܘ ܒܗܘܐ خاطرجم، ܒܗܘܐ ܪܗܬ ضميره مرتاح ܩܕ ܐܗܐ ܝܠܗ ܫܪܪܐ. ܐܝܢܐ ܣܛܢܐ ܡܢ ܣܒܒ، ܘܐܢ ܕܝܢܐ ܒܬܪܗ ܢܦܝܠܐ، ܕܝܕܥܝ ܠܝܬ ܠܗܘܢ ܫܪܪܐ، ܠܐ ܝܠܗ ܫܪܪܐ، التجاء ܥܒܕܝ ܠܡܘ؟ ܠܩܛܠܐ. ܘܐܗܐ ܡܢܕܝ ܓܪܝ ܝܠܗ ܡܢ ܫܪܝܬܐ ܕܣܛܢܐ ܕܝܠܗ ܗܘܝܐ ܗܠ ܐܕܝܘܡ ܝܘܡܐ، ܗܠ ܐܕܝܘܡ ܝܘܡܐ، ܗܠ ܐܕܝܘܡ ܝܘܡܐ ܙܐ. ܟܠ حاكم ܝܢ ܚܕ ܡܪܐ ܕسلطة، ܐܝܡܢ ܕܚܙܐ ܚܕ ܒܐܡܪܐ ܝܠܗ ܕܘܙ، ܗܐ، ܘܠܐ ܝܠܗ ܡܨܝܐ، ܒܝܕܥܝܐ ܝܠܗ ܒܘܫ ܕܘܙ ܝܠܗ ܡܢܗ، ܡܘ ܝܥܒܕ؟ ܒܥܝ ܦܪܩ ܡܢܗ، ܡܩܛܠ. ܡܩܛܠ. ܦܐܢܝ ܝܗܘܕܝ̈ܐ ܙܐ ܐܡܝܪܗܘܢ ܥܒܕ ܠܗܘܢ ܡܠܟܐ، ܝܥܢܝ مؤامرة، ܡܠܟܐ ܝܥܢܝ مؤامرة. ܠܐ ܡܠܟܐ. ܚܙܝܬܘܢ ܒܣ ܬܪܝ نقاط ܓܘ ܕܐܝܐ، فرق بين ܡܠܟܐ ܘܡܠܟܐ. ܡܠܟܐ ܒܦܬܚܐ ܝܠܗ ܡܝܡ، ܡܠܟܐ ܒܙܠܡܐ. ܥܒܕ ܠܗܘܢ ܡܠܟܐ. ܥܒܕ ܠܗܘܢ مؤامرة، ܩܕ ܥܒܕ ܠܗܘܢ ܐܡܝܪܗ حرام ܥܠܢ ܠܐ ܐܟܠܚ ܠܐ ܫܬܚ ܒܨܝܡܚ ܗܠ ܕܠܐ ܩܛܠܚ ܠܗ. ܒܬܪ ܕܩܛܠܚ ܠܗ ܒܐܟܠܚ ܒܫܬܚ. ܘܡܘܡܬ̈ܐ. ܐܢܝ ܕܥܒܕ ܠܗܘܢ ܐܗܐ ܩܘܠܐ ܒܡܘܡܬ̈ܐ، ܙܘܕܐ ܡܢ 40 ܐܢܫ̈ܐ ܝܗܘܘ. ܐܢ 40 ܚܫ ܠܗܘܢ ܟܣ ܓܘܪܐ ܕܟܗܢ̈ܐ، ܐܡܝܪܗܘܢ ܐܚܢܢ حرام ܥܠܢ ܫܬܝܬܐ ܐܟܠܬܐ ܩܕܡ ܩܛܠܬܐ ܕܦܘܠܘܣ. ܘܐܡܝܪܗ ܠܗܘܢ ܒܬ ܩܛܠܚ ܠܗ. ܐܢܝ ܐܬܐ ܠܗܘܢ ܟܣ ܓܘܪ̈ܢܐ ܕܟܗܢ̈ܐ ܘܚܕܪ̈ܕܩܢܐ ܘܐܡܝܪܗܘܢ ܐܠܝܗܝ: ܚܪܡܐ ܡܘܚܪܡ ܠܢ ܥܠ ܓܢܢ ܕܠܐ ܛܥܡܚ ܡܢܕܝ ܗܠ ܕܩܛܠܚ ܠܗ ܦܘܠܘܣ. ܐܕܝܐ ܐܚܬܘܢ، مؤامرة، ܐܕܝܐ ܐܚܬܘܢ ܘܟܢܘܫܝܐ، ܩܐ ܓܘܪ̈ܢܐ ܕܟܗܢ̈ܐ ܐܡܝܪܗܘܢ، ܘܩܐ ܟܢܘܫܝܐ ܕܝܗ، ܡܚܒܪܘܢ ܠܪܒ ܐܠܦܐ ܕܡܝܬܐ ܠܗ ܠܟܣܠܘܟܘܢ ܦܘܠܘܣ، ܐܝܟ ܕܐܢ ܒܥܝܬܘܢ ܕܝܕܥܝܬܘܢ ܒܘܫ ܙܘܕܐ ܒܘܬ ܕܝܗ. ܐܡܝܪܗ ܐܚܬܘܢ ܛܠܘܒܘܢ ܡܢ ܪܒ ܐܠܦܐ، ܐܝܐ مؤامرة ܕܝܗ ܝܗܘܐ، ܐܡܘܪܘܢ ܠܗ ܝܐܒܐ ܐܚܢܢ ܫܕܪ ܦܘܠܘܣ، ܒܥܝܚ ܡܢܕܪܫ ܚܙܚ ܠܗ ܦܘܠܘܣ، ܗܡܙܡܚ ܡܢܗ، ܣܒܒ ܒܥܝܚ ܝܥܢܝ ܚܙܚ بالضبط ܡܘܕܝ ܝܠܗ ܡܣܠܐ ܚܘܬܡܐ، ܝܥܢܝ حوار ܒܥܝ ܥܒܕܝ ܐܢ ܚܘܬܡܐ. ܐܡܘܪܘܢ ܗܕܟܐ، ܘܐܝܡܢ ܕܗܘ ܡܝܬܐ ܠܗ ܒܐܘܪܚܐ ܐܚܢܢ ܒܩܛܠܚ ܠܗ، ܡܬܚ ܠܗ كمين، ܝܕܥܚ ܦܠܢ ܥܕܢܐ ܒܐܬܐ، ܒܩܛܠܚ ܠܗ. ܐܕܝܐ ܐܚܬܘܢ ܘܟܢܘܫܝܐ ܡܚܒܪܘܢ ܠܪܒ ܐܠܦܐ ܕܡܝܬܐ ܠܗ ܠܟܣܠܘܟܘܢ، ܐܝܟ ܕܐܢ ܒܥܝܬܘܢ ܕܝܕܥܝܬܘܢ ܒܘܫ ܙܘܕܐ ܒܘܬ ܕܝܗ، ܘܐܚܢܢ ܗܕܝܪ̈ܐ ܝܘܚ ܕܩܛܠܚ ܠܗ ܡܢ ܩܕܡ ܕܡܛܐ ܠܐܟܐ. ܡܢ ܩܕܡ ܡܛܐ ܠܟܣܠܘܟܘܢ ܒܐܘܪܚܐ ܐܚܢܢ ܒܩܛܠܚ ܠܗ. ܥܒܕܚ كمين ܩܬܗ. ܫܡܥ ܠܗ ܒܪܘܢܐ ܕܚܬܐ ܕܦܘܠܘܣ. ܒܪܘܢܐ ܕܚܬܐ ܕܦܘܠܘܣ ܬܡܐ ܝܗܘܐ. ܘܫܡܥ ܠܗ ܐܗܐ ܗܡܙܡܬܐ. ܫܡܥ ܠܗ ܒܐܗܐ ܒܘܨܐ، ܒܘܨܐ ܝܥܢܝ كمين. ܒܘܨܐ، كمين. ܐܬܐ ܠܗ ܥܒܪܗ ܓܘ ܩܠܥܐ ܘܗܘܩܝ ܠܗ ܠܦܘܠܘܣ. ܐܬܐ ܠܗ مقابلة ܠܩܠܥܐ ܦܘܠܘܣ، ܠܐ مسجون، ܡܨܝ ܐܬܝ ܟܣܠܗ، ܒܪܘܢܐ ܕܚܬܗ ܗܘܐ، ܘܗܘܩܝ ܠܗ ܩܐ ܦܘܠܘܣ. ܐܡܝܪܗ ܚܠܝ، ܚܠܝ، ܗܫܝܪ ܗܘܬ. ܗܫܝܪ ܗܘܬ، ܐܢܝ ܝܗܘܕܝ̈ܐ ܗܕܟܐ ܝܢܐ، ܒܬ ܫܕܪܝ، ܒܬ ܛܠܒܝ ܡܢ ܪܒ ܐܠܦܐ ܩܕ ܐܙܠ على أساس ܒܥܝ حوار ܥܒܕܝ ܡܢܘܟ ܠܐܟܐ، ܐܝܢܐ ܐܗܐ ܗܕܟܐ ܝܢܐ ܥܒܝܕܐ. ܩܪܐ ܠܗ ܦܘܠܘܣ ܚܕ ܡܢ ܪܒ ܐܡܐ، ܡܢ ܕܐܢܝ ܓܘܪ̈ܢܐ ܕحراس ܕܝܗ، جنود. ܘܐܡܝܪܗ ܐܠܗ: ܠܒܠ ܐܗܐ ܥܠܝܡܐ ܠܟܣ ܪܒ ܐܠܦܐ ܣܒܒ ܐܝܬ ܠܗ ܚܕ ܡܢܕܝ ܕܐܡܪ ܠܗ. ܠܒܠ، ܐܡܝܪܗ ܠܒܠ ܐܘܐ ܝܠܐ ܐܝܬ ܠܗ ܚܕ ܗܡܙܡܬܐ ܪܒܐ خطيرة ܩܕ ܐܡܪ ܠܗ ܩܐ حاكم. ܠܘܒܠ ܪܒ ܐܡܐ ܠܥܠܝܡܐ ܠܟܣ ܪܒ ܐܠܦܐ ܘܐܡܝܪܗ ܐܠܗ: ܦܘܠܘܣ ܐܣܝܪܐ ܩܪܐ ܠܗ ܐܠܝ ܘܒܥܐ ܠܗ ܡܢܝ ܕܡܝܬܢ ܠܐܗܐ ܥܠܝܡܐ، ܐܗܐ ܓܘܢܩܐ، ܠܟܣܠܘܟ، ܣܒܒ ܐܝܬ ܠܗ ܚܕ ܡܢܕܝ ܕܐܡܪ ܠܘܟ. ܕܒܩ ܠܗ ܪܒ ܐܠܦܐ ܒܐܝܕܐ ܕܗܘ ܥܠܝܡܐ، ܒܪܘܢܐ ܕܚܬܐ ܕܦܘܠܘܣ، ܘܠܘܒܠ ܠܗ ܠܚܕ ܓܒܐ ܘܒܘܩܪܗ ܡܢܗ: ܡܘܕܝ ܒܥܝܬ ܐܡܪܬ ܠܝ؟ ܐܡܝܪܗ ܐܠܗ: ܝܗܘܕܝ̈ܐ ܣܘܙܓܪܝ ܝܢܐ ܕܛܠܒܝ ܡܢܘܟ ܕܩܕܡܬܐ ܡܨܠܬ ܠܗ ܦܘܠܘܣ ܠܟܣ ܟܢܘܫܝܐ ܐܝܟ ܕܐܢ ܒܥܝ ܒܘܫ ܙܘܕܐ ܗܡܙܡܝ ܡܢ ܥܡܗ، ܝܕܥܝ ܡܢܗ. ܐܝܢܐ ܐܢܬ ܠܐ ܫܡܥܬ ܥܠܝܗܝ، ܣܒܒ ܙܘܕܐ ܡܢ 40 ܐܢܫ̈ܐ ܡܢܝܗܝ ܥܒܝܕܐ ܝܢܐ ܒܘܨܐ، كمين، ܘܡܘܚܪܡܐ ܓܢܝܗܝ ܕܠܐ ܐܟܠܝ ܘܠܐ ܫܬܝ ܗܠ ܕܩܛܠܝ ܠܗ. ܐܕܝܐ ܗܕܝܪܐ ܝܢܐ ܘܒܣܦܪܐ ܠܩܘܠܐ ܡܢܘܟ. ܒܬ ܐܡܪܝ ܠܘܟ ܩܕ ܫܕܪܬ ܠܗ ܩܕ ܩܛܠܝ ܠܗ. ܫܘܕܪܗ ܪܒ ܐܠܦܐ ܠܗܘ ܥܠܝܡܐ ܘܐܡܝܪܗ ܐܠܗ: ܠܐܘܦ ܚܕ ܠܐ ܐܡܪܬ ܩܕ ܐܢܬ ܡܘܕܥ ܠܘܟ ܩܬܝ ܐܗܐ ܡܢܕܝ. ܦܐܫ سر، ܐܡܝܪܗ ܩܐ ܕܗܘ ܝܠܐ، okay، ܐܡܝܪܘܟ ܩܬܝ، ܩܐ ܗܝܟ ܐܢܫܐ ܠܐ ܐܡܪܬ ܩܕ ܐܬܝܬ ܟܣܠܝ ܘܡܘܕܥܬ ܩܬܝ ܐܗܐ ܡܢܕܝ. ܐܗܐ ܝܠܗ ܡܠܟܐ ܕܝܗܘܕܝ̈ܐ ܩܐ ܩܛܠܬܐ ܕܦܘܠܘܣ، مؤامرة اليهود لاغتيال بولس. ܚܙܚ ܡܘ. ܗܝܓܗ ܩܪܐ ܠܗ ܪܒ ܐܠܦܐ ܠܬܪܝ ܡܢ ܪܒ ܐܡܐ ܘܐܡܝܪܗ ܐܠܝܗܝ: ܗܕܪܘܢ 200 ܕܚܫ̈ܐ، ܝܥܢܝ جندي، ܘ70 ܪܟܒܐ، 70 فارس، ܘ200 ܕܪܝܢܐ ܕܪܘܡܚܐ. ܐܘܝ ܗܘܚܐ، جيش كامل. 200 ܕܪܝܢܐ ܕܪܘܡܚܐ. ܕܐܙܠܝ ܠܩܣܪܝܐ ܒܣܥܬ ܕ9 ܒܠܝܠܐ. ܗܪ ܗܘ ܝܘܡܐ ܒܠܝܠܐ. ܩܡ ܩܕܡܬܐ ܕܛܠܒܝ ܝܗܘܕܝ̈ܐ ܩܕ ܠܒܠ ܠܗ ܦܘܠܘܣ ܫܕܪ ܟܣܠܗ. ܐܘܦ ܙܐ ܗܕܪܘܢ ܚܝܘܢ̈ܐ ܕܝܬܒ ܦܘܠܘܣ ܥܠܝܗܝ، ܝܥܢܝ ܗܕܪܐ ܡܢ ܚܕ ܐܘܠܓܐ ܘܡܢܕܝ ܟܘܡ ܕܝܠܗ ܝܬܒ ܦܘܠܘܣ ܥܠܝܗܝ، ܘܡܛܐ ܣܠܡܬ ܠܟܣ ܦܝܠܝܟܣ ܫܠܝܛܐ. ܪܒ ܐܡܐ، ܪܒ ܐܠܦܐ ܘܫܠܝܛܐ. ܫܠܝܛܐ ܗܘ حاكم العام ܝܠܗ، حاكم. ܪܒ ܐܡܐ ܝܠܗ قائد عسكري، ܐܝܬܢ مثلا آمر لواء ܕܐܟ ܕܐܡܪܢ. ܫܠܝܛܐ ܝܠܗ حاكم ܓܘܪܐ ܕܟܠ ܡܒܝܘܢܐ ܕفلسطين ܗܘ ܝܠܗ. ܣܒܒ ܪ̈ܗܘܡܝܐ ܕܐܝܬ ܗܘܐ ܪܒܐ ܐܝܬ ܚܕ رتب، ܐܢ رتب ܘܗܢ مسؤوليات ܓܘ جيش، رتب عسكرية ܕܝܗ. ܦܐ ܡܡܛܝ ܠܗ ܦܘܠܘܣ ܐܠܗܢ. ܩܡܘܕܝ ܝܗܘܐ ܦܘܠܘܣ مواطن روماني، لازم محافظة ܥܒܕܝ ܐܠܗ. ܘܟܬܒ ܠܗ ܟܬܒܐ ܩܐ ܦܝܠܝܟܣ، ܦܝܠܝܟܣ ܝܗܘܐ الحاكم العام، الحاكم العسكري العام. ܟܬܒ ܠܗ ܩܬܗ ܟܬܒܐ ܗܕܟܐ: ܟܠܘܕܝܘܣ ܠܘܣܝܘܣ، ܫܡܐ ܕܓܢܗ، ܐܘ ܪܒ ܐܠܦܐ ܝܗܘܐ ܫܡܗ ܟܠܘܕܝܘܣ ܠܘܣܝܘܣ. ܡܢ ܟܠܘܕܝܘܣ ܠܘܣܝܘܣ ܩܐ ܫܠܝܛܐ ܢܨܝܚܐ ܦܝܠܝܟܣ. ܦܝܠܝܟܣ، ܠܫܢܐ ܕܠܬܝܢܝ، Felix Felicis، ܝܥܢܝ سعيد، ܫܡܗ سعيد ܝܗܘܐ ܦܝܠܝܟܣ. Felicitas ܝܠܗ ܝܥܢܝ سعادة، ܘܝܢ English ܘܟܠ ܐܢ ܝܘܪܘܦܢܝ̈ܐ ܫܩܝܠܘܢ ܡܢ ܕܐܝܐ ܡܢ ܠܬܝܢܝ، ܐܝܬܢ ܫܡܐ ܦܝܠܝܟܣ، ܐܘܦ ܐܢܝ ܡܬܝ، ܘܬ Felicity، Félicité ܦܪܢܣܝ، Felicità ܐܝܛܠܢܝܐ، Felicitas ܠܫܢܐ ܕܐܣܦܢܝܘܠܐ، ܟܠܗ ܝܠܗ ܡܢ ܬܡܐ ܝܠܗ ܐܬܝܬܐ. ܐܘܟܝ. ܐܠܗ، ܐܡܝܪܗ ܩܐ ܫܠܝܛܐ ܢܨܝܚܐ ܦܝܠܝܟܣ ܫܠܡܐ. ܐܗܐ ܓܒܪܐ ܦܝܫܐ ܝܗܘܐ ܕܒܝܩܐ ܒܝܗܘܕܝ̈ܐ ܘܗܕܝܪܐ ܝܗܘܐ ܠܦܝܫܐ ܩܛܝܠܐ ܒܝܗ. ܐܝܢܐ ܐܬܐ ܠܝ ܐܢܐ ܥܡ ܕܚܫ̈ܐ ܘܦܘܨܐ ܠܝ ܐܠܗ ܐܝܡܢ ܝܕܥ ܠܝ ܕܪ̈ܗܘܡܝܐ ܝܠܗ. ܝܥܢܝ ܥܒܕܘ ܨܦܝܝ، ܝܥܢܝ ܝܕܥ ܠܝ ܡܢ ܪ̈ܗܘܡܝܐ ܝܠܗ، ܦܐ ܩܡ حاكم ܕܝܗ ܩܕ ܗܘܝ ܠܗ ܚܕ credit ܒܘܫ ܙܘܕܐ ܝܦܐ. ܒܥܐ ܠܝ ܕܝܕܥܢ ܗܘܐ ܥܠܬܐ ܕܩܒܠܬܐ ܕܡܘܝܐ ܠܗܘܢ ܥܠܗ. ܡܘܨܠܐ ܠܝ ܐܠܗ ܩܡ ܟܢܘܫܝܐ، ܡܘܫܟܚ ܠܝ ܕܩܒܠܬܐ ܕܥܠܗ ܒܘܬ ܢܡܘܣܐ ܝܗܘܐ. ܐܝܢܐ ܠܝܬ ܗܘܐ ܥܠܗ ܥܠܬܐ ܕܚܫܚ ܗܘܐ ܠܡܘܬܐ. ܝܥܢܝ ܠܐ ܗܘܐ ܥܒܝܕܐ ܚܕ جريمة، لا اجتماعية، لا سياسية، لا ܚܕ ܡܢܕܝ. ܠܐ ܝܗܘܐ ܠܗ ܩܛܝܠܐ ܐܢܫ̈ܐ، ܣܠܝܒܐ ܐܢܫ̈ܐ، ܓܢܝܒܐ ܡܢ ܐܚܪ̈ܢܐ، ܙܠܝܡܐ ܠܐܚܪ̈ܢܐ. مسألة ܕܝܗ ܕܢܡܘܣܐ ܝܗܘܐ ܘديانات، ديانة ܕܝܗ ܝܗܘܐ. ܝܢ ܕܦܐܫ ܗܘܐ ܕܪܝܐ ܓܘ ܒܝܬ ܐܣܝܪ. ܠܝܬ ܗܘܐ ܚܕ ܥܠܬܐ، ܚܕ سبب، ܚܕ ذنب، ܕܚܫܝܚܐ ܝܗܘܐ ܠܡܘܬܐ ܝܢ ܚܫܝܚܐ ܝܗܘܐ ܕܦܐܫ ܗܘܐ سجن ܥܒܝܕܐ. ܟܕ ܦܝܫ ܠܝ ܡܘܚܒܪܐ ܒܘܬ ܒܘܨܐ ܕܦܝܫܐ ܝܗܘܐ ܥܒܝܕܐ ܥܠܗ، ܘܦܝܫ ܠܝ ܡܘܚܒܪܐ ܘܝܕܥ ܠܝ ܩܕ ܥܒܝܕܐ ܝܢܐ ܚܕ كمين ܥܠܗ، ܩܕ ܒܥܝ ܩܛܠܝ ܠܗ، ܫܘܕܪܝ ܐܠܗ ܠܟܣܠܘܟ ܒܓܠܕܘܬܐ. ܦܩܕ ܠܝ ܐܘܦ ܠܩܘܠܢ̈ܐ ܕܡܩܪܒܝ ܥܠܬܝܗܝ ܥܠܗ ܠܟܣܠܘܟ. ܘܛܠܒ ܠܝ ܡܢ ܓܘܪ̈ܢܐ ܕܝܗܘܕܝ̈ܐ ܚܕܟܡܐ ܐܙܠܝ ܟܣܠܗ. ܦܝܠܝܟܣ ܐܝܟܐ ܝܗܘܐ؟ ܦܝܠܝܟܣ ܓܘ ܩܣܪܝܐ ܝܗܘܐ. ܠܐ ܝܗܘܐ ܓܘ ܐܘܪܫܠܡ. ܦܝܠܝܟܣ ܝܗܘܐ ܠܐܟܐ ܓܘ ܩܣܪܝܐ. ܦܫܘܕܪܗ ܡܢ ܐܘܪܫܠܡ ܠܐܟܐ، Jerusalem، ܝܪܘܫܠܡ، ܩܐ ܠܐܟܐ ܩܐ ܩܣܪܝܐ. ܦܝܠܝܟܣ ܠܐܟܐ ܝܗܘܐ مقر ܕܝܗ، ܘܐܗܐ ܠܘܣܝܘܣ، ܟܠܘܕܝܘܣ ܠܘܣܝܘܣ ܝܗܘܐ ܓܘ ܐܘܪܫܠܡ، حاكم ܕܐܘܪܫܠܡ. ܗܝܓܗ ܕܚܫ̈ܐ ܐܝܟ ܕܦܝܫ ܠܗܘܢ ܦܩܝܕܐ، ܠܘܒܠ ܠܗܘܢ ܦܘܠܘܣ ܒܠܝܠܐ ܘܡܘܡܛܐ ܠܗܘܢ ܡܕܝܢܬܐ ܕܐܢܬܝܦܛܪܝܣ. ܐܝܟ ܟܬܝܒܐ ܝܠܗ ܐܢܬܝܦܛܪܘܣ، ܐܢܫ̈ܐ ܕܐܡܪ ܒܠܟܐ ܦܛܪܘܣ ܐܝܬ ܠܗ علاقة ܡܢ ܦܛܪܘܣ ܫܡܥܘܢ ܟܐܦܐ، ܠܐ. ܐܢܬܝܦܛܪܝܣ ܐܝܐ ܡܕܝܢܬܐ ܠܐܟܐ ܓܘ ܦܠܓܐ ܕܐܘܪܚܐ ܝܗܘܐ. ܐܢܬܝܦܛܪܝܣ. ܦܛܪܝܣ، patria، ܠܫܢܐ ܕܠܬܝܢܝ ܝܥܢܝ وطن. Anti، ما قبل أو ضد، ܐܢܬܝܦܛܪܝܣ. ܐܘܟܝ. ܒܝܘܡܐ ܐܚܪܢܐ، طبعا ܒܐܘܪܚܐ ܚܫ ܠܗܘܢ ܒܠܝܠܐ، ܗܠ ܬܡܐ ܡܛܐ ܠܗܘܢ، ܡܘܢܝܚ ܠܗܘܢ ܬܡܐ ܓܘ ܐܢܬܝܦܛܪܝܣ. ܘܒܝܘܡܐ ܐܚܪܢܐ ܫܒܝܩ ܠܗܘܢ ܪܟܒ̈ܐ ܕܐܙܠܝ ܥܡܗ، ܐܢ ܪܟܒ̈ܐ، 200 ܚܝܫܐ ܝܗܘܘ ܕܪܝܢܐ ܕܪܘܡܚܐ ܘܠܐ ܝܕܥܢ ܟܡܐ جندية. ܐܢܝ ܩܡ ܡܛܝ ܠܗ ܗܠ ܬܡܐ، ܐܚܪܢܐ ܗܘܐ ܠܗ أكيد ܥܒܕ ܠܗܘܢ، ܗܘܐ ܠܗ ܗܢܐ ܪܚܩܐ ܡܢ ܝܗܘܕܝ̈ܐ. ܐܢܝ ܕܥܪ ܠܗܘܢ ܐܚܟܝ ܫܒܝܩ ܠܗܘܢ ܐܢ فرسان ܪܟܒ̈ܐ، ܐܙܠܝ ܡܢܗ ܡܡܛܝ ܠܗ ܠܩܣܪܝܐ. ܪܒܐ نظام ܐܝܬ ܗܘܐ ܠܗܘܢ ܪ̈ܗܘܡܝܐ. ܘܐܢܝ ܕܥܪ ܠܗܘܢ ܠܩܠܐ. ܐܝܡܢ ܡܛܐ ܠܗܘܢ ܪܟܒ̈ܐ ܠܩܣܪܝܐ، ܝܗܒܠ ܠܗܘܢ ܟܬܒܐ ܕܠܘܣܝܘܣ، ܕܟܠܘܕܝܘܣ ܠܘܣܝܘܣ ܩܐ ܫܠܝܛܐ ܘܣܘܦܝ ܠܗܘܢ ܦܘܠܘܣ ܐܠܗ. ܩܪܐ ܠܗ ܫܠܝܛܐ ܠܟܬܒܐ ܘܒܘܩܪܗ ܡܢ ܐܝܢܝ ܐܘܚܕܢܐ ܝܗܘܐ. ܒܘܩܪܗ ܡܢ ܦܘܠܘܣ، ܩܪܐ ܠܗ ܟܬܒܐ ܕܠܘܣܝܘܣ، ܐܡܝܪܗ ܩܐ ܦܘܠܘܣ ܐܢܬ ܡܢ ܐܝܟܐ ܝܘܬ ܐܨܠܘܟ؟ ܐܝܡܢ ܝܕܥ ܠܗ ܕܡܢ ܩܝܠܝܩܝܐ ܝܗܘܐ، ܡܢ محافظة ܝܢ province ܝܢ مقاطعة ܕܩܝܠܝܩܝܐ ܝܗܘܐ، ܐܡܝܪܗ ܐܠܗ: ܒܬ ܫܡܥܢܘܟ ܐܝܡܢ ܕܡܛܝ ܠܐܟܐ ܩܘܠܢ̈ܐ ܕܥܠܘܟ. ܘܦܩܝܕ ܠܗ ܢܛܪܝ ܗܘܘ ܠܗ ܓܘ ܦܪܛܘܪܝܢ ܕܗܝܪܘܕܣ. ܦܪܛܘܪܝܢ ܝܥܢܝ بلاط، ܩܨܪܐ، بلاط. ܦܪܛܘܪܝܢ ܕܗܝܪܘܕܣ، ܬܡܐ ܗܝܪܘܕܣ ܐܝܬ ܗܘܐ ܠܗ ܚܕ ܗܢܐ ܩܨܪܐ ܓܘܪܐ ܓܘ ܩܣܪܝܐ. ܐܡܝܪܗ ܡܬܝ ܠܗ ܬܡܐ معزز مكرم، ܐܡܝܪܗ ܦܘܫ ܠܐܟܐ ܗܠ ܕܡܛܝ ܐܢ ܩܘܠܢ̈ܐ ܕܗܘܠܗ ܟܠܘܕܝܘܣ ܠܘܣܝܘܣ ܛܠܝܒܐ ܡܢܗ، ܐܢ مشتكين ܥܠܘܟ ܒܬ ܐܬܝ ܠܐܟܐ ܚܙܚ ܡܘܕܝ ܝܠܗ ܫܟܘܐ ܕܝܗ.